ܐܪܚܢ ܡܘܚܒ̈ܐ، ܒܫܡܥܐ ܝܬܘܢ؟ ܐܪܚܢ ܡܘܚܒ̈ܐ، ܪܡܫܘܟܘܢ ܛܒܐ، ܪܡܫܘܟܘܢ ܒܪܝܟܐ. ܒܫܝܢܐ ܝܬܘܢ ܐܬܝܐ، ܒܫܡܐ ܕܫܘܬܦܘܬܐ ܕܐܬܘܪ ܩܒܘܠܘܟܘܢ ܒܫܝܢܐ ܟܠܘܟܘܢ. ܒܐܗܐ ܝܘܡܐ ܝܠܗ ܝܘܒܠܐ ܕ35 ܫܢ̈ܐ ܕܫܬܐܣܬܐ ܕܫܘܬܦܘܬܐ ܕܐܬܘܪ San Jose. ܐܝܬܠܢ ܚܕ ܚܘܪܙܐ ܪܒܐ ܕܝܠܢܝܐ ܐܕܝܘܡ، ܪܒܐ ܦܪܝܫܐ. ܒܬ ܫܪܚ ܠܗ ܒܚܕ ܡܡܠܠܐ ܪܒܐ ܕܝܠܢܝܐ ܡܢ ܚܕ ܪܒܝ ܪܒܐ ܥܙܝܙܐ ܠܐܘܡܬܢ ܘܚܕ ܦܪܣܬ ܕܗܒܢܝܬܐ ܩܕ ܗܕܝܪܐ ܝܠܗ ܠܐܟܐ ܥܡܢ ܓܘ ܡܕܝܢܬܐ ܕSan Jose. ܚܕ ܡܛܥܢܘܬܐ ܟܪܝܬܐ ܗܩܢܘܟܘܢ ܒܣ ܕܪܒܝ Doctor ܪܘܒܝܢ ܒܝܬ ܫܡܘܐܝܠ ܕܝܠܗ ܥܡܢ ܐܕܝܘܡ. ܒܫܝܢܐ ܐܬܝܐ Doctor ܪܘܒܝܢ. Doctor ܪܘܒܝܢ ܒܝܬ ܫܡܘܐܝܠ ܝܠܗ ܡܕܒܪܢܐ ܓܘܢܝܐ، ܡܕܒܪܢܬܐ ܓܘܢܝܬܐ ܕܠܫܢܐ ܣܘܪܝܝܐ، ܕܡܪܕܘܬܐ ܘܐܡܢܐ ܣܘܪܝܝܐ ܓܘ ܓܪܒܝܐ ܕܥܝܪܩ، ܓܘ Kurdistan Regional Government ܐܡܪܚ، ܕܝܠܗ ܬܡܐ. ܕܗܕܝܐ ܝܠܗ ܟܠܗ ܐܢܐ ܫܘܠܢ̈ܐ ܕܒܚܙܝܐ ܝܬܘܢ، ܐܢܐ ܒܝܬ ܐܪܟܐ، ܝܘܠܦܢܐ، ܐܢܐ ܬܡܐ ܟܠܗ ܫܘܠܢ̈ܐ ܒܣ ܕܬܫܥܝܬܢ، ܒܣ ܕܠܫܢܢ، ܬܚܘܬ ܗܝ ܡܕܒܪܢܬܐ ܓܘܢܝܬܐ ܬܡܐ. ܚܕ ܡܛܥܢܘܬܐ ܟܪܝܬܐ ܐܡܪܢ ܒܣ ܕܝܘܠܦܢܐ ܕDoctor ܪܘܒܝܢ ܒܝܬ ܫܡܘܐܝܠ. ܐܝܬܠܗ ܬܪܝ bachelor's degrees، ܚܕ bachelor's ܝܠܗ ܓܘ chemical engineering، ܐܝ ܕܬܪܝ ܝܠܗ ܓܘ ܠܫܢܐ ܐܘܪܝܐ، ܓܘ Hebrew language، ܡܢ University of Baghdad. ܒܬܪ ܗܕܟ ܚܫܠܗ ܫܩܠܗ master's degree ܡܢ University of Leiden، ܐܝ ܪܒܐ ܝܕܝܥܬܐ ܓܘ ܕܘܢܝܐ، University of Leiden ܓܘ Netherlands، ܓܘ Holland، ܒܠܫܢܐ ܣܘܪܝܝܐ. ܒܬܪ ܗܕܟ ܡܘܟܡܠܗ ܡܗܝܪܘܬܐ ܓܘ ܠܫܢܐ ܘܡܪܕܘܬܐ ܣܘܪܝܝܬܐ، ܒܫܩܠܗ PhD degree، دكتوراه ܐܡܪܚ، ܡܢ ܒܝܬ ܨܘܒܐ ܕܠܒܢܢ. ܗܘܝܐ ܝܠܗ ܪܒܝ ܕܠܫܢܐ ܓܘ ܒܝܬ ܨܘܒܐ ܕܒܓܕܕ، ܓܘ University of Baghdad، ܕܠܫܢܐ ܣܘܪܝܝܐ. ܗܘܝܐ ܝܠܗ ܪܫ ܣܝܘܡܐ، ܝܢ ܚܕ ܡܢ ܣܝܘܡ̈ܐ ܕܪܒܐ ܡܓܠܝܬ̈ܐ، ܚܕ ܡܢܗ ܝܠܗ ܣܡܬܐ، ܩܕܡ ܥܕܢܐ ܐܘܦ ܒܢܝܦܠ، ܡܓܠܬܐ ܕܒܢܝܦܠ. ܪܒܐ ܟܬܒ̈ܐ ܦܝܫܐ ܛܒܝܥܐ، ܐܘܢ ܟܬܝܒܗ ܝܠܗ، ܐܝܬܠܝ ܚܕ ܣܕܪܐ ܪܒܐ ܝܪܝܟܐ ܠܐܟܐ ܩܪܢ ܠܗ، 12 ܟܬܒ̈ܐ، ܡܢ ܫܢܬܐ ܕ98 ܐܘ ܩܕܡܝܐ، ܐܡܪܚ ܢܒܝܐ، ܒܣ ܕܓܒܪܢ ܚܠܝܠ ܓܒܪܢ، ܟܬܝܒܗ ܒܣܘܪܬ ܘܟܬܒ̈ܐ ܐܚܪ̈ܢܐ ܒܥܪܒܝ ܘܒEnglish. 12 ܟܬܒ̈ܐ ܗܠ ܗܕܝܐ ܦܝܫܐ ܦܘܪܩܐ. ܐܘ ܐܚܪܝܐ ܝܠܗ، ܐܗܐ ܕܝܠܗ ܦܝܫܐ، ܝܥܢܝ، ܠܐܝ ܒܘܨܝܐ ܕܥܒܝܕܐ ܝܗܘܐ ܓܘ PhD degree ܕܝܗ ܝܠܗ ܒܣ ܠܫܢܐ ܐܬܘܪܝܐ، ܣܘܪܬ، ܝܠܗ ܬܪܝ ܐܨܚܝ̈ܬܐ ܝܢܐ. ܘܒܠܐ ܒܣ ܐܢܐ ܟܬܒ̈ܐ ܕܦܝܫܐ ܟܬܝܒܗ، ܐܘܦ ܪܒܐ articles ܘpublications ܓܘ international journals ܦܪ̈ܝܫܐ ܦܪ̈ܝܫܐ. ܦܝܫܐ ܪܒܐ، ܝܥܢܝ، ܚܕ ܓܙܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ ܐܢܐ ܒܘܨܝܐ ܘܕܥܒܝܕܐ ܝܠܗ، ܕܒܝܚܗ ܝܠܗ ܩܐ ܐܘܡܬܐ ܐܬܘܪܝܬܐ، ܝܥܢܝ ܚܕ ܡܓܕ ܚܕ ܓܙܐ ܩܐ ܐܘܡܬܢ، Doctor ܪܘܒܝܢ ܒܝܬ ܫܡܘܐܝܠ. ܡܢ ܗܕܟ ܚܕ ܐܝܩܪܐ ܓܘܪܐ ܐܝܬܠܢ ܩܕ ܝܠܗ ܥܡܢ ܐܕܝܘܡ، ܒܥܘܬܐ ܡܢܘܟܘܢ ܩܕ ܫܪܝܟܘܬܘܢ ܥܡܝ ܩܒܠܚ ܠܗ ܒܫܝܢܐ Doctor ܪܘܒܝܢ ܒܝܬ ܫܡܘܐܝܠ. ܦܩܘܣ. ܫܠܡܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ ܐܬܝܬܘܢ، ܓܪܝܫܬܘܢ ܙܚܡܬ ܩܕ ܫܡܥܝܬܘܢ ܚܕ ܡܢ ܒܢܝ̈ ܐܘܡܬܘܟܘܢ ܐܬܝܐ ܡܢ ܐܬܪܐ ܕܝܡܘܟܘܢ. ܛܥܢܬܐ ܕܡܢܬܐ ܐܝܬܠܝ ܡܢ ܟܠܘܟܘܢ، ܦܪܝܫܐܝܬ ܡܢ ܚܕܟܡܐ ܚܒܪ̈ܘܬܐ ܥܬܝܩ̈ܐ ܕܐܬܝܐ ܝܢܐ ܡܢ ܕܘܟܢ̈ܐ ܪܚܩܐ ܩܕ ܫܡܥܝ ܐܠܝ. ܘܐܝܬܠܝ ܛܥܢܬܐ ܕܡܢܬܐ ܪܒܬܐ ܡܢ ܫܘܬܦܘܬܐ ܕܐܬܘܪ San Jose، ܐܝܢ ܕܦܪܩܙ ܠܗ ܐܗܐ ܪܡܫܐ ܕܗܘܢ ܥܡܘܟܘܢ ܡܝܩܪ̈ܐ ܡܝܩܪ̈ܬܐ. ممكن ܗܡܙܡܢ ܚܕ ܡܢܕܝ ܕܡܨܢ ܡܛܥܝܢ ܚܕ ܡܛܥܢܘܬܐ ܥܠ ܡܪܕܘܬܢ ܐܘܡܬܢܝܬܐ، ܥܠ ܗܝܝܘܬܢ ܐܘܡܬܢܝܬܐ. ܗܝܒܝ ܩܕ ܡܨܢ ܥܡܘܟܘܢ ܡܩܪܒܢ ܗܘ ܡܢܕܝ ܕܝܠܗ ܠܙܡ ܩܐ ܚܕܐ ܡܕܝܢܬܐ ܕܦܠܝܚܬܐ ܝܠܗ ܥܡܘܩܐܝܬ ܩܐ ܬܫܡܫܬܐ ܕܡܪܕܘܬܢ ܐܘܡܬܢܝܬܐ، ܩܐ ܗܝܝܘܬܢ ܐܘܡܬܢܝܬܐ ܘܩܐ ܠܫܢܢ ܐܘܡܬܢܝܐ. ܐܘܪܡܝ ܚܫܚܬܐ ܝܠܗ ܕܡܟܝܦܚ ܪܫܐ ܩܐܠܗ. ܣܒܒ ܐܢܝ 150 ܫܢ̈ܐ ܐܚܪ̈ܝܐ ܚܕܟܐ ܦܝܫܐ ܐܘܪܡܝ ܗܘܝܬܐ ܝܠܗ ܩܢܛܪܘܢ ܕܡܪܕܘܬܢ ܐܘܡܬܢܝܬܐ ܐܬܘܪܝܬܐ ܐܝܟ ܕܒܬ ܚܙܚ. ܒܬ ܥܒܪܢ ܓܘ ܡܠܘܐܐ ܡܢ ܓܒܐ ܕܠܫܢܐ، ܣܒܒ ܐܢܐ ܫܘܠܝ ܝܠܗ ܓܘ ܠܫܢܐ، ܒܝܕܥܝܐ ܝܬܘܢ، ܐܢܐ ܩܪܛܝܣܐ ܫܩܝܠܐ ܝܘܢ ܝܢܐ ܓܘ ܠܫܢܐ، ܘܦܪܝܫܐܝܬ ܐܢܐ ܦܠܝܚܐ ܝܘܢ ܓܘ ܠܫܢܐ ܡܠܝܠܐ، ܠܫܢܐ ܗܘܡܙܡܐ، ܠܫܢܐ ܡܨܘܬܐ، ܠܫܢܐ ܡܘܚܟܐ، ܐܢܝ ܟܠܗ ܚܒܪ̈ܢܐ ܕܝܢ ܝܢܐ. ܐܢܐ ܦܠܝܚܐ ܝܘܢ ܓܘ spoken language. ܘܐܡܝܢܐܝܬ ܐܗܐ spoken language ܓܘ ܟܠܗ ܠܫܢܐ ܕܥܠܡܐ، ܠܐ ܒܠܚܘܕ ܓܘ ܠܫܢܢ، ܟܐ ܗܘܝ ܒܘܫ ܥܬܝܩܐ ܡܢ ܠܫܢ̈ܐ ܟܬܝܒ̈ܐ. ܐܗܐ ܝܠܗ ܚܕ logic ܓܘ ܝܘܠܦܢ ܠܫܢ̈ܐ. ܩܡܘ؟ ܣܒܒ ܒܪܢܫܐ ܓܗܐ ܩܕܡܝܬܐ ܗܘܡܙܡ ܠܗ. ܚܪܬܐ ܒܬܪ ܡܐܐ ܕܫܢ̈ܐ ܡܘܫܟܚ ܠܗ ܐܘܪ̈ܚܬܐ ܩܕ ܟܬܒ. ܘܟܝܢܐܝܬ ܒܝܕܥܝܐ ܝܬܘܢ ܟܠܘܟܘܢ ܩܕ ܐܚܢܢ ܐܝܡܢ ܒܪܚ، ܟܐ ܝܠܦܚ ܗܡܙܘܡܐ، ܟܐ ܗܡܙܡܚ ܠܫܢܢ، ܟܐ ܝܠܦܚ ܠܫܢܢ ܓܘ ܒܝܬܐ. ܘܪܒܐ ܓܗ̈ܐ ܡܢ ܩܕܡ ܕܐܙܠܚ ܠܡܕܪܫܬܐ ܟܐ ܗܡܙܡܚ ܨܦܝܐܝܬ ܗܘ ܠܫܢܐ ܕܝܡܐ ܕܒܝܠܦܐ ܝܘܚ ܓܘ ܒܝܬܐ. ܘܪܒܐ ܡܢ ܝܡܬܢ ܟܐ ܗܡܙܡܝ ܠܫܢܐ ܘܐܢܝ ܠܐ ܚܝܫܝ ܠܡܕܪܫܬܐ. ܡܕܝܢ ܣܘܕܐ ܗܡܙܡܬܐ ܝܠܗ ܡܢ ܩܕܡ ܟܬܒܬܐ. ܩܐ ܒܘܬ ܗܕܟ ܠܫܢܢ ܡܠܝܠܐ، ܐܘ spoken language ܕܝܢ، ܗܪ ܝܠܗ ܐܝܟ ܟܠܗ ܥܠܡܐ، ܐܝܟ ܟܠܗ ܠܫܢ̈ܐ، ܒܘܫ ܥܬܝܩܐ ܒܫܪܫܗ ܘܒܬܫܥܝܬܗ ܡܢ ܠܫܢܐ ܕܩܪܚ ܠܗ ܐܚܢܢ ܦܘܕܐܝܬ ܠܫܢܐ ܥܬܝܩܐ. ܐܝܐ ܥܬܝܩܐ ܘܚܕܬܐ ܐܬܐ ܠܗ ܠܦܘܬ according to ܗܘ ܝܘܡܐ ܕܦܝܫܠܗ ܟܬܝܒܐ، ܗܘ ܣܝܩܘܡܐ ܕܦܝܫܠܗ ܟܬܝܒܐ ܠܫܢܐ ܣܘܪܝܝܐ ܟܠܣܝܟܝܐ، ܩܪܚ ܠܗ Syriac language، ܘܠܫܢܐ ܚܕܬܐ ܐܝܡܢ ܦܝܫܠܗ ܟܬܝܒܐ ܩܐ ܓܗܐ ܩܕܡܝܬܐ. ܠܫܢܢ ܣܘܪܝܝܐ ܕܝܗܘܐ ܠܥܙܐ ܓܘ ܐܘܪܗܝ، ܝܠܗ ܚܕ ܡܢ ܠܥܙ̈ܐ ܕܒܢܝ̈ ܐܘܡܬܢ ܕܒܪܐ ܠܗܘܢ ܡܢ ܚܒܛܬܐ ܬܪܝ ܠܫܢ̈ܐ ܓܘܪ̈ܐ ܓܘ ܐܡܦܪܛܘܪܘܬܐ ܕܐܬܘܪ، ܠܫܢܢ ܐܟܕܝܐ ܝܡܐ، ܐܘ ܕܐܝܬ ܗܘܐ ܠܗ ܬܪܝ ܠܥܙ̈ܐ ܐܣܝ̈ܐ، ܝܥܢܝ two main dialects ܐܝܬ ܗܘܐ ܠܗ، ܚܕ ܡܢ ܓܘ ܓܪܒܝܐ، ܓܘ ܢܝܢܘܐ ܦܐܫ ܗܘܐ ܗܡܙܘܡܐ، ܫܡܗ ܝܗܘܐ ܠܥܙܐ ܐܬܘܪܝܐ، ܘܚܕ ܡܢ ܠܥܙ̈ܐ ܐܚܪܢܐ ܝܗܘܐ ܓܘ ܬܝܡܢܐ، ܓܘ ܒܒܠ، ܫܡܗ ܝܗܘܐ ܠܥܙܐ ܒܒܠܝܐ. ܐܪܡܝܐ ܘܐܟܕܝܐ ܒܚܒܛܐ ܝܢܐ ܡܚܕܕܐ ܐܝܟ ܪܥܝܢܝ ܦܪܨܘܦܝܐ، ܡܘܒܪܝ ܠܗܘܢ ܪܒܐ ܠܥܙ̈ܐ. ܣܒܒ ܟܡܐ ܕܓܘܓܪܦܝܐ ܪܒܬܐ ܝܠܗ، ܓܐܘܓܪܦܝܐ ܐܪܥܐ، ܟܐ ܡܒܪܝܐ ܠܥܙ̈ܐ. ܐܗܐ ܝܠܗ ܚܕ logic ܓܘ ܠܫܢ̈ܐ. ܐܝܟ ܚܝܠܝ ܦܪܨܘܦܝܐ ܚܡܫܐ ܠܥܙ̈ܐ ܒܪܐ ܠܗܘܢ ܡܢ ܕܐܗܐ ܚܒܛܬܐ ܕܐܪܡܝܐ ܒܐܟܕܝܐ ܝܡܐ. ܚܕ ܡܢܗ ܠܥܙܐ ܓܘ ܐܘܪܗܝ ܗܘܡܙܡܐ، ܚܕ ܡܢܗ ܠܥܙܐ ܗܘܡܙܡܐ ܓܘ ܕܩܠܬ ܘܡܕܢܚܐ ܕܝܗ، ܕܐܡܪܚ ܠܗ ܐܚܢܢ ܟܠܢ ܥܡܐܝܬ، ܝܐܡܪܚ ܠܗ ܣܘܪܬ، ܟܠܢ ܟܠܗ ܥܕܬ̈ܐ ܕܐܝܬܠܢ، ܟܠܗ ܫܒܛ̈ܐ ܘܟܠܗ ܠܥܙ̈ܐ ܝܐܡܪܚ ܠܗ ܣܘܪܬ، ܐܘܐ ܝܗܘܐ ܠܫܢܐ ܗܘܡܙܡܐ ܓܘ ܡܕܢܚܐ ܕܕܩܠܬ. ܘܬܠܬܐ ܝܗܘܐ ܠܫܢܐ ܕܛܘܪ ܥܒܕܝܢ، ܗܘܡܙܡܐ ܓܘ ܛܘܪ ܥܒܕܝܢ. ܘܕܐܪܒܥܐ ܠܫܢܐ ܕܚܕܟܡܐ ܡܬܘܬ̈ܐ ܐܝܬܠܢ ܩܘܪܒܐ ܕܕܪܡܣܘܩ، ܐܝܢܐ ܡܬܘܬ̈ܐ ܕܡܥܠܘܠܐ. ܘܕܚܡܫܐ ܝܠܗ ܠܥܙܐ ܕܨܘܒܐ ܡܢܕܝܐ. ܐܢܐ ܚܡܫܐ ܠܥܙ̈ܐ ܒܪܝܐ ܝܢܐ ܓܘ ܐܬܘܪ ܡܢ ܕܪܐ ܕ87 ܡܢ ܩܕܡ ܡܫܝܚܐ. ܬܪܝ ܡܢܝܗܝ ܦܝܫܠܗܘܢ ܟܬܝܒܐ، ܘܩܕܡܝܐ ܠܥܙܐ ܐܘܪܗܝܐ ܦܝܫܠܗ ܟܬܝܒܐ ܫܢܬܐ ܕ346، ܐܝܡܢ ܕܐܦܪܗܛ الحكيم ܟܬܒ ܠܗ ܒܠܥܙܐ ܣܘܪܝܝܐ، ܝܢ ܒܠܥܙܐ ܐܘܪܗܝܐ ܦܝܫܠܗ، ܒܬܪ ܦܝܫܠܗ ܟܬܝܒܐ ܩܡ ܩܪܚ ܠܗ ܠܥܙܐ ܣܘܪܝܝܐ. ܐܘܐ ܠܥܙܐ ܣܘܪܝܝܐ ܝܗܘܐ ܪܒܐ ܩܘܪܒܐ ܠܥܙܐ ܕܐܘܪܗܝ ܡܕܝܢ، ܪܒܐ ܝܗܘܐ ܩܘܪܒܐ ܠܚܕ ܡܢ ܠܥܙ̈ܐ ܕܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ ܒܝܗ. ܩܐ ܒܘܬ ܗܕܟ ܠܥܙܐ ܐܘܪܗܝܐ ܫܩܠܐ ܝܠܗ ܚܕ ܕܪܓܐ ܕܩܕܝܫܘܬܐ، ܘܐܡܪܐ ܝܘܚ ܠܫܢܐ ܟܬܝܒܐ ܓܘ ܐܘܪܗܝ holy language، ܠܫܢܐ ܡܩܕܫܐ، ܠܫܢܐ ܩܕܝܫܐ، ܣܒܒ ܡܪܢ ܝܫܘܥ ܡܫܝܚܐ ܗܘܡܙܡ ܠܗ ܒܚܕ ܠܥܙܐ ܪܒܐ ܩܘܪܒܐ ܐܠܗ. ܒܝܕܥܝܐ ܝܬܘܢ ܐܘܐ ܠܥܙܐ ܦܝܫܠܗ ܟܬܝܒܐ ܕܪܐ ܕܐܪܒܥܐ ܕܕܘܢܝܐ، ܫܩܠ ܠܗ ܪܘܝܚܘܬܐ، ܣܒܒ ܡܫܝܚܝܘܬܐ ܩܡ ܙܝܦܐ ܠܗ، ܡܫܝܚܝܘܬܐ ܩܡ ܝܗܒܐ ܠܗ ܚܝܠܐ. ܟܡܐ ܕܡܫܝܚܝܘܬܐ ܪܘܝܚܬܐ ܝܗܘܐ، ܗܕܐ ܠܫܢܐ ܣܘܪܝܝܐ ܒܪܘܚܐ ܝܗܘܐ. ܘܐܗܐ ܩܨܬ ܬܘܕܝܬܐ ܝܗܒܐ ܚܝܠܐ ܩܐ ܠܫܢ̈ܐ، ܓܘ ܪܒܐ ܠܫܢ̈ܐ ܒܪܝܬܐ ܝܠܗ، ܘܚܕ ܡܢܗ ܠܫܢܐ ܥܪܒܝܐ. ܠܫܢܐ ܥܪܒܝܐ ܡܫܠܡܢܘܬܐ ܩܡ ܝܗܒܐ ܠܗ ܦܪܝܣܘܬܐ ܘܐܗܐ ܪܘܝܚܘܬܐ ܕܫܩܠ ܠܗ ܫܘܦܐ ܓܘ ܡܕܢܚܐ ܡܨܥܝܐ. ܠܥܙ̈ܐ ܐܚܪ̈ܢܐ ܠܐ ܦܝܫ ܠܗܘܢ ܟܬܝܒ̈ܐ، ܣܒܒ ܐܒܗ̈ܬܢ ܓܘ ܥܕܬܐ، ܦܩܘܕܘܬܐ ܕܥܕܬܐ، ܚܫܒ ܠܗ ܩܕ ܗܘ ܠܥܙܐ ܕܦܝܫ ܠܗ ܟܬܝܒܐ ܕܝܗܘܐ ܠܥܙܐ ܡܩܕܫܐ، ܐܚܪܢܐ ܠܝܬ ܣܢܝܩܘܬܐ ܠܥܙ̈ܐ ܐܚܪ̈ܢܐ ܦܝܫܝ ܟܬܝܒ̈ܐ. ܣܒܒ ܒܝܕܥܝܐ ܝܬܘܢ ܥܕܢܐ ܐܘܦ ܠܥܙܐ ܐܘܪܗܝܐ ܝܗܘܐ ܚܕ ܡܢ ܠܥܙܢ ܐܝܟ ܕܐܡܝܪܝ، ܘܐܢܫ̈ܐ ܟܐ ܦܪܡܝ ܗܘܘ ܠܗ. ܐܦܢ ܐܚܢܢ ܐܬܘܪ̈ܝܐ ܕܚܝܐ ܝܘܚ ܓܘ ܕܩܠܬ ܘܡܕܢܚܐ ܕܕܩܠܬ، ܐܚܢܢ ܟܠ ܓܗܐ ܓܘ ܬܫܥܝܬܐ ܠܫܢܐ ܣܘܪܝܝܐ ܟܠܣܝܟܝܐ، ܗܘ ܠܫܢܐ ܕܐܕܝܘܡ ܚܘܡܝܐ ܝܘܚ ܓܘ ܥܕܬܐ، ܟܠ ܓܗܐ ܐܚܢܢ ܠܐ ܝܘܚ ܗܘܡܙܡܐ ܕܗܘ ܠܫܢܐ. ܐܚܢܢ ܗܘܡܙܡܐ ܝܘܚ ܐܡܝܢܐܝܬ ܒܗܘ ܠܫܢܐ ܕܐܕܝܘܡ. ܘܬܫܥܝܬܐ ܡܚܙܘܝܐ ܝܠܗ ܩܕ ܐܚܢܢ ܗܘܡܙܡܐ ܝܘܚ، ܫܘܪܝܐ ܝܘܚ ܗܡܙܘܡܐ ܒܣܘܪܬ ܡܢ ܕܪܐ ܕ8، ܕܪܐ ܕ7 ܡܢ ܩܕܡ ܡܫܝܚܐ، ܝܥܢܝ ܒܝܘܡܝ ܒܒܠ ܘܢܝܢܘܐ، ܘܗܠ ܐܕܝܘܡ ܐܚܢܢ ܟܐ ܗܡܙܡܚ ܠܗ ܗܘ ܠܫܢܐ ܕܣܘܪܬ. ܘܒܠܚܘܕ ܐܚܢܢ ܟܐ ܩܪܚ ܠܗ ܣܘܪܬ. ܫܒܒܢ ܕܩܘܪܒܐ، ܥܪܒܝܐ، ܦܪܣܝܐ، ܬܘܪܟܝܐ، ܫܪܟܐ، ܠܐ ܩܪܝ ܠܗ ܣܘܪܬ. ܐܚܢܢ ܥܡܐܝܬ، ܥܡܐ ܕܝܢ ܡܘܬܒܐ ܝܠܗ ܐܗܐ ܠܫܢܐ ܩܐ ܓܢܗ ܣܘܪܬ. ܐܝܐ ܣܘܪܬ ܐܝܟ ܕܐܡܪܐ ܝܠܗ ܣܝܡܘ ܦܪܦܘܠܐ، ܚܕ ܡܢ ܟܬܒ̈ܐ ܪ̈ܫܝܐ، ܚܕ ܡܢ ܝܠܘܦ̈ܐ، ܝܠܝܦ̈ܐ ܪ̈ܫܝܐ ܕAssyriology، ܐܡܪܐ ܝܠܗ ܩܕ ܐܬܘܪ̈ܝܐ ܫܘܪܐ ܠܗܘܢ ܡܢ ܕܪܐ ܕ8، ܕܪܐ ܕ7 ܩܕܡ ܡܫܝܚܐ، ܡܢܦܘܠܐ ܐܠܦ ܡܢ ܫܡܐ، ܡܢ ܫܡܝܗܝ، ܘܫܡܐ ܕܡܠܟܝܗܝ، ܘܫܡܐ ܕܠܫܢܝܗܝ. ܐܡܪܐ ܝܠܗ ܣܝܡܘ ܦܪܦܘܠܐ، ܐܫܘܪ ܦܝܫܐ ܝܠܗ ܪܬܡܬܐ ܡܢ ܕܪܐ ܕ8 ܓܘ ܐܡܦܪܛܘܪܘܬܐ ܕܐܬܘܪ، ܦܝܫܐ ܝܠܗ ܪܬܡܬܐ ܫܘܪ. ܘܐܡܪܐ ܝܠܗ ܐܣܘܪܝܬ، ܫܡܐ ܕܠܫܢܝܗܝ ܐܣܘܪܝܬ، ܦܝܫܐ ܝܠܗ ܪܬܝܡܐ ܣܘܪܝܬ. ܐܝܐ ܣܘܪܬ ܕܐܕܝܘܡ ܐܢܐ ܒܚܫܒܐ ܝܘܢ ܦܪܨܘܦܐܝܬ ܚܕ link ܓܘܪܐ ܐܝܬ ܠܗ، ܚܕ ܐܚܝܢܘܬܐ، ܚܕ relation ܓܘܪܐ ܐܝܬ ܠܗ ܡܢ ܕܗܝ ܐܣܘܪܝܬ ܦܝܫܬܐ ܝܗܘܐ ܗܘܡܙܡܬܐ ܘܪܬܡܬܐ ܓܘ ܝܘܡܢ̈ܐ ܕܒܒܠ ܘܢܝܢܘܐ ܡܢ ܕܪܐ ܕ7، ܕܪܐ ܕ8 ܩܕܡ ܡܫܝܚܐ. ܗܠܒܬ ܐܕܝܘܡ ܣܘܪܬ ܐܝܬ ܓܘܗ ܡܛܘܪܢܘܬܐ، ܐܕܝܘܡ ܣܘܪܬ ܐܕܝܘܡ ܠܐ ܕܡܝܐ ܩܕܡ 50 ܫܢ̈ܐ. ܣܘܪܬ ܕܐܕܝܘܡ ܗܡܙܘܡܐ ܝܘܚ ܠܐ ܕܡܝܐ ܠܣܘܪܬ ܕܟܚ ܗܘܐ ܩܕܡ 100 ܫܢ̈ܐ. ܠܫܢܐ ܟܐ ܡܛܘܪ، ܠܫܢܐ ܟܐ ܐܙܠ ܠܩܕܡܐ، ܠܫܢܐ ܐܝܟ ܒܪܢܫܐ ܝܠܗ. ܐܡܝܢܐܝܬ ܟܐ ܐܙܠ ܠܩܕܡܐ. ܐܘܐ ܠܫܢܐ ܗܘܡܙܡܐ. ܡܢܕܝ ܬܪܝ ܒܬ ܩܢܛܪܢ ܥܠܗ، ܕܥܒܕܢ focus ܥܠܗ ܝܠܗ ܡܛܝܬܐ ܕܫܘܕܪ̈ܐ ܡܥܪܒܝ̈ܐ ܠܦܢܝܬܐ ܕܐܘܪܡܝܐ. ܐܘܪܡܝ. ܫܘܕܪ̈ܐ ܐܚܢܢ ܚܝܐ ܐܡܪܚ ܠܗܘܢ ܦܘܕܐܝܬ ܡܫܚܕܢ̈ܐ. ܚܫܒܢ ܐܘܐ ܚܒܪܐ ܕܡܫܚܕܢ̈ܐ ܪܒܐ ܠܐ ܝܠܗ precise. ܣܒܒ ܐܚܢܢ ܠܐ ܝܘܚ ܗܘܐ ܣܢܝܩܐ ܕܐܬܝ ܗܘܘ ܐܢܫ̈ܐ ܐܚܪ̈ܢܐ ܡܕܥܝ ܗܘܘ ܠܢ ܒܘܬ ܡܫܝܚܝܘܬܐ. ܠܐ ܝܘܚ ܗܘܐ ܝܕܥܚ ܗܘܐ ܠܗ ܡܫܝܚܝܘܬܐ. ܠܐ ܒܠ ܐܚܢܢ ܐܝܟ ܐܬܘܪ̈ܝܐ، ܐܝܟ ܐܘܡܬܐ، ܝܘܚ ܡܢ ܐܡܘܬ̈ܐ ܩܕܡܝ̈ܐ ܕܥܒܝܪܐ ܝܘܚ ܠܡܫܝܚܝܘܬܐ ܡܢ ܕܪ̈ܐ ܡܫܝܚܝ̈ܐ ܩܕܡܝ̈ܐ. ܩܐ ܒܘܬ ܗܕܟ ܐܢܝ ܠܐ ܝܗܘܘ ܐܬܝܐ ܡܫܚܘܕܢ ܒܘܬ ܡܫܝܚܐ. ܐܢܝ ܐܬܝܐ ܝܗܘܘ ܩܕ ܡܪܡܝ ܗܘܘ ܫܘܝܘܬܐ، ܐܘܐ level ܕܚܝܘܬܢ ܪܘܚܢܝܬܐ. ܐܬܝܐ ܝܗܘܘ ܩܕ ܡܪܡܝ ܗܘܘ ܠܗ ܗܘ level ܒܘܫ ܪܡܐ ܡܢ ܕܝܗܘܐ، ܐܢܝ ܒܝܕܥܝܐ ܝܗܘܘ ܩܕ ܠܐ ܝܗܘܐ ܗܕܐ ܡܛܝܐ ܠܕܐܢܝ ܚܠܩ̈ܐ ܕܐܢܝ ܡܛܝܐ ܝܗܘܘ ܥܠܝܗܝ. ܘܡܢܕܪܫ ܐܬܝܐ ܝܗܘܘ ܩܕ ܡܠܦܝ ܗܘܘ ܩܐ ܝܠܢ ܒܢܬܢ ܩܪܝܬܐ ܘܟܬܒܬܐ. ܐܪܒܥܐ ܫܘܕܪ̈ܐ ܪ̈ܘܫܡܝܐ، ܐܪܒܥܐ ܐܢܝ missions ܐܬܐ ܠܗܘܢ ܓܘ ܐܘܪܡܝ ܡܢ ܦܠܓܐ ܕܕܪܐ ܕ19، ܝܢ ܦܠܓܐ ܩܕܡܝܐ ܕܕܪܐ ܕ19. ܚܕ ܡܢܗ The American Protestant Mission، ܐܝܐ ܐܬܐ ܠܗ ܡܢ 1834، ܥܡܪܗ ܗܠ 1918. ܐܚܪܢܐ ܦܠܫܐ ܗܘܐ ܠܗ ܐܦܢ ܚܕܟܡܐ ܡܢܗ ܦܝܫ ܠܗܘܢ ܗܠ 1950. Mission ܬܪܝ، The Roman Catholic Mission، ܐܢܐ ܐܬܐ ܠܗܘܢ 1839 ܗܠ 1918. The Russian Mission، ܡܫܕܪܘܬܐ ܕܐܘܪܣܢܝܐ، ܐܝܐ ܐܬܐ ܠܗ 1851 ܗܠ 1914. ܚܪܬܐ ܡܫܕܪܘܬܐ ܕܐܢܓܠܝܟܝ̈ܐ، The Anglican Mission، ܐܢܝ ܐܬܐ ܠܗܘܢ ܡܢ 1886 ܗܠ 1915. ܐܢܝ ܡܫܕܪ̈ܘܬܐ، ܐܢܝ ܫܘܕܪ̈ܐ، ܐܢܝ ܥܒܪܗܘܢ ܓܘ competition ܡܚܕܕܐ، ܥܒܪܗܘܢ ܓܘ ܡܘܪܝܐ ܡܚܕܕܐ. ܩܐ ܛܘܦܣܐ ܐܢ ܐܡܪܝܟܝ̈ܐ ܫܬܐܣܐ ܝܗܘܘ ܚܕܐ ܡܕܪܫܬܐ ܠܙܪܝܐ ܓܘ ܣܠܡܣ ܒܢܝܐ ܝܗܘܘ، ܝܢ ܫܬܐܣܐ ܚܕܐ ܡܕܪܫܬܐ. ܐܢ ܐܢܓܠܝܟܝ̈ܐ ܡܝܐ ܝܗܘܘ ܚܕܐ ܡܛܒܥܬܐ، ܐܘܪܣܢܝܐ ܡܝܐ ܝܗܘܘ ܚܕܐ ܡܛܒܥܬܐ. ܐܗܐ ܟܠܗ ܗܘܐ ܠܗ ܩܐ ܦܝܕܐ ܕܡܪܕܘܬܢ. ܐܗܐ ܩܘܡ ܠܗ ܐܝܟ ܕܐܡܝܪܝ ܒܦܠܓܐ ܕܕܪܐ ܕ19. ܘܐܢܝ ܡܫܚܕܢ̈ܐ ܫܘܪܐ ܠܗܘܢ ܒܚܕ ܡܢܕܝ ܪܒܐ ܐܢܢܩܝܐ ܕܝܗܘܐ ܐܢܢܩܝܐ ܩܐܠܢ، ܫܘܪܐ ܠܗܘܢ ܦܘܠܚܢܐ ܒܘܫ ܐܣܝܐ، ܒܘܫ ܚܝܠܢܐ ܓܘ ܡܠܦܢܘܬܐ. ܡܢ ܩܕܡ ܕܐܬܢ ܠܡܠܦܢܘܬܐ ܒܬ ܐܡܪܢ ܩܡܘ ܐܢܝ ܫܘܕܪ̈ܐ، ܐܢܝ ܡܫܕܪ̈ܐ ܡܥܪܒܝ̈ܐ، ܐܢ ܝܗܘܘ ܐܡܪܝܟܝ̈ܐ ܝܢ ܠܙܪ̈ܝܐ ܝܢ ܐܢܓܠܝܟܝ̈ܐ ܝܢ ܐܘܪܘܣܢܝ̈ܐ، ܩܡܘ ܓܘܒܝ ܠܗܘܢ ܐܘܪܡܝ ܩܕ ܐܬܝ ܘܦܠܚܝ ܓܘܗ؟ ܚܕܟܡܐ ܣܒܒ̈ܐ ܡܢܝܗܝ. ܐܫܛܪ̈ܐ ܒܐܡܪܐ ܝܢܐ ܩܐܠܢ ܩܕ ܡܫܝܚܝ̈ܐ ܓܘ ܐܬܪܐ ܕܦܪܣ، ܓܘ ܐܝܪܢ، ܒܘܫ ܚܝܐ ܝܢܐ ܪܗܬ ܡܢ ܕܝܗܘܐ ܓܘ ܐܬܪܐ ܫܒܒ̈ܐ، ܐܬܪܐ ܝܢ ܕܘܠܬܐ ܕܥܘܣܡܢܝ̈ܐ. ܘܦܪܝܫܐܝܬ ܡܢ ܒܬܪ ܣܦܚܬܐ ܕܢܕܪ ܫܐܗ ܕܩܘܡ ܠܗ ܐܝܡܢ ܕܣܦܚ ܠܗ ܥܠ ܡܘܨܠ ܫܢܬܐ 1734. ܡܫܝܚܝ̈ܐ ܒܘܫ ܪܗܬ ܝܗܘܐ ܓܘ ܐܬܪܐ ܕܐܝܪܢ ܡܢ ܕܝܗܘܐ ܓܘ ܐܬܪܐ ܥܘܣܡܢܝܐ. ܣܒܒ ܒܝܕܥܝܐ ܝܬܘܢ ܓܘ ܐܣܛܢܒܘܠ ܝܗܘܐ خليفة ܕܡܫܠܡܢ̈ܐ. ܝܥܢܝ ܗܘ ܫܠܝܛܐ ܕܝܗܘܐ ܓܘ ܐܣܛܢܒܘܠ ܝܗܘܐ ܒܫܘܦܐ ܕܡܚܡܕ ܕܝܗܘܐ ܬܡܐ. ܩܐ ܒܘܬ ܗܕܟ ܡܫܝܚܝ̈ܐ ܐܘܦ ܝܗܘܕܝ̈ܐ ܠܐ ܝܗܘܐ ܪܒܐ ܪܗܬ ܓܘ ܕܘܠܬܐ ܥܘܣܡܢܝܬܐ. ܐܗܐ ܝܗܘܐ ܚܕ ܣܒܒ ܕܡܫܚܕܢ̈ܐ ܝܢ ܐܝܟ ܕܐܡܪܝ ܫܘܕܪ̈ܐ ܒܘܫ ܫܪܝܪܬܐ ܝܠܗ، ܐܬܐ ܠܗܘܢ ܘܡܓܘܒܝ ܠܗܘܢ ܐܘܪܡܝ ܩܕ ܦܠܚܝ ܓܘܗ. ܬܪܝ، ܐܘܪܡܝ ܒܘܫ ܗܣܢܝܐ ܝܗܘܐ ܩܕ ܓܘܓܝ ܗܘܘ ܓܘܗ ܒܪܘܝܚܘܬܐ، ܣܒܒ ܐܘܪܡܝ ܫܛܚܐ ܐܝܬ ܗܘܐ ܓܘܗ. ܠܐ ܝܗܘܐ ܛܘܪ̈ܢܐ ܐܝܟ ܗܟܪܝ ܕܝܗܘܐ ܥܣܩܐ ܚܫܬܐ ܡܢ ܡܬܐ ܠܡܬܐ، ܝܢ ܒܢܝܬܐ ܕܡܕܪܫܝܬ̈ܐ، ܝܢ ܒܢܝܬܐ ܕhospitals، ܪܒܐ ܥܣܩܐ ܝܗܘܐ ܣܒܒ ܛܘܪ̈ܢܐ ܝܗܘܐ. ܓܘ ܫܛܚܐ ܕܢܝܢܘܐ ܫܪܝܪܬܐ ܝܠܗ ܐܘܦ ܬܡܐ ܗܣܢܝܐ ܝܗܘܐ ܣܒܒ ܕܫܬܐ ܝܗܘܐ، ܐܚܟܝ ܓܘ ܫܛܚܐ ܕܢܝܢܘܐ ܐܝܬ ܗܘܐ already ܦܠܚܐ ܝܗܘܐ ܐܒܗ̈ܬܐ ܩܬܘܠܝܩܝ̈ܐ ܦܠܚܝ ܗܘܘ ܓܘ ܫܛܚܐ ܕܢܝܢܘܐ، ܗܐ ܡܢ ܫܢܬܐ 1750 ܐܒܗ̈ܬܐ ܕܘܡܝܢܝܟܝ̈ܐ ܬܡܐ ܐܝܬ ܗܘܐ ܠܗܘܢ ܡܕܪܫܝܬ̈ܐ ܘܬܡܐ ܐܝܬ ܗܘܐ ܠܗܘܢ ܫܘܕܪ̈ܐ. ܩܐ ܒܘܬ ܗܕܟ ܠܐ ܒܥܐ ܠܗܘܢ ܐܢܝ ܫܘܕܪ̈ܐ ܕܐܘܪܡܝܐ ܥܒܕܝ ܚܕ ܫܓܘܫܝܐ ܓܘ ܕܗܝ ܦܢܝܬܐ ܕܦܠܚܐ ܝܗܘܘ ܓܘܗ ܐܒܗ̈ܬܐ ܕܘܡܝܢܝܟܝ̈ܐ ܗܐ ܡܢ ܫܢܬܐ 1750. ܐܢܝ ܣܒܒ̈ܐ ܝܗܘܘ ܒܘܫ ܡܘܬܪ̈ܢܐ ܩܕ ܫܘܕܪ̈ܐ ܡܓܘܒܝ ܠܗܘܢ ܐܘܪܡܝ ܕܗܘܝܐ ܕܘܟܬܐ ܕܦܠܚܝ ܓܘܗ. ܫܒܘܩ ܡܢ ܕܐܗܐ، ܐܘܪܡܝ ܐܝܬ ܗܘܐ ܠܗ ܚܕܐ ܕܝܠܝܬܐ ܐܚܪܬܐ. ܓܘ ܐܘܪܡܝ ܐܝܬ ܗܘܐ ܠܢ ܡܢ ܙܒܢ̈ܐ ܥܬܝܩ̈ܐ ܥܕܬܐ ܕܡܕܢܚܐ ܘܥܕܬܐ ܟܠܕܝܬܐ. ܡܢ ܐܝܓܗ ܕܦܝܫܠܗ ܒܪܝܬܐ ܥܕܬܐ ܟܠܕܝܬܐ، ܐܝܟ ܒܝܕܥܝܐ ܝܬܘܢ ܣܗܡܐ ܙܘܕܐ ܡܢܘܟܘܢ، ܥܕܬܐ ܟܠܕܝܬܐ ܝܢ ܐܗܐ ܫܡܐ ܒܪܝ ܠܗ ܫܢܬܐ 1553. ܐܝܢܐ ܓܘ ܫܛܚܐ ܕܢܝܢܘܐ ܐܝܬ ܗܘܐ ܒܠܚܘܕ ܥܕܬܐ ܟܠܕܝܬܐ، ܝܥܢܝ ܫܘܠܛܢܐ ܬܡܐ ܝܗܘܐ ܣܗܡܐ ܙܘܕܐ ܫܘܠܛܢܐ ܕܥܕܬܐ ܟܠܕܝܬܐ. ܓܘ ܗܟܪܝ ܝܗܘܐ ܫܘܠܛܢܐ ܝܢ ܣܗܡܐ ܙܘܕܐ ܡܢ ܢܩܝܦ̈ܐ، ܡܢ ܬܒܥܢ̈ܐ ܕܐܗܐ ܥܕܬܐ ܝܗܘܐ ܓܘ ܛܘܪ̈ܢܐ ܕܗܟܪܝ. ܡܐ ܕܝܢ ܗܟܪܝ ܝܗܘܐ ܡܢ ܥܕܬܐ ܕܡܕܢܚܐ، ܫܛܚܐ ܕܢܝܢܘܐ ܝܗܘܐ ܡܢ ܥܕܬܐ ܟܠܕܝܬܐ، ܐܝܢܐ ܐܘܪܡܝܐ ܝܗܘܐ ܡܢ ܬܪܘܢܬܐ ܥܕܬܬ̈ܐ ܐܝܬ ܗܘܐ ܓܘ ܐܬܘܪ̈ܝܐ ܕܐܘܪܡܝ. ܐܗܐ ܡܕܘܥܢ ܝܠܗ ܩܕ ܐܘܪܡܝ ܝܗܘܐ ܥܠ ܚܕܐ ܡܫܘܚܬܐ، same distance ܒܝܠ ܐܘܪܡܝ ܘܟܘܪܣܝܢ ܦܛܪܝܪܟܝܐ ܓܘ ܐܠܩܘܫ ܘܟܘܪܣܝܢ ܦܛܪܝܪܟܝܐ ܐܚܪܢܐ ܓܘ ܩܘܟܢܣ. ܣܒܒ ܒܝܕܥܝܐ ܝܬܘܢ ܐܢܝ ܬܪܝ ܦܛܪܝܪܟܐ ܕܝܗܘܐ ܝܬܝܒܐ ܚܕ ܡܢܝܗܝ ܓܘ ܩܘܟܢܣ ܘܚܕ ܡܢܝܗܝ ܓܘ ܐܠܩܘܫ، ܐܢܝ ܝܗܘܘ ܒܪܘܢܐ ܕܡܡܘܬܐ، ܐܢܝ ܐܬܝܐ ܝܢܐ ܡܢ ܚܕܐ ܒܝܬܘܬܐ، ܐܢܝ ܐܝܬܠܗܘܢ ܚܕ ܕܡܐ، ܐܢܝ ܐܝܬܠܗܘܢ ܚܕ ܥܩܪܐ ܐܘܡܬܢܝܐ، ܣܒܒ ܝܢܐ ܡܢ ܚܕ ܒܝܬܘܬܐ، ܒܝܬܐ ܕܒܝܬ ܐܒܘܢܐ. ܐܢܝ ܝܗܘܘ ܣܒܒ̈ܐ ܒܘܫ ܪ̈ܫܝܐ ܕܐܢܝ ܫܘܕܪ̈ܐ ܡܘܚܫܚ ܠܗܘܢ ܘܓܘܒܝ ܠܗܘܢ ܐܘܪܡܝ ܩܕ ܦܠܚܝ ܓܘܗ. ܐܢܝ ܫܘܕܪ̈ܐ ܡܘܕܝ ܚܙܐ ܠܗܘܢ؟ ܡܢܕܝ ܩܕܡܝܐ ܐܬܐ ܠܗ ܠܒܠܝܗܝ، ܚܙܐ ܠܗܘܢ ܚܕ ܡܢܕܝ ܠܐ ܟܝܢܝܐ ܓܘ ܐܘܪܡܝ. ܚܙܐ ܠܗܘܢ ܩܕ ܥܡܘܪ̈ܐ ܐܬܘܪ̈ܝܐ ܓܘ ܐܘܪܡܝ ܡܢ ܬܪܘܢܬܐ ܥܕܬܬ̈ܐ ܗܡܙܘܡܐ ܝܢܐ ܒܚܕ ܠܫܢܐ، ܡܦܠܘܚܐ ܝܢܐ ܚܕ ܠܫܢܐ ܓܘ ܚܝ̈ܐ، ܐܝܢܐ ܡܦܠܘܚܐ ܝܢܐ ܚܕ ܠܫܢܐ ܐܚܪܬܐ ܓܘ ܥܕܬܐ. ܓܘ ܥܕܬܐ ܨܠܘܝܐ ܝܢܐ ܨܠܘܬܝܗܝ ܒܚܕ ܠܫܢܐ ܕܐܢܝ ܚܕܟܐ ܦܝܫܐ ܠܐ ܝܗܘܐ ܦܪܡܝܐ ܓܘ ܥܠܡܐ. ܡܢ ܗܕܟ ܚܕܟܡܐ ܝܠܝܦ̈ܐ ܡܥܪܒܝ̈ܐ ܒܐܡܪܐ ܝܢܐ ܐܝܟ ܨܡܘܐܝܠ ܡܘܦܝܕ ܘܐܝܟ ܓܘܢ ܝܠܕܪ ܒܐܡܪܐ ܝܠܗ ܩܐ ܦܠܓܐ ܩܕܡܝܐ ܕܪܐ ܕ19 ܡܢ ܡܢܝܢܐ ܕ125,000 ܢܣܛܘܪ̈ܢܝܐ ܬܒܥܢ̈ܐ ܠܥܕܬܐ ܕܡܕܢܚܐ. ܗܠܒܬ ܐܗܐ ܪܩܡܐ ܝܠܗ estimated number، ܐܝܢܐ ܠܝܬ ܓܘ ܐܝܕܢ ܚܕ ܐܫܛܪܐ ܐܚܪܢܐ ܕܐܡܪܐ ܝܠܗ ܚܕ ܡܢܕܝ ܐܚܪܢܐ، ܘܠܐ ܝܠܗ ܡܘܝܘ ܐܗܐ ܪܩܡܐ، ܐܢ ܬܪܘܢܬܐ ܝܠܝܦ̈ܐ ܠܐ ܝܢܐ ܡܘܝܘ ܡܢ ܗܕܟܐ ܡܢ ܟܐܦܐ، ܐܠܐ ܐܝܬܠܗܘܢ ܚܕܟܡܐ ܡܢܕܝܢ̈ܐ ܕܐܡܪܐ ܝܢܐ. ܡܢ 125,000 ܐܬܘܪ̈ܝܐ ܬܒܥܢ̈ܐ ܕܥܕܬܐ ܕܡܕܢܚܐ، ܐܝܬ ܗܘܐ ܒܠܚܘܕ ܐܚܟܝ 40 ܓܢܬ̈ܐ ܕܝܕܥܝ ܗܘܘ ܘܕܡܨܝ ܗܘܘ ܩܪܝ ܗܘܘ ܘܟܬܒܝ ܗܘܘ. ܒܠܚܘܕ 40 ܓܢܬ̈ܐ. ܡܢ ܕܐܢܝ 40 ܓܢܬ̈ܐ ܝܗܘܐ ܚܕܐ ܢܩܒܐ ܐܚܟܝ ܫܡܗ ܗܝܠܢܐ ܚܬܐ ܕܡܪܝ ܪܘܒܝܠ ܫܡܥܘܢ. ܒܚܙܝܐ ܝܬܘܢ ܕܐܟܝ ܝܗܘܐ قائم ܕܐܘܡܬܢ ܩܡ 150 ܫܢ̈ܐ ܘܝܬܝܪ. ܩܐ ܒܘܬ ܗܕܟ ܫܘܕܪ̈ܐ ܡܥܪ̈ܒܝܐ ܒܥܐ ܠܗܘܢ ܕܡܠܦܝ ܩܐ ܝܠܢ ܘܩܐ ܒܢܬܢ، ܣܒܒ ܒܝܕܥܝܐ ܝܗܘܘ ܩܕ ܐܗܐ ܝܠܗ قائم، ܠܝܬ ܝܘܠܦܢܐ ܘܦܪܝܫܐܝܬ ܝܘܠܦܢܐ ܒܨܝܪܐ ܝܠܗ ܓܘ ܥܕܬܐ ܕܡܕܢܚܐ ܝܡܐ ܡܢ ܒܬܪ ܡܬܚܐ ܕܡܓܘܠܝ̈ܐ، ܐܢܝ ܕܠܐ ܫܒܝܩ ܠܗܘܢ ܩܐܠܢ ܠܐ ܡܕܪ̈ܫܝܬܐ ܘܠܐ ܕܝܪ̈ܘܬܐ ܘܠܐ ܣܝܥܬ̈ܐ ܘܠܐ ܟܬܒ̈ܐ ܘܠܐ ܐܒܘܢ̈ܐ، ܟܠܗ ܦܪܝܡܐ ܠܗܘܢ. ܩܐ ܒܘܬ ܗܕܟ ܗܘܐ ܠܗ ܚܕ gap ܚܝܠܢܐ ܐܚܪܢܐ، ܒܝܕܥܝܐ ܝܬܘܢ ܒܢܝ̈ ܐܘܡܬܢ ܠܐ ܩܡ ܠܗܘܢ ܦܪܡܐ ܗܘ ܠܫܢܐ ܕܨܠܝ ܗܘܘ ܒܝܗ. ܫܘܕܪ̈ܐ ܐܘܦ ܒܢܝ̈ ܐܘܡܬܢ ܪܓܫ ܠܗܘܢ ܩܕ ܚܕܐ ܐܘܡܬܐ ܐܢ ܒܥܝܐ ܚܝܐ، ܐܢ ܒܥܝܐ ܡܛܘܪܐ، ܐܢ ܒܥܝܐ ܐܙܠܐ ܩܕܡܐ، ܓܪܓ ܟܬܒܐ ܒܗܘ ܠܫܢܐ ܕܗܡܙܡܐ ܠܗ. ܗܝ ܐܘܡܬܐ ܕܠܐ ܟܬܒܐ ܒܗܘ ܠܫܢܐ ܕܝܕܥܐ ܠܗ، ܕܦܪܡܝܐ ܠܗ، ܕܗܡܙܡܐ ܠܗ، ܗܝ ܐܘܡܬܐ ܠܐ ܐܙܠܐ ܩܕܡܐ. ܗܕܟܐ ܫܘܕܪ̈ܐ ܡܥܪ̈ܒܝܐ ܫܩܠ ܠܗܘܢ ܦܘܣܩܢܐ ܩܕ ܗܘ ܠܥܙܐ ܓܘ ܐܘܪܡܝ، ܠܥܙܢ ܙܥܘܪܐ ܕܡܠܝ ܠܗ ܗܘܡܙܡܐ ܓܘ ܐܘܪܡܝ، ܦܐܫ ܡܘܪܡܐ ܠܕܪܓܐ ܕܟܬܒܘܬܐ. ܡܪܡܝ ܠܗ ܟܬܒܝ ܒܝܗ. ܘܐܗܐ ܦܘܣܩܢܐ ܚܙܐ ܠܗ ܥܘܕܪܢܐ، ܚܙܐ ܠܗ ܗܝܪܬܐ ܡܢ ܕܐܢܝ ܡܘܪ̈ܕܢܐ، ܡܢ ܕܐܢܝ ܒܢܝ̈ ܐܘܡܬܢ ܐܘܪܡܝܝ̈ܐ، ܣܒܒ ܐܢܝ ܙܐ ܒܝܕܥܝܐ ܝܗܘܘ ܩܕ ܐܗܐ ܡܢܕܝ ܐܢܢܩܝܐ ܝܠܗ ܩܐ ܐܘܡܬܐ، ܟܕ ܠܐ ܦܪܡܐ ܝܗܘܐ ܣܦܪܝܘܬܐ ܟܬܝܒܬܐ ܒܠܫܢܐ ܟܠܣܝܟܝܐ. ܐܝܢܐ ܡܒܝܘܢܐ ܝܠܗ ܠܝܬ ܗܘܐ ܠܗܘܢ ܒܣ ܠܒܝܒܘܬܐ ܩܕ ܫܡܛܝ ܗܘܘ ܠܗܘܢ ܩܘܕܐ ܕܠܫܢܐ ܡܩܕܫܐ، ܠܫܢܐ ܕܥܕܬܐ، ܠܫܢܐ ܡܩܕܫܐ ܝܗܘܐ ܓܘ culture ܕܝܗܝ، ܠܐ ܡܨܝ ܠܗܘܢ ܐܗܐ ܩܘܕܐ ܫܡܛܝ ܠܗ. ܐܬܐ ܠܗܘܢ ܚܕܟܡܐ ܐܢܫ̈ܐ ܡܢ ܕܘܟܬܐ ܪܚܩܐ، ܢܘܟܪ̈ܝܐ، ܫܡܛ ܠܗܘܢ ܐܗܐ ܩܘܕܐ، ܘܐܢܫ̈ܢ ܒܢܝ̈ ܐܘܪܡܝ ܗܘܐ ܠܗܘܢ ܗܝܪܢ̈ܐ، ܗܘܐ ܠܗܘܢ ܡܥܕܪܢ̈ܐ ܩܐ ܕܐܗܐ ܦܘܣܩܢܐ. ܘܐܗܐ ܒܪܐ ܠܗ ܐܘܦ ܓܘ ܥܠܡܐ ܕܥܪܒܝܘܬܐ. ܠܐ ܡܘܫܠܡܢ̈ܐ ܡܨܝ ܠܗܘܢ ܫܡܛܝ ܠܗܘܢ ܩܘܕܐ ܕܩܘܪܐܢ ܘܥܒܕܝ ܚܕ ܠܫܢܐ ܥܪܒܝܐ ܬܠܝܬܝܐ ܕܝܠܗ ܒܝܠ ܠܫܢܐ ܕܩܘܪܐܢ، ܒܝܠ ܠܫܢܐ ܗܘܡܙܡܐ ܓܘ ܐܬܪ̈ܘܬܐ ܥܪܒܝ̈ܐ. ܐܬܐ ܠܗܘܢ ܡܪ̈ܘܢܝܐ، ܒܢܝ̈ ܐܘܡܬܢ ܡܪ̈ܘܢܝܐ ܡܫܝܚܝ̈ܐ، ܐܢܝ ܫܡܛ ܠܗܘܢ ܩܘܕܐ، ܣܒܒ ܠܐ ܝܗܘܘ ܡܘܫܠܡܢ̈ܐ. ܠܐ ܬܚܡܢ ܠܗܘܢ ܩܕ ܩܘܪܐܢ ܝܠܗ، ܟܬܒܬܐ ܕܩܘܪܐܢ ܝܠܗ holy language. ܫܡܛ ܠܗܘܢ ܩܘܕܐ، ܥܒܕ ܠܗܘܢ ܠܫܢܐ ܥܪܒܝܐ، ܘܗܕܝܐ ܐܢܝ ܝܨܝܦ̈ܐ ܒܠܫܢܐ ܥܪܒܝܐ، ܐܢܝ ܕܝܢܐ ܫܪܝܪ̈ܐ ܟܐ ܐܡܪܝ ܐܘܐ ܠܫܢܐ ܕܥܪܒܝ ܕܐܕܝܘܡ، ܕܝܠܗ ܠܫܢܐ ܕjournalism، ܠܫܢܐ ܕܡܠܦܢܘܬܐ، ܠܫܢܐ ܕmedia، ܠܫܢܐ ܕܝܘܕܥܐ، ܐܝܢܐ ܝܠܗ ܛܘܪܣܐ، ܦܝܫܐ ܝܠܗ ܛܘܪܣܐ ܐܗܐ ܠܫܢܐ ܒܝܕ ܡܫܝܚܝ̈ܐ، ܠܐ ܒܝܕ ܡܘܫܠܡܢ̈ܐ. ܐܗܐ ܡܢܕܝ ܐܘܦ ܟܣܠܢ ܒܪܐ ܠܗ. ܐܢܝ ܫܘܕܪ̈ܐ ܫܡܛ ܠܗܘܢ ܩܘܕܐ ܘܟܬܒ ܠܗܘܢ ܒܠܫܢܐ ܓܗܐ ܩܕܡܝܬܐ، ܠܫܢܐ ܐܝܟ ܕܐܡܝܪܝ ܐܘ ܠܥܙܐ ܐܘܪܡܝܝܐ ܡܘܪܡ ܠܗܘܢ ܕܪܓܐ ܕܟܬܒܘܬܐ. ܡܢ ܬܡܐ ܐܚܪܢܐ ܚܕ ܠܥܙܐ ܟܐ ܫܢܐ ܡܢ ܡܫܩܠܐ ܕܠܥܙܝܘܬܐ ܠܡܫܩܠܐ ܕܠܫܢܐ، ܐܝܡܢ ܕܦܐܫ ܟܬܝܒܐ، ܐܝܡܢ ܕܗܘܐ ܣܦܪܝܘܬܐ ܒܝܗ، ܐܝܡܢ ܕܗܘܐ ܓܠܝܢܘܬܐ ܒܝܗ، ܐܝܡܢ ܕܗܘܐ ܡܠܦܢܘܬܐ ܒܝܗ، ܗܝ ܥܕܢܬܐ ܐܘܐ ܠܥܙܐ ܕܝܗܘܐ ܩܡ ܚܕܟܡܐ ܠܥܙܐ ܦܝܫܠܗ ܠܫܢܐ، ܣܒܒ ܩܡ ܣܢܕܐ ܠܗ ܐܢܝ ܓܢܣ̈ܐ ܣܦܪܝ̈ܐ ܕܝܢܐ ܡܫܚܠܦ̈ܐ. ܒܐܗܐ ܥܡܠܐ ܕܥܒܕ ܠܗܘܢ ܫܘܕܪ̈ܐ ܡܥܪ̈ܒܝܐ ܥܡ ܒܢܝ̈ ܐܘܡܬܢ، ܫܘܪܐ ܠܗ ܪܚܫܐ ܐܘܡܬܢܝܐ ܚܠܘܢܐ ܓܘ ܒܢܝ̈ ܐܘܡܬܢ. ܪܚܫܐ ܐܘܡܬܢܝܐ ܒܣܘܟܠܐ، concept، ܗܘ ܚܘܫܒܐ ܐܘܡܬܢܝܐ ܐܬܐ ܠܗܘܢ ܚܕܟܡܐ ܪ̈ܥܝܢܐ ܫܘܕܪ̈ܐ ܩܡ ܡܝܬܝ ܠܗܘܢ ܩܐܠܢ، ܣܒܒ ܒܪܝܐ ܝܗܘܐ ܐܗܐ ܪܚܫܐ ܐܘܡܬܢܝܐ ܓܘ ܝܘܪܘܦ، ܐܚܢܢ ܠܐ ܝܘܚ ܗܘܐ ܝܕܝܥܐ ܒܝܗ، ܩܡ ܠܗܘܢ ܝܘܪܘܦܢܝ̈ܐ ܡܝܬܝ ܩܐܠܢ. ܪܚܫܐ ܐܘܡܬܢܝܐ ܩܡ ܠܗ ܚܠܘܢܐ ܓܘ ܐܘܪܡܝ. ܣܒܒ ܪܚܫܐ ܐܘܡܬܢܝܐ ܐܡܝܢܐܝܬ ܟܐ ܬܟܠ ܬܪܝ ܡܢܕܝܢ̈ܐ. ܐܝܬ ܠܗ two pillars ܐܢܢܩܝ̈ܐ، two main factors. ܚܕ ܡܢܗ ܝܠܗ ܠܫܢܐ ܘܚܕ ܡܢܗ ܝܠܗ ܡܪܕܘܬܐ. ܬܪܘܢܬܝ ܐܢܝ ܒܪܐ ܠܗܘܢ ܓܘ ܐܘܪܡܝ. ܡܕܝܢ ܐܘܐ ܛܘܒܪܐ ܕܗܘܐ ܠܗ ܓܘ ܐܘܪܡܝܐ، ܗܘܐ ܠܗ ܠܫܢܢ ܡܠܝܠܐ، ܠܫܢܐ ܗܘܡܙܡܐ، ܡܘܪܡ ܠܗܘܢ ܕܪܓܐ ܕܟܬܒܘܬܐ، ܘܚܪܬܐ ܗܘܐ ܠܗ ܣܦܪܝܘܬܐ ܒܝܗ، ܚܪܬܐ ܐܝܟ ܕܐܡܝܪܝ ܐܘܐ ܪܚܫܐ ܐܘܡܬܢܝܐ ܐܚܪܢܐ ܚܘܠܢܗ، ܩܡ ܠܗܘܢ ܐܬܘܪ̈ܝܐ ܕܝܢ، ܐܬܘܪ̈ܝܐ ܓܘ ܐܘܪܡܝ، ܐܘܦ ܠܒܪ ܡܢ ܐܘܪܡܝ ܦܪܡܐ ܡܘܕܝ ܝܢܐ ܟܬܒܐ، ܩܡ ܠܗ ܣܦܪܝܘܬܢ، ܡܘܫܚܬܢ، ܫܥܪܢ، ܦܝܫܐ ܦܪܝܡܐ ܒܝܕ ܥܡܐ ܕܝܢ. ܡܢ ܗܕܟ ܠܒܝܚ ܠܗ ܐܗܐ ܥܝܪܘܬܐ ܐܘܡܬܢܝܬܐ ܓܘ ܐܘܪܡܝ ܡܢ ܚܕܟܡܐ ܦܝܫܐ ܡܢ 1850 ܘܠܥܠ. ܡܢܕܝ ܐܚܪܢܐ ܙܐ ܕܡܘܙܝܕ ܠܗ ܪܚܫܐ ܐܘܡܬܢܝܐ ܗܘܐ ܠܗ ܥܡܐ، ܒܝܕܥܝܐ ܝܬܘܢ ܓܘ ܕܘܠܬܐ ܥܘܣܡܢܝܬܐ، ܐܢܐ ܐܬܪ̈ܘܬܐ ܕܝܗܘܐ ܓܘ ܡܥܪܒܐ ܕܬܘܪܟܝܐ ܕܐܕܝܘܡ، ܐܝܟ ܒܘܠܓܪܝܐ ܘܐܝܟ ܪܘܡܢܝܐ، ܐܢܐ ܫܘܪܐ ܠܗܘܢ ܒܩܒܠܐ ܝܢ ܒܛܠܒܐ ܗܩܘܬܝܗܝ، ܫܘܪܐ ܠܗܘܢ ܥܒܕܐ استقلال ܡܢ ܥܘܣܡܢܝ̈ܐ. ܐܢܐ ܪ̈ܚܫܐ ܕܐܢܐ ܥܡ̈ܐ ܕܝܗܘܐ ܓܘ ܡܥܪܒܐ ܕܐܡܦܪܛܘܪܘܬܐ ܕܬܘܪܟܝܐ، ܦܝܫܠܗ ܐܗܐ ܪܚܫܐ ܫܘܢܝ ܠܗ ܐܬܐ ܠܗ ܓܘ ܡܕܢܚܐ. ܐܚܢܢ ܙܐ ܐܬܘܪ̈ܝܐ ܘܐܪ̈ܡܢܝܐ ܘܥܪ̈ܒܝܐ ܘܩܘܪ̈ܕܝܐ ܫܘܪܐ ܠܗ ܐܗܐ ܪܚܫܐ ܐܘܡܬܢܝܐ ܒܠܒܚܐ ܓܘܢ ܡܛܝܐ ܐܠܢ ܐܝܟ ܕܐܡܪܝ ܒܐܘܪܚܐ ܕܐܢܝ ܡܢܕܝܢ̈ܐ ܕܒܪܐ ܠܗܘܢ ܓܘ ܡܥܪܒܐ ܕܐܡܦܪܛܘܪܝܐ ܕܬܘܪܟܝܐ، ܘܚܪܬܐ ܐܢܝ ܫܘܕܪ̈ܐ ܐܬܐ ܠܗܘܢ ܩܡ ܫܢܝ ܠܗܘܢ ܐܢܝ ܪ̈ܚܫܐ ܕܝܗܘܐ ܓܘ ܡܥܪܒܐ ܕܐܘܪܘܦܐ، ܘܫܘܢܝ ܠܗ ܐܠܢ ܐܗܐ ܪܚܫܐ ܐܘܡܬܢܝܐ، ܐܗܐ ܥܝܪܘܬܐ ܐܘܡܬܢܝܬܐ ܕܐܝܢ ܚܪܬܐ ܡܒܪܘܝܐ ܝܠܗ Assyrian nationalism. ܐܢܝ ܟܠܗ ܡܘܕܝ ܝܢܐ ܩܕ ܐܙܠܝ ܓܘ ܚܕ ܢܗܪܐ ܚܠܢܝ ܠܗ ܗܘ ܚܝܠܐ ܕܐܘܡܬܝܘܬܐ ܐܬܘܪܝܬܐ. ܡܘܕܝ ܝܢܐ ܥܒܕܐ ܐܢܝ ܫܘܕܪ̈ܐ ܡܥܪܒܝ̈ܐ ܓܘ ܐܘܪܡܝܐ؟ ܫܪܘܝܐ ܝܢܐ ܐܝܟ ܕܐܡܪܝ ܥܒܕܐ ܝܢܐ ܚܡܘܪܝܐ ܒܝܠ ܐܚܕܕܐ، ܐܢܝ ܐܪܒܥܐ ܫܘܕܪ̈ܐ ܐܢܢܩܝ̈ܐ. ܫܬܐܣܐ ܝܢܐ ܡܕܪܫܝܬ̈ܐ، ܒܢܝܐ ܝܢܐ ܡܕܪܫܝܬ̈ܐ، ܘܡܠܘܦܐ ܝܢܐ ܠܫܢܐ ܕܝܡܐ ܩܐ ܝܠ̈ܐ ܘܒܢܬ̈ܐ. ܚܕ ܫܛܪܐ ܐܡܪܐ ܝܠܗ ܫܢܬܐ 1895 ܐܝܬ ܗܘܐ 200 ܡܕܪܫܝܬ̈ܐ ܓܘ ܐܘܪܡܝ ܘܡܬܘܬ̈ܗ ܗܠܒܬ. ܘܐܝܬ ܗܘܐ ܓܘܗ ܝܠܘܦ̈ܐ، 5000 ܝܠܘܦ̈ܐ ܘܝܠܘܦܝܬ̈ܐ، ܝܠ̈ܐ ܘܒܢܬ̈ܐ ܓܗܐ ܩܕܡܝܬܐ ܒܩܪܝܐ ܗܘܘ ܒܢܝ̈ ܐܘܡܬܢ ܓܘ ܡܕܪܫܝܬ̈ܐ، ܐܝܬ ܗܘܐ ܠܗܘܢ ܠܘܚ̈ܐ، ܐܝܬ ܗܘܐ ܠܗܘܢ ܬܚܬܐ، ܐܝܬ ܗܘܐ ܠܗܘܢ ܩܠܡܐ، ܐܝܬ ܗܘܐ ܠܗܘܢ ܫܪܟܐ ܕܡܢܕܝܢ̈ܐ ܐܢܢܩܝ̈ܐ ܩܐ ܝܘܠܦܢܐ. ܓܗܐ ܩܕܡܝܬܐ ܒܪܝܐ ܗܘܐ ܐܝܟ style ܕܐܡܪܝܟܝ̈ܐ ܘstyle ܕܐܢܓܠܣܢܝ̈ܐ ܘܐܘܪܘܣܢܝ̈ܐ، ܐܝܟ style ܕܡܥܪܒܐ. ܐܗܐ ܒܗܘܝܐ ܝܠܗ ܒܚܝܠܐ ܕܐܢܝ ܫܘܕܪ̈ܐ ܘܚܪܬܐ ܒܚܝܠܐ ܕܪ̈ܒܝܐ ܕܐܝܬ ܗܘܐ ܠܢ ܐܚܢܢ ܫܘܪܟ ܠܗܘܢ. ܘܐܗܐ ܢܣܝܢܐ ܕܡܕܪܫܝܬ̈ܐ ܕܡܓܕ ܐܗܐ ܫܢܘܝܐ ܝܠܗ ܐܘܦ ܠܐܬܪܐ ܕܥܝܪܩ ܓܘ ܕܪܐ ܕ20. ܓܘ ܕܪܐ ܕ20 ܓܘ ܥܝܪܩ ܫܬܐܣܐ ܝܢܐ ܚܡܫܐ ܡܕܪܫܝܬ̈ܐ ܐܬܘܪܝܬ̈ܐ ܦܪܝܫܬ̈ܐ، ܝܗܘܐ private school. ܘܐܡܪܐ ܝܘܢ ܡܕܪܫܝܬ̈ܐ ܐܬܘܪܝܬ̈ܐ ܣܒܒ ܝܗܘܐ ܓܘ title ܕܡܕܪܫܬܐ ܓܘ ܫܡܗ ܐܝܬ ܗܘܐ ܚܒܪܐ، ܐܝܬ ܗܘܐ ܣܘܟܠܐ ܕܐܬܘܪ̈ܝܐ. ܩܐ ܛܘܦܣܐ، ܡܕܪܫܬܐ ܐܬܘܪܝܬܐ ܓܘ ܡܘܨܠ، ܕܝܗܘܐ ܒܡܕܒܪܢܘܬܐ ܕܝܘܣܦ ܩܠܝܬܐ، ܫܘܬܐܣܠܗ ܫܢܬܐ 1921، ܗܪ ܬܠܬ ܫܒ̈ܬܐ ܡܢ ܒܬܪ ܫܘܬܐܣܐ ܕܥܝܪܩ ܚܕܬܐ. ܫܘܬܐܣܠܗ 1921 ܘܦܪܩܠܗ 1934. ܡܕܪܫܬܐ ܕܬܪܝ ܝܗܘܐ ܡܕܪܫܬܐ ܐܘܢܓܠܝܬܐ ܓܘ ܒܓܕܕ، ܫܘܬܐܣܠܗ 1924 ܘܚܬܡܠܗ ܘܕܒܪܗ ܬܪܥܢܗ 1974. ܡܕܪܫܬܐ ܕܬܠܬ ܝܗܘܐ ܡܕܪܫܬܐ ܡܚܝܕܬܐ ܒܝܠܢ ܒܝܠ ܐܪ̈ܡܢܝܐ، ܝܗܘܐ ܓܘ ܒܓܕܕ ܚܕ ܥܕܢܐ، ܚܪܬܐ ܚܫܠܗ ܠܗܒܢܝܐ. ܡܕܪܫܬܐ ܕܐܪܒܥܐ ܫܘܬܐܣܠܗ ܓܘ ܥܝܪܩ ܝܗܘܐ ܡܕܪܫܬܐ ܐܬܘܪܝܬܐ ܓܘ ܟܪܟܘܟ، 1928 ܘܥܡܪܗ ܗܠ 1974. ܚܪܬܐ ܡܕܪܫܬܐ ܕܚܡܫܐ ܕܗܘܐ ܠܗ ܓܘ ܐܬܪܢ، ܝܗܘܐ ܓܘ ܐܬܪܐ ܕܥܝܪܩ، ܝܗܘܐ 1929، ܫܡܗ ܝܗܘܐ ܡܕܪܫܬܐ ܐܬܘܪܝܬܐ ܓܘ ܣܪܣܢܓ، ܥܡܪܗ ܗܠ ܫܢܬܐ 1952. ܐܢܝ ܡܕܪܫܝܬ̈ܐ ܕܒܓܕܕ ܕܥܝܪܩ ܫܩܠ ܠܗܘܢ ܛܘܦܣܐ ܡܢ ܡܕܪܫܝܬ̈ܐ ܕܝܗܘܐ ܫܘܬܐܣܐ ܓܘ ܐܘܪܡܝܐ. ܐܢ ܝܗܘܐ ܓܘ ܕܪܫܐ، ܐܢ ܝܗܘܐ ܓܘ ܡܠܘܐܐ، ܝܢ ܓܘ ܐܘܪܚܐ ܕܡܠܦܢܘܬܐ. ܣܒܒ ܐܢܝ ܙܐ ܡܠܘܦܐ ܝܗܘܐ ܠܫܢܐ ܕܝܡܐ. ܐܝܐ ܝܗܘܐ ܚܕ ܡܢ ܕܐܢܝ ܣܛܘܟܣ̈ܐ ܫܒܝܠ̈ܐ ܕܐܢܝ ܫܘܕܪ̈ܐ ܥܒܕ ܠܗܘܢ ܩܕ ܚܠܢܝ ܠܗ ܐܘܐ ܪܘܚܐ، ܐܘܐ ܪܚܫܐ ܐܘܡܬܢܝܐ، ܡܠܘܦܐ ܝܗܘܐ ܠܫܢܐ ܕܝܡܐ ܘܐܘ ܠܫܢܐ ܐܚܪܢܐ ܐܢܫܐ ܦܪܡܐ ܗܘܐ، ܣܒܒ ܝܠܐ ܙܥܘܪܐ ܒܝܠܦܐ ܝܗܘܐ ܚܕ ܠܫܢܐ ܓܘ ܡܕܪܫܬܐ، ܚܫܐ ܗܘܐ ܓܘ ܒܝܬܐ ܒܫܡܥܐ ܝܗܘܐ ܗܪ ܗܘ ܠܫܢܐ ܡܢ ܝܡܗ ܘܒܒܗ، ܗܪ ܒܗܘ ܠܫܢܐ ܛܘܠܐ ܝܗܘܐ ܓܘ ܥܠܘܠܐ ܡܬܘܬ̈ܐ ܕܐܘܪܡܝܐ. ܐܗܐ ܝܗܘܐ ܠܫܢܐ ܕܝܡܐ ܕܡܠܘܦܐ ܗܘܐ ܐܢܝ ܡܕܪܫܝܬ̈ܐ ܓܘ ܐܘܪܡܝܐ. ܡܢܕܝ ܬܪܝ ܕܥܒܕ ܠܗܘܢ، ܥܒܕ ܠܗܘܢ ܬܘܪܓܡܐ، ܬܪܓܡܬܐ ܡܢ ܟܬܒܐ ܩܕܝܫܐ ܕܠܫܢܐ ܣܘܪܝܝܐ ܟܠܣܝܟܝܐ ܕܐܡܪܚ ܠܗ ܦܫܝܛܬܐ، ܩܡ ܠܗܘܢ ܬܪܓܘܡܐ ܡܢ ܦܫܝܛܬܐ ܠܣܘܪܬ. ܘܚܕ ܓܗ̈ܐ ܬܪܓܘܡܐ ܝܗܘܐ ܐܘܦ ܡܢ ܟܬܒ̈ܐ ܝܢ ܡܢ ܣܦܪܝܘܬܐ ܡܥܪܒܝܬܐ، ܐܢ ܝܗܘܐ ܐܢܓܠܣܝܬܐ ܝܢ ܐܘܪܘܣܢܝܬܐ ܝܢ ܦܪܢܣܝܬܐ، ܬܪܓܘܡܐ ܝܗܘܐ ܠܣܘܪܬ. ܒܝܕܥܝܐ ܝܬܘܢ ܠܐܟܐ ܐܝܡܢ ܬܪܓܡܬ ܚܕ ܡܢܕܝ ܡܢ ܠܫܢܐ ܦܪܝܫܐ ܠܣܘܪܬ، ܐܢܬ ܥܒܕܐ ܝܘܬ ܥܬܪܘܢܐ ܝܘܬ، ܥܒܕܐ ܝܠܗ ܥܬܝܪܘܬܐ ܩܐ ܠܫܢܐ ܕܣܘܪܬ. ܣܒܒ ܠܫܢܐ ܕܦܝܫܐ ܝܠܗ ܡܫܘܢܝܐ ܐܠܗ، ܐܘܢ ܫܩܠܐ ܝܠܗ ܥܬܝܪܘܬܐ. ܐܗܐ ܒܪܐ ܠܗ ܡܢܕܪܫ ܒܝܕ ܕܐܢܝ ܫܘܕܪ̈ܐ. ܟܬܒ̈ܢ ܙܝܕ ܠܗܘܢ، ܡܛܒܥܝܬ̈ܐ ܙܝܕ ܠܗܘܢ. ܩܡ ܗܘܝ ܠܢ ܟܬܒ̈ܐ ܒܠܫܢܐ ܕܓܢܢ ܩܪܝܐ ܝܗܘܐ ܝܠܢ ܘܒܢܬܢ ܐܘܦ ܥܕܢܬ̈ܐ ܠܐ ܕܝܗܘܐ ܓܘ ܡܕܪܫܬܐ. ܡܢܕܝ ܬܠܬܐ ܕܥܒܕ ܠܗܘܢ ܐܢܝ ܫܘܕܪ̈ܐ، ܫܘܬܐܣ ܠܗܘܢ ܓܠܝܘܢܘܬܐ، journalism، ܕܝܗܘܐ ܪܒܐ ܐܢܢܩܝܬܐ ܩܐ ܦܪܣܬܐ ܕܠܫܢܐ ܘܩܐ ܡܪܕܢܬܐ ܕܐܢܫ̈ܐ. ܘܒܝܕܥܝܐ ܝܬܘܢ ܟܠܘܟܘܢ، ܚܫܒܢ ܟܠܘܟܘܢ ܝܕܥܝܬܘܢ ܩܕ ܐܣܬܪ ܙܒܢܐ ܩܕܡܝܬܐ ܦܠܝܛ ܠܗ ܓܘ ܥܠܡܢ، ܝܠܗ ܙܗܪܝܪ̈ܐ ܕܒܗܪܐ، ܦܝܫ ܠܗ ܫܘܬܐܣܬܐ ܫܢܬܐ ܕ1849. ܐܝܐ ܙܗܪܝܪ̈ܐ ܕܒܗܪܐ ܟܐ ܟܬܒܐ ܗܘܐ ܒܠܚܘܕ ܒܣܘܪܬ، ܠܝܬ ܗܘܐ ܓܘܗ ܚܕ ܠܫܢܐ ܐܚܪܢܐ، ܝܗܘܐ ܒܚܕ ܠܫܢܐ ܒܠܚܘܕ. ܘܙܗܪܝܪ̈ܐ ܕܒܗܪܐ، ܙܗܪܝܪ̈ܐ ܒܣܓܝܐܢܝܐ، ܫܘܬܐܣܬܐ ܝܠܗ 20 ܫܢ̈ܐ ܡܢ ܩܕܡ ܣܦܪ ܙܒܢܐ ܕܝܗܘܐ ܓܘ عراق ܪܘܫܡܝܬܐ، ܕܝܗܘܐ دولة ܥܘܣܡܢܝܬܐ ܫܡܗ زوراء، ܕܝܗܘܐ 1869، ܡܢܝܢܐ ܩܕܡܝܐ ܦܪܣ ܠܗ. 20 ܫܢ̈ܐ ܡܢ ܩܕܡ ܚܕ ܣܦܪ ܝܘܡܐ ܕܚܕ ܐܬܪܐ، ܕܚܕ ܕܘܠܬܐ، ܐܝܬ ܗܘܐ ܠܗ power، ܦܝܫ ܠܗ ܦܪܝܣܬܐ ܙܗܪܝܪ̈ܐ ܕܒܗܪܐ. ܘܡܢܕܪܫ ܙܗܪܝܪ̈ܐ ܕܒܗܪܐ ܦܪܝܣ ܠܗ، ܫܝܬ ܦܪܝܣ ܠܗ ܡܢ ܩܕܡ ܣܦܪ ܙܒܢܐ ܝܢ ܓܠܝܢܘܬܐ ܕܩܘܪܕܝ̈ܐ 50 ܫܢ̈ܐ ܚܕܟܡܐ ܦܝܫܐ. ܣܒܒ ܩܘܪܕܝ̈ܐ ܦܪܝܣ ܠܗܘܢ ܗܘ ܓܠܝܘܢܐ ܩܕܡܝܐ ܓܘ قاهرة ܒܫܡܐ ܕكوردستان ܫܢܬ 1898. ܓܘ ܐܘܪܡܝ، ܐܢܝ ܫܘܕܪ̈ܐ ܕܐܡܝܪܢ ܡܫܚܠܦܐ، ܟܠ ܚܕ ܡܢܝܗܝ ܥܒܕܐ ܝܠܗ ܚܕ ܡܓܠܬܐ، ܚܕ ܣܦܪ ܝܘܡܐ ܩܐ ܓܢܗ. ܐܡܪܝܟܝ̈ܐ ܦܪܝܣ ܠܗܘܢ ܙܗܪܝܪ̈ܐ ܕܒܗܪܐ، ܠܙܪ̈ܝܐ ܦܪܢܣܝ̈ܐ ܩܬܘܠܝܩܝ̈ܐ ܓܘ ܣܠܡܣ ܦܪܝܣ ܠܗܘܢ ܩܠܐ ܕܫܪܪܐ، ܘܐܢܓܠܣܢܝ̈ܐ ܕܟܢܬܪܒܪܝ ܦܪܝܣ ܠܗܘܢ ܚܕ ܡܓܠܬܐ ܫܡܗ ܐܓܪܬܐ ܡܢ ܐܬܘܪ، ܘܚܪܬܐ ܡܫܕܪܘܬܐ ܕܐܘܪܘܣܢܝ̈ܐ ܦܪܝܣ ܠܗܘܢ ܚܕܐ ܡܓܠܬܐ ܫܡܗ ܐܘܪܡܝ ܐܪܬܘܕܘܟܣܝܬܐ. ܐܢܝ ܐܪܒܥܐ ܡܓܠ̈ܐ ܦܪܝܣܐ ܠܗܘܢ ܫܘܕܪ̈ܐ ܡܥܪܒܝ̈ܐ ܓܘ ܐܘܪܡܝܐ، ܐܝܬ ܗܘܐ ܠܗܘܢ ܚܕܐ ܗܝܝܘܬܐ، ܚܕ identity، ܪܒܐ ܛܒܥܬܐ، ܪܒܐ ܬܟܝܠܬܐ ܥܠ ܗܝܡܢܘܬܐ، ܥܠ ܬܘܕܝܬܐ. ܝܥܢܝ ܡܪ̈ܘܬܐ ܕܐܢܝ ܡܓܠ̈ܐ ܘܣܦܪ ܝܘܡܐ ܝܗܘܐ ܥܕܬܬ̈ܐ، ܝܗܘܐ ܬܘܕܝܬܐ، ܬܘܕܝܬܐ ܟܐ ܡܪܚܛܐ ܗܘܐ ܠܗܘܢ ܐܢܝ ܡܓܠ̈ܐ ܘܐܢܝ ܣܦܪ ܝܘܡܐ. ܗܠ ܐܬܐ ܠܗ ܡܫܩܠܐ ܕܓܠܝܘܢܘܬܐ ܐܘܡܬܢܝܬܐ. ܫܪܘܝܐ ܝܠܗ ܡܢ ܟܘܟܒܐ 1906، ܚܕܟܡܐ ܥܠܝܡ̈ܐ ܬܘܚܡܢ ܠܗܘܢ ܩܕ ܦܠܛܝ ܚܕ ܣܦܪ ܝܘܡܐ ܠܐ ܗܘܝܐ ܐܣܝܪܬܐ ܒܥܕܬܐ، ܠܐ ܗܘܐ مرجعية ܕܝܗ ܥܕܬܐ ܝܢ ܗܝܡܢܘܬܐ ܝܢ ܬܘܕܝܬܐ، ܐܠܐ ܗܘܝܐ ܗܝܝܘܬܐ ܕܝܗ ܗܘܝܐ ܐܘܡܬܐ. ܡܢ ܗܕܟ ܒܐܡܪܐ ܝܢܐ ܩܕ ܐܢܝ ܬܚܡܘܢܐ ܝܢܐ ܩܕ ܐܗܐ ܡܓܠܬܐ ܒܬ ܗܘܝܐ ܡܕܢܚܝܬܐ ܠܐ ܡܥܪܒܝܬܐ. ܠܐ ܗܘܝܐ، ܒܐܡܪܐ ܝܢܐ، ܠܐ ܗܘܝܐ ܐܣܝܪܬܐ ܒܥܕܬܐ، ܐܠܐ ܒܬ ܗܘܝܐ ܐܣܝܪܬܐ ܒܐܘܡܬܐ. ܐܢܝ ܥܠܝܡ̈ܐ ܡܨܝܐ ܝܢܐ ܕܒܢܝ، ܕܫܬܐܣܝ، ܕܦܪܣܝ ܗܝ ܡܓܠܬܐ ܐܘܡܬܢܝܬܐ ܩܕܡܝܬܐ ܓܘ ܥܠܡܐ ܕܓܠܝܘܢܘܬܐ. ܐܗܐ ܡܓܠܬܐ ܛܘܥܠ ܠܗ ܚܕ ܓܪܐ، ܚܕ role ܪܒܐ ܚܝܠܢܐ ܓܘ ܓܫܡܢܬܐ ܕAssyrian nationalism، ܗܐ ܡܢ ܫܘܪܝܐ ܕܕܪܐ ܕ20. ܗܠܒܬ ܐܝܬܠܢ ܚܕ ܡܓܠܬܐ ܐܚܪܬܐ ܐܘܡܬܢܝܬܐ ܦܠܛܐ ܝܠܗ ܓܘ ܚܪܦܘܛ، ܐܝܢ ܦܪܣܗ ܝܠܗ ܐܫܘܪ ܝܘܣܦ ܕܚܪܦܘܛ ܡܢ ܫܢܬ 1908 ܗܠ 1915، ܐܝܡܢ ܒܕܒܩܐ ܝܢܐ ܬܘܪܟܝܐ ܘܒܚܢܩܐ ܝܢܐ ܟܕ ܗܘ ܓܘ ܒܝܬ ܐܣܝܪ̈ܐ. ܒܥܝܢ ܚܕ ܕܘܟܬܐ ܟܠܢ ܡܢܗܪܢ ܚܕ ܡܢܕܝ ܐܢܢܩܝܐ، ܐܚܢܢ ܪܚܫܐ ܐܘܡܬܢܝܐ، ܥܝܪܘܬܐ ܐܘܡܬܢܝܬܐ، ܩܡ ܐܬܝܐ ܠܢ، ܩܡ ܥܒܪ ܠܢ ܡܢ ܬܪܥܐ ܩܕܡܝܐ، ܓܗܐ ܩܕܡܝܬܐ، ܐܘܪܚܐ ܕܚܪܦܘܛ. ܝܥܢܝ ܚܪܦܘܛ ܝܗܘܐ، ܐܝܬ ܗܘܐ ܠܗ ܪܚܫܐ ܐܘܡܬܢܝܐ ܡܢ ܩܕܡ ܐܘܪܡܝ. ܣܒܒ ܩܡܘ؟ ܣܒܒ ܓܘ ܚܪܦܘܛ ܐܝܬ ܗܘܐ ܐܪ̈ܡܢܝܐ ܪܒܐ. ܐܪ̈ܡܢܝܐ ܐܝܬ ܗܘܐ ܠܗܘܢ ܚܕܟܡܐ ܐܢܫ̈ܐ ܟܐ ܚܝܝ ܗܘܘ ܓܘ ܝܘܪܘܦ، ܦܪܝܫܐܝܬ ܓܘ ܡܥܪܒܐ ܕܝܘܪܘܦ. ܐܢܝ ܐܪ̈ܡܢܝܐ ܝܘܪܘܦܢܝܐ ܫܘܢܝ ܠܗܘܢ، ܫܘܢܝܐ ܠܗܘܢ ܐܢܝ ܪ̈ܥܝܢܐ ܘܐܢܝ ܚܘܫܒ̈ܐ ܕܐܘܡܬܝܘܬܐ ܠܐܬܪܝܗܝ ܓܘ ܬܘܪܟܝܐ ܘܠܒܢܝ̈ ܐܘܡܬܝܗܝ ܕܝܗܘܘ ܓܘ ܚܪܦܘܛ. ܣܘܪܝܢ ܐܪܬܘܕܘܟܣ، ܣܘܪܝܝܐ ܐܪܬܘܕܘܟܣܝܐ ܫܩܠ ܠܗܘܢ ܠܥܝܪܘܬܐ ܐܘܡܬܢܝܬܐ ܩܐ ܓܗܐ ܩܕܡܝܬܐ ܡܢ ܕܐܢܝ ܣܘܪܝܝܐ ܡܥܪܒܝܐ، ܣܘܪܝܝܐ ܐܪܬܘܕܘܟܣܝܐ ܕܝܗܘܘ ܓܘ ܚܪܦܘܛ. ܐܝܢܐ ܚܪܬܐ ܥܝܪܘܬܐ ܒܘܫ ܒܠܒܚܐ ܝܠܗ، ܐܝܐ Assyrian nationalism ܒܘܫ ܓܫܡܘܢܐ ܝܠܗ ܓܘ ܐܘܪܡܝܐ، ܣܒܒ ܓܘ ܐܘܪܡܝܐ ܐܝܟ ܕܐܡܪܝ ܗܘܐ ܠܗܘܢ ܚܕܟܡܐ ܛܘܟܣ̈ܐ، ܫܘܬܐܣ̈ܐ، ܦܠܚ ܠܗܘܢ ܒܚܝܠܐ ܩܐ ܪܘܡܪܡܐ، ܩܐ ܫܘܬܐܣܐ ܕܥܝܪܘܬܐ ܐܘܡܬܢܝܬܐ ܕܒܩܪܝܐ ܝܘܚ Assyrian nationalism. ܚܪܬܐ ܡܢܕܝ ܫܒܝܠܐ ܕܐܪܒܥܐ ܡܫܚܕܢ̈ܐ ܥܒܕܘ ܝܢܐ، ܡܫܕܪ̈ܐ ܥܒܕܘ ܝܢܐ ܓܘ ܐܘܪܡܝ ܝܠܗ ܣܦܪܝܘܬܐ ܚܕܬܐ. ܩܡ ܠܗܘܢ ܐܢܫ̈ܐ ܒܟܬܒܐ ܒܣܦܪܝܘܬܐ ܫܥܪ̈ܐ ܘܡܘܫܚܬ̈ܐ ܘܬܘܢܝ̈ܐ ܘܩܨܬ̈ܐ ܟܠܗ ܒܠܫܢܐ ܚܕܬܐ. ܠܫܢܐ ܚܕܬܐ ܡܘܪܡ ܠܗ ܡܢ ܕܪܓܐ ܫܘܝܘܬܐ ܕܥܡܐ. ܣܒܒ ܣܦܪܝܘܬܐ ܟܐ ܡܪܡܐ ܠܕܪܓܐ ܝܢ ܠܕܪܓܐ ܝܢ ܠܡܫܩܠܐ ܕܚܕ ܐܘܡܬܐ. ܐܢ ܐܘܡܬܐ ܠܐ ܦܪܡܐ ܚܕ ܬܘܢܝܬܐ ܝܢ ܚܕ ܡܫܘܚܬܐ ܠܐ ܦܪܡܝܐ ܠܗ، ܗܝ ܐܘܡܬܐ ܠܐ ܫܩܠܐ ܚܕ ܝܘܬܪܢܐ ܡܢ ܕܗܘ ܠܫܢܐ ܕܦܝܫܐ ܝܠܗ ܟܬܝܒܐ ܒܝܗ. ܐܘܦ ܠܫܢܢ ܚܙܐ ܠܗ ܪܘܡܪܡܐ، ܣܒܒ ܣܦܪܝܘܬܢ ܦܝܫܐ ܝܠܗ ܟܬܝܒܬܐ ܒܝܗ. ܡܢ ܗܕܟ ܩܡ ܗܘܝ ܠܢ ܚܕ ܕܣܬܐ ܡܢ ܝܠܝܦ̈ܐ، ܡܢ ܡܚܘܪ̈ܐ ܘܡܚܘܪܝܬ̈ܐ، ܡܢ ܡܫܘܚ̈ܐ ܘܡܫܘܚܝܬ̈ܐ، ܕܩܡ ܠܗܘܢ ܒܟܬܒܐ ܒܠܫܢܢ. ܘܐܡܝܢܐܝܬ ܟܐ ܬܓܪܚ ܚܕ ܛܘܦܣܐ ܐܢܢܩܝܐ ܩܕ ܚܕܐ ܙܡܪܬܐ ܐܘܡܬܢܝܬܐ ܪܒܐ ܡܫܡܗܬܐ ܝܠܗ ܓܘ ܬܫܥܝܬܢ، ܟܠܢ ܙܡܝܪܐ ܝܘܚ، ܟܠܢ ܚܡܝܠܐ ܝܘܚ ܒܝܗ، ܟܠܢ ܡܝܩܪܐ ܝܘܚ، ܘܗܠ ܐܕܝܘܡ ܠܐ ܝܠܗ ܡܝܬܐ، ܝܠܗ ܙܡܪܬܐ ܕܪܘܫ ܓܘܢܩܐ، ܟܬܝܒܬܐ ܝܠܗ ܚܕܐ ܡܚܡܬܐ ܐܬܘܪܝܬܐ، ܫܡܗ ܟܝܬܐ ܫܡܘܐܝܠ، ܫܢܬܐ 1915 ܡܘܢܝܚܬܐ ܝܠܗ ܟܝܬܐ. ܚܙܝܡܘܢ ܐܢܐ 100 ܫܢ̈ܐ ܐܗܐ ܙܡܪܬܐ ܟܬܝܒܬܐ ܝܠܗ ܚܕܐ ܢܩܒܐ ܐܬܘܪܝܬܐ، ܗܠ ܐܕܝܘܡ ܛܥܡܗ، ܚܒܪܢܗ، ܪܚܫܗ ܐܘܡܬܢܝܐ ܠܐ ܝܠܗ ܡܝܬܐ ܘܒܚܫܒܢ ܠܐ ܡܐܬ، ܣܒܒ ܚܝܠܗ ܝܠܗ ܓܘ ܕܗܝ ܐܘܡܬܝܘܬܐ ܕܐܝܬ ܓܘܗ. ܗܕܐ ܙܐ ܟܠܢ ܫܡܝܥܐ ܝܘܚ ܠܙܡܪܬܐ ܕܝܐ ܐܚܘܢܝ، ܐܘܦ ܝܐ ܐܚܘܢܝ ܟܬܝܒܐ ܠܗ ܫܠܝܡܘܢ ܝܫܘܥ ܕܣܠܡܣ، ܕܝܗܘܐ ܚܕ ܡܢ ܕܐܢܝ ܡܚܘܪ̈ܐ ܪ̈ܫܝܐ ܓܘ ܐܘܡܬܢ، ܗܘ ܙܐ ܝܠܦ ܠܗ ܓܘ ܡܫܕܪܘܬܐ ܕܐܘܪܘܣܢܝܐ، ܟܐ ܝܕܥ ܗܘܐ ܠܫܢܐ ܕEnglish ܐܘܦ ܠܫܢܐ ܕܐܘܪܘܣܢܝܐ. ܗܘ ܝܠܗ ܚܕ ܡܢ ܒܪܘܝܐ، ܚܕ ܡܢ ܕܐܢܝ ܕܥܒܕ ܠܗܘܢ ܚܘܕܬܐ ܓܘ ܡܫܘܚܬܐ ܐܬܘܪܝܬܐ ܚܕܬܐ، ܣܒܒ ܫܢܬܐ 1925 ܗܘ ܦܪܣ ܠܗ ܚܕܐ ܡܫܘܚܬܐ ܪܒܐ ܥܬܝܪܬܐ، ܪܒܐ ܚܝܠܢܬܐ، ܪܒܐ ܕܓܘܗ ܚܘܕܬܐ، الحداثة ܕܥܪܒܝ، ܕܓܘܗ ܚܘܕܬܐ ܪܒܐ ܚܝܠܢܐ، ܣܒܒ ܚܘܕܬܐ ܡܘܒܝܢܐ ܗܪ ܡܢ ܫܘܪܝܐ ܕܫܡܐ ܕܡܫܘܚܬܐ ܕܝܗܘܐ ܚܕܐ، ܝܗܘܐ ܣܦܪ ܕܡܥ̈ܐ ܐܘܪܚܐ ܕܕܡܐ. ܚܙܝܡܘܢ ܐܗܐ ܦܬܓܡܐ ܟܠܗ ܒܓܢܙܘܗ ܝܠܗ ܗܝ ܐܬܝܬܐ، ܗܝ ܪܚܛܬܐ ܕܐܬܘܪ̈ܝܐ ܡܢ ܗܟܪܝ ܠܐܘܪܡܝ، ܚܪܬܐ ܠܟܪܡܢܫܐܗ ܠܒܥܩܘܒܐ ܒܕܝܪܐ ܝܢܐ ܠܥܝܪܩ. ܐܝܐ ܐܗܐ ܡܫܟܚ ܠܗ ܬܠܬܐ ܫܢ̈ܐ ܡܚܘܪܢ ܚܝܠܢܐ ܘܒܪܘܝܐ ܫܠܝܡܘܢ ܣܠܡܣ ܓܫܡܘܢܐ ܝܠܗ ܓܘ ܚܕܐ ܡܫܘܚܬܐ، ܐܝܟ ܕܐܡܝܪܝ ܝܠܗ ܡܫܘܚܬܐ ܕܚܘܕܬܐ ܓܘ ܡܫܘܚܬܐ ܐܬܘܪܝܬܐ ܚܕܬܐ. ܝܠܗ 25 ܫܢ̈ܐ ܡܢ ܩܕܡ ܚܘܕܬܐ ܕܥܪܒܝܐ ܕܐܡܪܝ ܠܗ ܓܘ ܡܫܘܚܬܐ ܥܪܒܝܬܐ ܕܩܡ ܫܪܝ ܠܗ ܬܠܬܐ ܡܚܘܪ̈ܐ ܥܝܪ̈ܩܝܐ، ܚܕܟܡܐ ܕܒܢܝ̈ ܥܝܪܩ ܝܕܥܝ ܠܗܘܢ، بدر شاكر السياب وعبد الوهاب البياتي ونازك الملائكة. ܫܠܝܡܘܢ ܝܗܘܐ 25 ܫܢ̈ܐ ܡܢ ܩܕܡ ܡܢܝܗܝ ܕܥܒܕ ܠܗ ܚܘܕܬܐ ܓܘ ܡܫܘܚܬܢ. ܒܥܝܢ ܕܐܡܪܢ ܐܢܝ ܐܪܒܥܐ ܥܡܘܕ̈ܐ ܕܐܡܝܪܢ ܝܗܘܐ ܡܕܪܫܬܐ، ܡܛܒܥܬܐ، ܓܠܝܘܢܘܬܐ، journalism، ܚܪܬܐ ܣܦܪܝܘܬܐ، literature، ܐܢܝ ܫܒܘܩ ܠܗܘܢ ܩܕ ܥܡܢ ܠܐ ܦܐܫ ܒܣܬܪܝܐ، ܠܐ ܦܐܫ ܪܒܐ ܕܪܢܓ ܥܡ ܥܡܡ̈ܐ ܐܚܪ̈ܢܐ. ܩܡ ܠܗܘܢ ܐܬܘܪ̈ܝܐ ܒܝܕܥܝܐ ܡܘܕܝ ܝܠܗ ܒܪܝܐ ܓܘ ܓܦܢ، ܡܘܕܝ ܝܠܗ ܒܪܝܐ ܓܘ ܐܡܪܝܟܐ، ܡܘܕܝ ܝܠܗ ܒܪܝܐ ܓܘ ܝܘܪܘܦ. ܐܘܪܚܐ ܕܡܘܕܝ؟ ܐܘܪܚܐ ܕjournalism. ܣܒܒ ܩܡ ܠܗܘܢ ܒܐܬܝܐ ܚܒܪ̈ܐ ܩܐܠܝܗܝ ܡܢ ܕܘܢܝܐ ܟܠܗ. ܐܬܘܪ̈ܝܐ ܕܝܗܘܘ ܩܢܝܙܐ ܓܘ ܕܐܢܝ ܛܘܪ̈ܢܐ ܓܘ ܗܟܪܝ، ܝܢ ܓܘ ܐܘܪܡܝ ܘܫܛܚܘ، ܩܡ ܠܗܘܢ ܒܝܕܥܝܐ ܡܘܕܝ ܝܠܗ ܒܪܝܐ ܓܘ ܥܠܡܐ. ܟܠܗ ܐܗܐ ܒܐܘܪܚܐ ܕܐܢܝ ܡܓܠ̈ܐ ܘܐܢܝ ܣܦܪܝܘܡܐ. ܩܐ ܒܘܬ ܗܕܟ ܠܐ ܦܝܫ ܠܗܘܢ ܐܬܘܪ̈ܝܐ ܡܢ ܦܠܓܐ ܕܕܪܐ ܕ19، ܠܐ ܦܝܫ ܠܗܘܢ ܒܚܝܐ ܓܘ ܚܕ ܦܢܝܬܐ ܪܒܐ ܪܚܩܐ ܡܢ ܥܠܡܐ. ܠܐ ܝܗܘܘ ܓܘ isolated area. ܣܒܒ ܒܐܬܝܐ ܝܗܘܘ ܥܠܝܗܝ ܚܒܪ̈ܐ، ܐܢܝ ܝܬܝܒ̈ܐ ܓܘ ܐܘܪܡܝܐ، ܚܪܬܐ ܚܫ ܠܗܘܢ ܐܘܦ ܠܗܟܪܝ ܐܢܝ ܡܓܠ̈ܐ. ܐܗܐ ܝܗܘܐ ܚܕ ܢܘܩܙܐ ܪܒܐ ܐܢܢܩܝܐ، ܩܡ ܠܗ ܒܢܝ̈ ܐܘܡܬܢ ܒܝܕܥܝܐ ܘܦܪܡܐ ܘܒܩܪܝܐ، ܐܗܐ ܡܪܕܢܐ ܘܐܗܐ ܡܘܙܝܕ ܠܗ ܠܡܪܕܘܬܐ ܕܐܬܘܪ̈ܝܐ. ܡܢ ܗܕܟ ܪܚܫܐ ܐܘܡܬܢܝܐ ܕܐܬܘܪ̈ܝܐ ܩܘܝ ܠܗ ܓܘ ܐܘܪܡܝܐ. ܘܡܢܕܪܫ ܚܕ ܡܢܕܝ ܐܚܪܢܐ ܡܘܠܘܚ ܠܗ ܠܕܐܗܐ ܪܥܫܬܐ ܐܘܡܬܢܝܬܐ، ܠܕܐܗܐ ܣܘܟܠܐ ܕܐܘܡܬܝܘܬܐ ܓܘ ܐܬܘܪ̈ܝܐ ܕܝܢ ܘܦܪܝܫܐܝܬ ܐܚܢܢ ܩܢܛܪܘܢܐ ܝܘܚ ܠܐܘܪܡܝ ܘܓܪܘ ܓܘ ܕܐܗܐ ܪܚܫܐ ܐܘܡܬܢܝܐ. ܐܝܡܢ ܡܛܐ ܠܗܘܢ ܥܠܢ ܚܕܟܡܐ ܚܒܪ̈ܐ ܩܕ ܦܝܫ ܠܗܘܢ ܡܫܟܚܐ ܚܕܟܡܐ ܥܬܝܩ̈ܐ ܓܘ ܢܝܢܘܐ، ܚܕܟܡܐ ܥܬܝܩ̈ܐ ܦܝܫ ܠܗܘܢ ܡܫܟܚܐ، ܦܝܫ ܠܗܘܢ ܚܙܝܐ ܓܗܐ ܩܕܡܝܬܐ، ܘܩܡ ܚܙܝ ܠܗܘܢ ܝܗܘܐ ܐܡܝܠ ܒܘܬܐ ܘܗܢܪܝ ܠܝܪܕ ܘܐܬܘܪܝܐ رسام. ܐܢܝ ܥܬܝܩ̈ܐ ܚܙܐ ܠܗܘܢ ܩܕ ܐܝܬ ܚܝܢܘܬܐ، ܐܝܬ relation ܒܝܠ ܐܬܘܪ̈ܝܐ ܕܐܕܝܘܡ ܕܗܘ ܝܘܡܐ ܩܕܡ 150 ܫܢ̈ܐ ܘܐܬܘܪ̈ܝܐ ܥܬܝܩ̈ܐ. ܠܝܪܕ ܥܒܕܐ ܝܠܗ ܚܕ ܦܘܚܡܐ ܒܚܙܝܐ ܝܠܗ ܚܕܟܡܐ ܡܢ ܦܠܚ̈ܐ ܕܝܗ ܒܕܡܝܐ ܝܢܐ ܨܘܪܬܐ ܘܒܓܘܫܡܐ ܠܕܐܢܝ ܠܘܚ̈ܐ، ܠܕܐܢܝ ܨܢܡ̈ܐ ܕܩܡ ܦܠܛ ܠܗܘܢ ܡܚܘܬ ܐܪܥܐ. ܐܝܐ ܠܝܪܕ ܥܒܕܘܗ ܝܠܗ ܘܒܝܕܥܝܐ ܝܘܚ ܡܢ ܬܡܐ ܪܫܡܐ ܝܠܗ ܚܕܟܡܐ ܕܝܠܝܬ̈ܐ ܩܐ ܦܬܐ ܐܬܘܪܝܬܐ ܓܘܢܐܝܬ، ܕܐܡܪܝ ܝܠܗ ܓܒܝܢܐ ܕܐܬܘܪ̈ܝܐ ܦܬܝܐ ܝܠܗ، ܢܚܝܪܐ ܓܘܪܐ ܝܠܗ، ܓܒܝܢܐ ܣܘܝܣܐ ܝܢܐ. ܐܢܝ ܕܝܠܝܬ̈ܐ ܒܕܒܩܐ ܝܗܘܘ ܡܢ ܕܐܢܝ ܦܠܚ̈ܐ ܕܦܠܚܐ ܝܗܘܘ ܥܡܗ ܫܢܬܐ 1847 ܗܠ 1849. ܐܢܝ ܚܒܪ̈ܐ ܩܕ ܥܬܝܩ̈ܐ ܐܡܪܐ ܝܢܐ ܐܚܢܢ ܒܢܘܢ̈ܐ ܕܡܢܝ ܝܘܚ، ܡܛܐ ܠܗܘܢ ܠܡܪܕܘܬܢ ܒܐܘܪܚܐ ܕܐܢܝ ܓܠܝܘܢ̈ܐ، ܒܐܘܪܚܐ ܕܐܢܝ ܪ̈ܥܝܢܐ. ܐܗܐ ܙܐ ܡܙܝܘܕܐ ܝܠܗ ܕܗܘ ܪܚܫܐ ܐܘܡܬܢܝܐ ܘܐܚܪܢܐ ܪܚܫܢ ܒܠܘܚܐ ܝܠܗ ܓܘ ܐܘܪܡܝܐ، ܐܝܟ ܕܐܡܝܪܝ ܡܢ ܦܠܓܐ ܕܕܪܐ ܕ19 ܘܠܒܬܪ. ܐܘܐ ܪܚܫܐ ܐܘܡܬܢܝܐ ܕܚܪܬܐ ܡܒܪܘܝܐ ܝܠܗ ܐܘܡܬܝܘܬܐ ܐܬܘܪܝܬܐ، ܡܒܪܘܝܐ ܝܠܗ Assyrian nationalism، ܐܗܐ ܐܚܪܢܐ ܠܘܚ ܠܗ ܘܚܙܐ ܠܗ ܒܗܪܐ ܘܚܙܐ ܠܗ ܡܬܝܩܘܬܐ، امتداد، ܐܘܦ ܓܘ ܕܝܪܒܟܪ، ܐܘܦ ܓܘ ܚܪܦܘܛ، ܐܘܦ ܓܘ ܕܝܪܒܟܪ ܘܗܟܪܝ ܘܚܪܦܘܛ. ܐܢܝ ܡܕܝܢܬ̈ܐ، ܐܪܒܥܐ ܡܕܝܢܬ̈ܐ ܒܚܙܝܐ ܝܢܐ ܡܓܠ̈ܐ، ܒܚܙܝܐ ܝܢܐ ܪ̈ܥܝܢܐ ܕܐܘܡܬܝܘܬܐ ܓܘܗ، ܟܠܗ ܡܘܕܘܝܐ ܝܢܐ ܒܚܕܐ ܐܘܡܬܐ ܒܥܕܢܐ ܘܟܠܗ ܒܝܕܥܝܐ ܝܢܐ ܩܕ ܫܪܫܐ ܝܠܗ ܐܬܘܪܝܐ. ܡܕܝܢ ܡܢ ܕܐܘܐ ܟܠܗ ܩܕܝܡܘܬܐ، ܐܢܐ ܡܕܪ̈ܫܝܬܐ ܘܐܝܐ ܓܠܝܘܢܘܬܐ ܘܐܢܐ ܡܛܒܥܝܬܐ ܘܐܝܐ ܐܘܐ ܐܝ ܣܦܪܝܘܬܐ ܡܒܪܘܝܐ ܝܠܗ ܩܐܠܢ ܚܕܐ ܕܫܬܐ ܚܝܠܢܬܐ ܡܢ ܡܚܘܪ̈ܐ ܘܡܚܘܪ̈ܝܬܐ ܡܘܪܕܢ̈ܐ ܒܢܝ̈ ܐܘܡܬܢ ܘܦܪܝܫܐܝܬ ܐܢܝ ܕܗܘܐ ܠܗܘܢ ܓܘ ܐܘܪܡܝ ܘܡܬܘܬ̈ܗ. ܐܢܝ ܟܠܗ ܡܨܝܐ ܝܢܐ ܕܡܫܢܝ ܠܗ ܪܥܝܢܐ ܐܘܡܬܢܝܐ ܕܝܗܝ، ܕܐܢܝ ܩܡ ܝܠܦܝ ܠܗ، ܕܩܡ ܚܙܝ ܠܗ ܠܩܪܘܝܐ ܝܢ ܠܐܢܫ̈ܐ ܐܚܪ̈ܢܐ ܕܒܢܝ̈ ܐܘܡܬܢ ܒܐܘܪܚܐ ܕܐܢܝ ܓܠܝܘܢ̈ܐ. ܐܚܪܢܐ ܩܡ ܠܗܘܢ ܣܘܕܐ ܕܥܡܢ ܒܝܕܥܝܐ ܪܒܐ ܡܢܕܝܢ̈ܐ ܒܐܘܪܚܐ ܕܐܢܝ ܝܠܝܦ̈ܐ ܘܕܐܢܝ ܡܘܪܕܢ̈ܐ، ܣܒܒ ܐܝܟ ܕܐܡܪܝ ܫܢܘܝܐ ܝܗܘܐ ܩܐܠܗ، ܒܟܬܒܐ ܝܗܘܐ ܩܐܠܗ ܪܒܐ ܡܢܕܝܢ̈ܐ ܕܐܢܝ ܓܗܐ ܩܕܡܝܬܐ ܒܩܪܝܐ ܝܗܘܐ ܓܘ ܚܝܝܗܝ. ܘܚܕ ܡܢ ܢܝܫ̈ܐ ܐܣܝ̈ܐ ܕܗܘܐ ܠܗܘܢ ܠܕܐܢܝ ܡܫܬܐܠܢ̈ܐ ܕܚܕ ܡܓܠܬܐ ܐܝܟ ܟܘܟܒܐ ܒܚܙܝܐ ܝܬܘܢ، ܟܘܟܒܐ ܦܠܛ ܠܗ ܬܠܬܐ logo، ܐܘ ܝܠܗ logo ܐܚܪܝܐ، ܒܩܪܝܐ ܝܘܚ ܪܘܙܢܡܐ ܕܡܠܬ ܣܘܪܝܝܬܐ. Okay، ܐܘܐ ܝܠܗ ܚܕ logo ܐܚܪܢܐ، ܚܕ logo، ܫܚܠܘܦܐ ܝܠܗ logo، ܫܚܠܘܦܐ ܝܠܗ logo ܕܟܘܟܒܐ، ܘܒܚܙܝܐ ܝܬܘܢ ܐܬܐ ܝܠܗ ܚܕ ܟܘܟܒܐ ܙܥܘܪܐ ܒܢܘܫܗ ܒܪܩܝܥܐ. ܐܚܢܢ ܟܘܟܒܐ ܐܝܬ ܠܗ ܬܪܝ ܪܡܙ̈ܐ ܐܣܝ̈ܐ ܓܘ ܬܫܥܝܬܢ. ܚܕ ܡܢܝ ܝܠܗ ܪܡܙܐ ܐܘܡܬܢܝܐ، ܣܒܒ ܟܘܟܒܐ، ܗܕܝܐ ܟܘܟܒܐ ܪܒܝܥܝܐ، ܐܚܢܢ ܫܩܝܠܐ ܝܘܚ ܡܢ ܥܬܝܩܐ. ܘܚܪܬܐ ܐܝܬ ܠܗ ܚܕ ܪܡܙܐ ܡܫܝܚܝܐ، ܐܝܡܢ ܬܠܬܐ ܡܓܘܫ̈ܐ ܚܙܝܐ ܝܢܐ ܠܟܘܟܒܐ ܒܬ ܒܥܘܢ ܗܠ ܐܘܪܫܠܡ ܐܝܡܢ ܕܡܫܝܚܐ ܒܐܬܝܐ ܝܠܗ ܠܝܠܕܘܬܐ. ܐܝܬ ܠܗ ܪܡܙܐ ܓܘ ܬܫܥܝܬܢ ܥܬܝܩܬܐ ܩܐ ܡܫܝܚܐ ܘܬܫܥܝܬܢ ܡܫܝܚܝܬܐ. ܚܕ ܡܢܗ. ܐܘܐ ܝܠܗ ܗܘ ܡܢܝܢܐ ܩܕܡܝܐ، ܗܘ logo ܩܕܡܝܐ ܕܟܘܟܒܐ، ܡܢܕܪܫ ܗܪ ܐܝ ܐܬܐ ܝܠܗ ܚܕ ܟܘܟܒܐ ܙܥܘܪܐ ܒܢܘܫܗ ܒܪܩܝܥܐ. ܐܝܐ ܡܓܠܬܐ، ܐܝܐ ܣܦܪܙܒܐ ܡܦܚܠܬܐ، ܐܝܐ newspaper، ܛܠܒܐ ܝܠܗ، ܒܥܝܐ ܝܠܗ ܚܕ ܡܢܕܝ، ܒܥܝܐ ܝܠܗ ܡܟܠܝܬܐ ܕܦܘܠܓܐ ܥܕܬܢܝܐ. ܝܥܢܝ ܒܩܪܝܐ ܝܠܗ ܠܐܘܡܬܢ، ܠܐܢܫ̈ܐ ܡܘܪܕܢ̈ܐ، ܠܐܢܫ̈ܐ ܝܠܝܦ̈ܐ، ܠܐܢܫ̈ܐ ܕܝܢܐ ܓܘ ܥܕܬ̈ܐ، ܕܟܠܝ ܡܢ ܦܘܠܓܐ ܥܕܬܢܝܐ. ܡܢܕܪܫ ܒܛܠܒܐ ܝܠܗ ܘܫܬܐܣܐ ܝܠܗ ܒܟܬܒܐ ܝܠܗ ܥܠ ܪܚܩܬܐ ܡܢ ܫܒܛܢܝܘܬܐ. ܣܒܒ ܒܝܕܥܝܐ ܝܗܘܐ ܩܕ ܫܒܛܢܝܘܬܐ ܦܪܣܐ ܝܗܘܐ ܓܘ ܐܘܡܬܢ ܘܝܗܘܐ ܚܕ ܡܪܥܐ ܠܐ ܫܦܝܪܐ. ܘܡܢܕܪܫ ܐܗܐ ܣܦܪܙܒܐ ܕܟܘܟܒܐ ܒܛܠܒܐ ܝܗܘܐ ܦܪܫܬܐ ܕܬܘܕܝܬܐ، ܗܝܡܢܘܬܐ ܥܡ ܐܘܡܬܐ. ܒܐܡܪܐ ܝܢܐ ܬܘܕܝܬܐ ܝܠܗ ܚܕ ܡܢܕܝ ܘܐܘܡܬܐ ܚܕ ܡܢܕܝ ܐܚܪܢܐ. ܒܚܙܝܐ ܝܬܘܢ ܐܢܝ ܬܠܬܐ ܢܘܩܙ̈ܐ ܕܒܛܠܒܐ ܝܗܘܐ ܟܘܟܒܐ ܡܢ ܩܕܡ 110 ܫܢ̈ܐ، ܗܠ ܐܕܝܘܡ ܐܚܢܢ ܒܡܪܥܐ ܝܘܚ ܡܢܝܗܝ. ܗܠ ܐܕܝܘܡ ܐܚܢܢ ܒܚܙܝܐ ܝܘܚ ܫܒܛܢܝܘܬܐ ܓܘ ܐܘܡܬܢ، ܒܚܙܝܐ ܝܘܚ ܩܕ ܦܘܠܓ̈ܐ ܥܕܬܢܝ̈ܐ ܒܪܝܐ ܝܢܐ ܓܘ ܐܘܡܬܢ، ܒܚܙܝܐ ܝܘܚ ܩܕ ܠܐ ܝܘܚ ܦܪܫܐ ܒܝܠ ܥܕܬܐ ܘܒܝܠ ܐܘܡܬܐ. ܗܠܐ ܐܢ ܡܪ̈ܥܐ ܕܩܕܡ 100 ܫܢ̈ܐ ܓܘܢ ܝܢܐ. ܐܗܐ ܡܙܒܘܛܐ ܝܠܗ ܩܕ ܡܒܝܘܢܐ ܐܢ 100 ܫܢ̈ܐ ܐܚܢܢ ܠܐ ܝܘܚ ܚܝܫܐ ܠܩܕܡܐ. ܘܐܗܐ ܚܕܐ ܥܠܬܐ ܝܠܗ ܪܒܐ ܡܦܫܡܢܬܐ ܩܕ ܚܕܐ ܐܘܡܬܐ ܐܝܟ ܕܝܢ 100 ܫܢ̈ܐ ܠܐ ܫܢܐ ܚܕܐ ܦܣܘܥܬܐ ܠܩܕܡܐ. ܗܡ ܟܡܐ ܝܘܚ ܒܣܪܝܐ، ܗܡ ܕܐܟܝ ܡܨܚ ܫܪܚ ܠܗܘܢ ܩܛܪܢ، ܕܐܟܝ ܡܨܚ ܗܘܚ ܚܕܐ ܐܘܡܬܐ ܐܢ 100 ܫܢ̈ܐ ܠܐ ܝܘܚ ܚܙܝܐ ܡܛܒܪܢܘܬܐ ܐܝܟ ܕܐܡܪܝ، ܗܠܐ ܫܒܛܢܝܘܬܐ ܐܝܬ ܓܘܢ، ܗܠܐ ܦܘܠܓܐ ܐܝܬ ܓܘܢ، ܘܫܪܟܐ ܕܐܢܐ ܡܪ̈ܥܐ ܕܢܘܒܝ ܠܗܘܢ ܒܝܗܝ ܝܘܚܢܢ ܡܘܫܐ ܡܢ ܩܕܡ 110 ܫܢ̈ܐ ܘܚܪ̈ܘܬܐ ܓܘ ܣܦܪܝܘܡܐ ܕܟܘܟܒܐ. ܐܘܐ ܣܘܟܠܐ ܕܐܡܝܪܢ ܣܘܟܠܐ ܕܪܚܫܐ ܐܘܡܬܢܝܐ ܝܢ ܥܝܪܘܬܐ ܐܘܡܬܢܝܬܐ ܕܡܘܠܘܕܐ ܝܠܗ، ܚܫܐ ܝܠܗ ܠAssyrian nationalism. ܐܘܐ concept، ܐܘܐ ܣܘܟܠܐ، concept ܕܐܘܐ ܥܝܪܘܬܐ ܐܘܡܬܢܝܬܐ، ܕܘܙܘܬܐ ܠܐ ܒܪܐ ܠܗ ܐܝܟ ܕܪܒܐ ܚܫܒܝ ܒܥܕܢܐ ܕܦܠܫܐ ܩܕܡܝܐ ܕܕܘܢܝܐ، ܝܥܢܝ 1914 ܘܕܐܢܐ ܗܠ 18. ܠܐ، ܒܪܐ ܠܗ ܡܢ ܩܕܡ 1914. ܐܝܟ ܕܝܗܒ ܠܢ ܚܕ ܛܘܦܣܐ، ܟܘܟܒܐ ܦܠܝܛ ܠܗ، ܝܗܘܐ ܚܕ ܣܦܪܝܘܡܐ ܐܘܡܬܢܝܐ، ܠܝܬ ܗܘܐ ܠܗ ܗܝܟ ܐܣܘܪܐ ܥܕܬܢܝܐ. ܝܗܘܐ ܚܕܟܡܐ ܥܠܝܡ̈ܐ ܫܪܝܐ، ܝܗܘܐ ܒܓܢܗ ܬܘܚܡܢܐ ܩܕ ܐܗܐ ܟܘܟܒܐ ܦܠܛܝ ܠܗ ܘܐܝܟ ܕܐܡܪܝ ܗܘܝܐ ܓܫܩܝ ܠܨܒܘܬܢ ܠܩܛܪܢ ܒܥܝܢܐ ܕܐܘܡܬܐ، ܠܐ ܒܥܝܢܐ ܕܥܕܬܐ. ܐܦܢ ܐܡܪܝ ܒܪܝܬܐ ܝܠܗ ܐܗܐ ܪܚܫܐ ܐܘܡܬܢܝܐ ܒܪܝܐ ܝܠܗ ܡܢ ܩܕܡ ܦܠܫܐ. ܐܦܢ ܐܚܢܢ ܓܘ ܦܠܫܐ ܝܗܒ ܠܢ ܪܒܐ ܣܗܕ̈ܐ ܝܗܘܐ ܡܢ ܐܢܫ̈ܐ ܕܥܕܬܐ. ܘܥܠ ܪܫܝܗܝ ܟܠܘܟܘܢ ܝܕܥܝܬܘܢ ܡܪܝ ܒܢܝܡܝܢ ܫܡܥܘܢ، ܘܡܪܝ ܐܕܝ ܫܝܪ، ܘܡܪܝ ܬܐܘܡܐ ܥܒܕܘ، ܘܐܚܪܢܐ ܐܫܘܪ ܝܘܣܦ ܕܚܪܦܘܛ، ܘܦܪܝܕܘܢ ܐܬܘܪܝܐ، ܝܘܚܢܢ ܡܘܫܐ ܘܫܪܟܐ ܕܐܬܘܪ̈ܝܐ ܕܦܠܝܛ ܠܗܘܢ ܝܗܒܠ ܠܢ ܣܗܕ̈ܐ ܡܢ ܡܬܘܬ̈ܐ ܐܝܟ ܓܘܟܬܒܐ، ܐܝܟ ܕܝܓܠܐ، ܐܝܟ ܥܕܐ، ܐܝܟ ܣܢܓܪ، ܪܒܐ ܡܬܘܬ̈ܐ ܓܘ ܐܘܪܡܝ ܝܗܒܠ ܠܗܘܢ ܣܗܕ̈ܐ ܩܐ ܡܪܕܘܬܢ ܘܩܐ ܗܝܝܘܬܢ ܐܘܡܬܢܝܬܐ. ܒܚܫܒܢ ܒܠܟܐ ܕܝܬܘܢ ܣܗܡܐ ܙܘܕܐ ܡܢܘܟܘܢ ܒܝܗ، ܣܒܒ ܝܢܐ ܡܢܘܟܘܢ، ܡܢ ܡܬܘܬܘܟܘܢ ܝܢܐ. ܒܬܪ ܕܐܢܝ ܟܠܗ ܐܘܐ ܪܚܫܐ ܐܘܡܬܢܝܐ ܠܒܚ ܠܗ ܓܘ ܐܘܪܡܝܐ، ܐܚܪܢܐ ܫܘܪܐ ܠܗܘܢ ܐܢܝ ܥܠܝܡ̈ܐ ܬܚܡܘܢܐ ܕܥܒܕܝ ܚܕܟܡܐ ܫܘܬܐܣ̈ܐ ܐܘܡܬܢܝ̈ܐ. ܒܢܝ ܫܘܬܐܣ̈ܐ، ܠܐ ܒܠܚܘܕ ܣܦܪܝܘܡܐ ܘܡܓܠܐ ܘܣܦܪܝܘܬܐ، ܥܒܕܝ ܫܘܬܐܣ̈ܐ. ܚܕܟܡܐ ܥܠܝܡ̈ܐ ܐܝܟ ܒܒܐ ܕܟܘܣܐ، ܘܐܝܟ ܝܘܣܦ ܩܠܝܬܐ، ܘܐܝܟ ܒܢܝܡܝܢ ܐܪܣܢܝܣ، ܫܬܐܘܣܐ ܝܢܐ ܚܕܐ ܫܘܬܐܣܐ ܫܢܬܐ ܕ1895 ܡܢܕܪܫ، ܡܬܘܝܐ ܝܢܐ ܫܡܗ ܫܘܫܛܐ ܐܘܡܬܢܝܐ. ܫܘܬܦܘܬܐ ܕܫܘܫܛܐ ܐܘܡܬܢܝܐ. ܐܢܐ ܓܗܐ ܩܕܡܝܬܐ ܦܠܚܐ ܝܢܐ ܪܙܢܐܝܬ، ܝܗܘܐ secretly ܦܘܠܚܢܐ. ܘܐܢܝ ܙܐ ܒܛܠܒܐ ܝܗܘܘ ܓܘ ܟܬܒܝܬ̈ܐ، ܓܘ ܡܗܕܝܢܘܬܐ، ܓܘ ܡܡܠܠܐ ܡܢ ܐܢܫ̈ܐ ܒܛܠܒܐ ܝܗܘܘ ܩܕ ܫܒܩܝ ܠܫܒܛܢܝܘܬܐ، ܬܪܟܝ ܠܗ ܫܒܛܢܝܘܬܐ، ܩܕ ܠܐ ܡܡܪܥܐ ܠܢ. ܡܢܕܪܫ ܒܓܢܝܐ ܝܗܘܘ ܩܕ ܠܐ ܗܘܝ ܦܘܠܓܐ ܓܘ ܥܕܬܢ، ܣܒܒ ܫܘܪܝܐ ܝܗܘܐ ܦܘܠܓܐ ܗܘܝܐ ܓܘ ܥܕܬܢ. ܐܝܟ ܕܐܡܝܪܢ، ܐܢܝ ܫܘܕܪ̈ܐ ܡܥܪܒܝ̈ܐ ܥܒܕ ܠܗܘܢ ܡܢܕܝ ܪܒܐ positive ܩܐܠܢ، ܡܕܪܫܝܬ̈ܐ ܘܗܘܣܦܝܛܠ̈ܐ ܘܓܠܝܘܢܘܬܐ، journalism ܘܝܘܕܥܐ ܘܫܪܟܐ ܕܡܢܕܝܢ̈ܐ، ܐܝܢܐ ܚܕ ܡܢܕܝ ܓܠܘܙܐ ܝܗܘܐ، ܚܕ ܡܢܕܝ negative ܝܗܘܐ، ܥܕܬܐ ܕܡܕܢܚܐ ܝܡܐ ܫܘܪܝ ܠܗ ܒܫܠܦܐ، ܫܘܪܝ ܠܗ ܗܘܝܐ ܓܘܗ ܦܘܠܓܐ. ܐܢܝ ܚܕܟܡܐ ܥܠܝܡ̈ܐ ܒܪܓܫܐ ܝܗܘܘ ܒܕܐܘܐ ܡܢܕܝ، ܡܗܕܟ ܒܛܠܒܐ ܝܗܘܘ ܩܕ ܗܘ ܡܢܕܝ ܠܐ ܒܪܐ. ܚܪܬܐ ܫܢܬܐ ܕܐܢܝ، ܐܗܐ ܫܘܫܛܐ ܐܘܡܬܢܝܐ، ܫܢܬܐ 1908 ܒܥܝ ܠܗܘܢ ܦܠܚܝ ܠܐ ܪܙܢܐܝܬ. ܡܩܪܘܒܐ ܝܢܐ ܚܕܐ ܒܥܘܬܐ ܩܐ ܡܪܝ ܒܢܝܡܝܢ ܫܡܥܘܢ، ܛܠܒܐ ܝܢܐ ܡܢܗ ܚܕ ܙܘܕܩܐ ܕܥܒܕ ܠܗܘܢ، ܕܝܗܒܠ ܠܗܘܢ ܦܣܣܐ ܩܕ ܦܠܚܝ. ܘܗܪ ܗܕܟ ܫܢܬܐ 1908 ܡܪܝ ܒܢܝܡܝܢ ܫܡܥܘܢ ܝܗܒܐ ܝܠܗ ܙܘܕܩܐ ܩܐ ܕܐܢܝ ܥܠܝܡ̈ܐ، ܐܢܝ ܡܨܝܐ ܝܢܐ ܕܦܠܚܝ ܬܚܘܬ ܫܡܐ ܕܫܘܬܦ، ܡܢܕܪܫ نادي ܫܘܫܛܐ، ܝܥܢܝ ܚܕ club ܕܫܘܫܛܐ ܐܘܡܬܢܝܐ. ܡܢ 1908 ܐܚܪܢܐ ܗܘܝܐ ܝܢܐ ܠܐ ܪܙܢܝܐ، ܦܠܚܐ ܝܢܐ ܓܘ ܥܠܡܐ ܒܕܐܗܐ ܫܡܐ. ܘܐܗܐ ܫܡܐ ܡܢܚܘܡܐ ܝܢܐ ܐܬܘܪ̈ܝܐ ܒܝܬ ܨܘܒܝ̈ܐ ܓܘ جامعة طهران، ܓܘ ܒܝܬ ܨܘܒܐ ܕܛܗܪܢ، ܫܢܬܐ 1956، ܡܬܘܝܐ ܝܢܐ ܚܕܐ ܣܝܥܬܐ ܫܡܗ ܫܘܫܛܐ ܐܘܡܬܢܝܐ، ܘܚܕ ܡܢ ܫܢ̈ܐ ܗܘܝܐ ܝܠܗ ܚܒܪܐ ܕܡܪܕܘܬܢ ܘܚܒܪܐ ܕܣܦܪܝܘܬܢ ܕܟܬܘܪ ܪܘܒܪܬ ܦܘܠܝܣܝܢ، ܗܘ ܗܘܝܐ ܝܠܗ ܚܕ ܐܢܫܐ ܪܫܐ ܕܐܗܐ ܫܘܫܛܐ ܐܘܡܬܢܝܐ ܕܒܪܐ ܠܗ، ܝܢ ܕܩܡ ܡܢܚܡܝ ܠܗ ܗܘ ܫܡܐ، ܩܡ ܥܒܕܝ ܠܗ إحياء، ܩܡ ܡܚܝܝ ܠܗ ܫܢܬܐ 1956. ܫܘܬܐܣ̈ܐ ܐܚܪ̈ܢܐ ܕܒܪܝܐ ܝܢܐ ܓܘ ܐܘܪܡܝ ܡܢ ܒܬܪ ܐܗܐ ܪܚܫܐ ܐܘܡܬܢܝܐ ܒܪܐ ܠܗ ܘܠܒܚ ܠܗ ܘܚܙܐ ܠܗ ܡܬܝܚܘܬܐ، ܚܙܐ ܠܗ ܦܪܝܣܘܬܐ، ܝܗܘܐ ܚܕ ܓܒܐ ܫܘܬܦܝܐ ܐܬܘܪܝܐ. ܐܘܢ ܦܝܫ ܠܗ ܫܘܬܐܣܐ ܒܝܕ ܦܪܝܕܘܢ ܐܬܘܪܝܐ، ܕܟܬܘܪ ܦܪܝܕܘܢ ܐܬܘܪܝܐ ܘܚܒܪ̈ܘܬܗ ܫܢܬܐ 1917. ܐܗܐ ܓܒܐ ܐܘܡܬܢܝܐ، ܐܗܐ ܦܪܣ ܠܗ ܚܕ ܒܘܝܢܐ ܬܚܘܬ ܫܡܐ ܕܒܘܝܢܐ ܕܐܬܘܪ ܚܪܬܐ، ܝܢ ܓܗܬ̈ܐ ܩܪܝܐ ܝܢܐ ܒܘܝܢܐ ܕܐܘܪܡܝܐ. ܐܗܐ ܙܐ ܒܛܠܒܐ ܝܠܗ ܚܕ ܫܘܠܛܢܐ ܩܐ ܐܘܡܬܐ ܐܬܘܪܝܬܐ، ܒܚܒܫܐ ܡܢ ܐܘܪܡܝܐ ܘܗܠ ܛܘܪ ܥܒܕܝܢ ܘܢܝܢܘܐ ܘܗܟܪܝ، ܒܛܠܒܐ ܝܗܘܐ ܫܘܠܛܢܐ ܩܐܠܢ ܒܥܕܢܗ. ܐܘܐ ܓܒܐ ܫܘܬܦܝܐ ܐܬܘܪܝܐ ܫܘܬܐܣ ܠܗ 1917، ܝܗܘܐ ܓܒܐ ܐܘܡܬܢܝܐ ܩܕܡܝܐ ܕܦܝܫ ܠܗ ܒܪܝܐ ܓܘ ܐܘܡܬܐ ܐܬܘܪܝܬܐ. ܓܒܐ ܕܬܪܝ ܝܗܘܐ ܚܕ ܓܒܐ ܫܘܬܐܣܐ ܓܘ ܥܝܪܩ، ܓܘ ܗܒܢܝܐ، ܫܢܬܐ 1942، ܒܝܕ ܚܕ ܐܢܫܐ ܩܪܝ ܗܘܐ ܠܗ ܐܣܛܐ ܡܘܫܐ، ܐܘܦ ܗܘ ܩܪܝܐ ܝܗܘܐ ܓܘ ܪܘܣܝܐ. ܒܥܝܢ ܕܐܡܪܢ ܚܕ ܡܢܕܝ، ܥܒܕܢ ܩܢܛܪܢ ܠܚܕ ܡܢܕܝ ܐܢܢܩܝܐ ܝܠܗ ܓܘ ܦܨܝܐ ܐܟܕܝܡܝܐ ܘܝܘܠܦܢܝܐ. ܐܚܢܢ ܙܘܥܢ ܐܘܡܬܢܝܐ ܐܬܘܪܝܐ، ܫܘܪܝܘܢܐ ܐܢܝ ܓܘܢܩ̈ܐ ܕܩܪܝܐ ܝܢܐ ܓܘ ܪܘܣܝܐ. ܚܕ ܡܢܗ ܒܢܝܡܝܢ ܐܪܣܢܝܣ، ܘܦܪܝܕܘܢ ܐܬܘܪܝܐ، ܘܫܠܝܡܘܢ ܣܠܡܣ، ܐܘ ܐܣܛܐ ܡܘܫܐ، ܝܡܪܝ ܗܘܐ ܠܗ ܐܣܛܐ ܡܘܫܐ ܓܘ ܗܒܢܝܐ. ܐܢܝ ܝܢܐ ܫܘܪܝܐ ܙܘܥܢ ܐܘܡܬܢܝܐ ܦܘܠܝܛܝܩܝܐ ܓܘ ܟܠܗ ܬܫܥܝܬܢ ܚܕܬܐ ܗܠܒܬ. ܐܣܛܐ ܡܘܫܐ ܫܘܬܐܣ ܠܗ ܓܒܐ ܓܘ ܗܒܢܝܐ ܬܚܘܬ ܫܡܐ ܕܚܝܬ، ܚܝܬ ܐܠܦ، ܚܘܒܐ ܚܘܝܕܐ ܐܬܘܪܝܐ. ܡܦܫܡܢܬܐ ܝܠܗ ܕܐܗܐ ܓܒܐ ܠܐ ܡܘܢܬܝ ܠܗ ܪܒܐ ܣܒܒ ܐܢܓܠܣܢܝ̈ܐ ܝܕܥ ܠܗܘܢ ܒܝܗ، ܘܐܢܓܠܣܢܝ̈ܐ ܐܚܪܢܐ ܥܒܕ ܠܗܘܢ نفي، ܛܪܕ ܠܗܘܢ ܩܐ ܕܐܢܝ ܗܕܡ̈ܐ ܕܝܗ ܠܣܠܝܡܢܝܐ، ܒܥܕܢܐ ܣܠܝܡܢܝܐ ܪܚܩܐ ܝܗܘܐ ܪܒܐ ܡܢ ܗܒܢܝܐ. ܒܥܝܢ ܕܐܡܪܢ ܐܘܐ ܓܒܐ ܐܘܡܬܢܝܐ ܓܘ ܥܝܪܩ ܝܠܗ ܗܘ ܓܒܐ ܐܘܡܬܢܝܐ ܩܕܡܝܐ ܕܚܕܐ ܐܘܡܬܐ ܫܬܐܘܣܐ ܠܗ ܓܘ ܥܝܪܩ، ܣܒܒ ܝܘܚ ܡܢ ܩܕܡ ܓܒܐ ܕܥܪܒܝܐ ܘܡܢ ܩܕܡ ܓܒܐ ܕܩܘܪܕܝܐ ܫܘܬܐܣܐ. ܡܝܩܪ̈ܐ ܡܝܩܪ̈ܬܐ، ܗܕܝܐ ܚܙܐ ܠܢ ܡܢ ܕܐܗܐ ܓܘܠܚܐ، ܡܢ ܕܐܗܐ ܡܕܥܬܐ ܟܪܝܬܐ ܘܩܕܡܬܐ ܥܠ ܡܘܕܝ ܒܪܐ ܠܗ ܓܘ ܐܘܡܬܢ ܡܢ ܩܕܡ 150 ܫܢ̈ܐ ܘܝܬܪ، ܐܝܡܢ ܕܠܫܢܢ ܚܕܬܐ ܦܝܫ ܠܗ ܡܘܪܡܐ ܠܫܢܐ ܕܟܬܒܘܬܐ، ܘܐܗܐ ܡܘܙܝܕ ܠܗ ܠܡܪܕܘܬܢ ܪܒܐ، ܣܒܒ ܩܡ ܠܢ ܦܪܡܐ ܡܢܕܝܢ̈ܐ ܕܦܝܫܐ ܝܢܐ ܟܬܝܒܐ ܒܝܗ، ܡܢ ܣܦܪܝܘܬܐ ܝܢ ܓܠܝܘܢܘܬܐ ܝܢ ܡܠܦܢܘܬܐ. ܘܚܪܬܐ ܚܙܐ ܠܢ ܐܢܝ ܫܘܕܪ̈ܐ ܟܡܐ ܒܢܝ ܠܗܘܢ ܡܢܕܝܢ̈ܐ ܕܐܢܝ ܗܘܐ ܠܗܘܢ ܐܣܐ ܩܕ ܡܪܕܘܬܢ ܐܘܡܬܢܝܬܐ ܚܝܠܢܐ ܘܗܘܐ ܠܢ ܚܕܐ ܗܝܝܘܬܐ ܘܗܘܐ ܠܢ ܚܕܐ ܐܘܡܬܐ ܡܓܕ ܫܬܒܗܪܚ ܒܝܗ. ܐܢܝ ܐܒܗ̈ܬܢ ܩܕܡ 150 ܫܢ̈ܐ ܡܨܝ ܠܗܘܢ ܕܡܣܦܝ ܩܐܠܢ ܚܕܐ ܐܘܡܬܐ. ܐܢܝ ܪ̈ܚܫܐ ܐܘܡܬܢܝ̈ܐ ܕܐܚܢܢ ܩܡ ܠܢ ܓܘܝܗܝ، ܩܡ ܠܢ ܐܚܢܢ ܐܬܘܪ̈ܝܐ، ܘܦܠܚ ܠܢ ܩܐ ܐܬܘܪܝܘܬܢ ܟܠܗ ܫܝܪܘܬܐ. ܒܘܩܪܐ ܝܠܗ، ܐܚܢܢ ܝܐ ܪܒ ܡܨܚ ܐܘܡܬܢ، ܡܨܚ ܪ̈ܚܫܐ ܐܘܡܬܢܝ̈ܐ ܕܐܕܝܘܡ ܡܣܦܚ ܠܗܘܢ ܩܐ ܝܠܢ؟ ܡܨܚ ܡܠܦܚ ܩܐ ܝܠܢ، ܡܨܚ ܐܡܪܚ ܩܐ ܝܠܢ ܐܚܢܢ ܝܘܚ ܚܕܐ ܐܘܡܬܐ، ܐܝܬܠܢ ܚܕ ܠܫܢܐ، ܘܐܝܬܠܢ ܚܕܐ ܗܝܝܘܬܐ، ܘܫܪܟܐ ܕܡܢܕܝܢ̈ܐ؟ ܐܚܢܢ ܐܕܝܘܡ ܒܫܡܐ ܝܘܢ ܕܐܡܪܢ ܟܠܢ ܒܪܝܫܐ ܝܘܚ، ܒܪܝܫܐܝܬ ܓܘ ܐܬܪ̈ܘܬܢ ܡܕܢܚܝ̈ܐ ܒܪܝܫܐ ܝܘܚ ܩܕ ܐܘܡܬܢ ܡܝܬܐ ܝܠܗ. ܘܐܚܢܢ ܥܝܢܢ ܦܬܝܚܐ. ܒܪܝܫܐ ܝܘܚ ܠܫܢܢ ܒܬܠܩܐ ܝܠܗ، ܠܫܢܢ ܒܬ ܡܐܬ، ܐܢ ܓܘ ܐܬܪܢ ܝܢ ܓܘ ܐܬܪ̈ܘܬܐ ܕܓܠܘܬܐ. ܘܐܢ ܠܫܢܢ ܡܝܬ ܠܗ، ܗܝܝܘܬܢ ܬܠܝܩܬܐ ܝܠܗ، ܐܝܬܘܬܢ ܒܨܘܪܬܐ ܝܠܗ. ܩܐ ܒܘܬ ܗܕܟ ܐܚܘܢܘ̈ܬܝ ܚܬܘ̈ܬܝ، ܐܚܢܢ ܦܝܫܐ ܝܘܚ ܗܘ ܣܛܘܟܣܐ ܒܘܫ ܚܝܠܢܐ ܓܘ ܓܘܫܡܐ ܕܗܝܝܘܬܢ ܐܘܡܬܢܝܬܐ، ܓܘ ܕܐܘܐ structure ܕ our identity، ܝܠܗ ܠܫܢܢ ܝܡܝܐ. ܐܘܐ ܠܫܢܢ ܓܪܓ ܠܐ ܫܒܩܚ ܠܗ. ܐܘܐ ܠܫܢܢ ܐܢ ܡܝܬ ܠܗ، ܐܠܗܐ ܠܐ ܥܒܕ، ܓܪܓ ܡܐܬ ܓܘ ܦܘܡܢ. ܓܪܓ ܦܐܬ ܓܘ ܦܘܡܢ ܘܠܐ ܡܐܬ ܓܘ ܟܬܒܐ ܐܚܪܬܐ. ܣܒܒ ܠܫܢܐ ܠܐ ܡܐܬ ܐܢ ܗܘܐ ܥܠ ܦܘܡܐ ܕܐܢܫ̈ܐ. ܐܢ ܐܚܢܢ ܗܡܙܡܚ ܒܗܘ ܠܫܢܐ، ܟܬܒܚ ܒܗܘ ܠܫܢܐ، ܙܡܪܚ ܒܗܘ ܠܫܢܐ، ܠܫܢܐ ܠܐ ܡܐܬ. ܩܐ ܒܘܬ ܗܕܟ ܡܘܪܡܐ ܝܘܚ ܚܕ slogan ܓܘ ܐܬܪܢ، ܐܘܦ ܠܐܟܐ ܐܡܪܐ ܝܘܚ، ܗܘܝ ܐܬܝ ܒܪ ܐܬܪܐ، ܗܘܝ citizen ܓܘ ܥܠܘܠܐ. ܗܡܙܡ English، ܗܡܙܡ ܦܪܢܣܝ، ܗܡܙܡ ܥܪܒܝ، ܗܡܙܡ ܦܪܣܝ ܓܘ ܥܠܘܠܐ. ܐܝܢܐ ܗܡܙܡ ܣܘܪܬ ܓܘ ܒܝܬܐ. ܐܢܬ ܣܘܪܝܐ ܝܘܬ، ܗܡܙܡܬ ܣܘܪܬ. ܗܘ ܩܘܪܕܝܐ ܗܡܙܡ ܩܘܪܕܬ، ܬܘܪܟܝܐ ܗܡܙܡ ܬܘܪܟܬ، ܥܪܒܝܐ ܗܡܙܡ ܥܪܒܬ، ܡܕܝܢ ܣܘܪܝܐ ܟܐ ܗܡܙܡ ܣܘܪܬ. ܘܐܘܐ ܚܒܪܐ ܕܣܘܪܝܐ ܠܐ ܝܠܗ ܢܘܟܪܝܐ ܥܠܢ. ܐܚܢܢ ܐܢ ܕܪܫܚ ܠܗ ܡܠܘܐܢ ܘܫܡܢܢ ܒܚܕܐ ܐܘܪܚܐ ܝܘܠܦܢܝܬܐ، ܐܘܪܚܐ ܐܟܕܝܡܝܬܐ، ܐܘܪܚܐ ܕܪܝܫܐ، ܠܐ ܒܐܘܪܚܐ ܕܪܚܫܐ ܕܠܒܐ، ܐܚܢܢ ܒܬ ܡܛܚ ܠܚܕ ܦܠܛܐ ܪܒܐ ܫܦܝܪܐ. ܒܚܙܝܐ ܝܬܘܢ ܒܢܝ̈ ܐܘܡܬܢ ܩܕܡ 110 ܫܢ̈ܐ ܡܦܠܘܚܐ ܝܢܐ ܡܠܬ ܣܘܪܝܝܬܐ. ܘܐܚܢܢ ܐܢܝ ܟܬܒ̈ܢ ܕܐܝܬܠܢ ܓܘ ܥܕܬܐ ܕܡܕܢܚܐ، ܐܢܝ ܣܦܪ̈ܐ ܚܝܠܢ̈ܐ ܕܗܠ ܐܕܝܘܡ ܣܦܪܝܘܬܝܗܝ ܦܝܫܐ ܝܠܗ ܡܘܩܪܝܬܐ ܓܘ ܕܐܢܝ ܒܬܝ ܨܘܒܐ ܒܘܫ ܥܠܝܐ ܓܘ ܕܘܢܝܐ، ܗܠܐ ܫܡܐ ܕܠܫܢܢ ܟܐ ܡܩܪܝ ܠܗ ܘܟܐ ܗܘܝ ܣܗܕܘܬܐ ܒܝܗ، PhD ܘܕܒܠܘܡ ܘܡܐܣܬܪ، ܬܚܘܬ title، ܬܚܘܬ ܫܡܐ Syriac language، ܠܫܢܐ ܣܘܪܝܝܐ. ܐܚܢܢ ܩܡܘܕܝ ܝܘܚ ܒܢܚܦܐ ܒܗܘ ܫܡܐ ܝܘܠܦܢܝܐ، ܫܩܝܠܐ ܫܘܦܐ؟ ܐܚܢܢ ܙܐ ܓܢܢ ܝܡܬܢ ܘܐܚܢܢ ܙܐ ܩܪܚ ܠܗ ܓܢܢ ܣܘܪܝܐ. ܘܗܠ ܐܕܝܘܡ ܩܪܚ ܠܗ ܓܢܢ ܣܘܪܝܐ. ܐܘܐ ܣܘܪܝܐ، ܐܝܟ ܕܐܡܪܝ ܓܘ ܪܒܐ ܡܢ ܢܘܗܪ̈ܐ ܝܢ ܚܘܦܛ̈ܐ ܕܝܝ، ܐܘܐ ܣܘܪܝܐ ܗܪ ܝܠܗ equal 100 ܓܘ 100 ܩܐ ܐܫܘܪܝܐ ܘܐܬܘܪܝܐ ܘܐܬܘܪܝܐ. ܟܘ ܦܘܪܫܢܐ ܠܝܬ، ܗܝܟ ܦܘܪܫܢܐ ܠܝܬ. ܫܒܘܩ ܡܫܢܝܬܐ ܕܐܢܝ ܐܬܘܬ̈ܐ، ܐܢܝ ܕܫܩܠܝ ܫܘܦܐ، ܫܚܠܦܝ ܓܘ ܠܫܢܐ ܫܡܝܐ. ܫܩܠܝ ܫܘܦܐ ܚܕ ܕܗܘ ܐܚܪܢܐ. ܐܬܘܪܝܐ ܫܘܐ، ܝܥܢܝ equal to ܐܬܘܪܝܐ ܘܐܫܘܪܝܐ ܘܐܣܘܪܝܐ. ܐܘܐ ܐܣܘܪܝܐ ܬܘܪܓܡܐ ܒܠܫܢܐ ܥܪܒܝܐ ܝܠܗ سرياني. ܠܝܬ ܗܝܟ ܦܘܕܐ ܓܘ ܕܝܗ، ܗܝܟ ܕܘܪܫܐ ܠܐ ܝܘܠܦܢ ܠܝܬ ܓܘ ܕܝܗ. ܣܘܪܝܐ ܬܘܪܓܡܐ ܕܝܗ ܠܫܢܐ ܕܥܪܒܝ ܝܠܗ ܣܘܪܝܐ، ܝܠܗ سرياني. ܘܐܚܢܢ ܓܘ ܐܬܪܐ ܕܐܒܗܬܢ ܐܕܝܘܡ، ܐܚܢܢ ܐܢܝ ܙܕܩ̈ܐ ܕܫܩܝܠܐ ܝܘܚ، ܕܝܢܐ ܓܘ ܐܝܕܢ، ܚܕ ܡܢܗ ܡܠܦܢܘܬܐ ܕܠܫܢܐ، ܐܚܢܢ ܡܕܒܪܢܘܬܐ ܕܡܠܦܢܘܬܐ ܕܠܫܢܐ ܟܐ ܩܪܚ ܠܗ ܪܘܫܡܐܝܬ ܓܘ ܐܬܪܢ ܡܠܦܢܘܬܐ ܕܠܫܢܐ ܣܘܪܝܝܐ. ܐܚܢܢ ܙܐ ܐܝ ܫܢܬܐ ܒܚܝܠܐ ܕܐܠܗܐ ܒܬܪ ܕܝܪܢ ܒܫܪܚ ܡܩܪܘܝܐ ܠܫܢܐ ܣܘܪܝܝܐ ܬܪܘܝ ܠܥܙ̈ܐ ܘܬܪܘܝ ܣܪ̈ܛܐ ܓܘ ܟܠܢܝܬܐ، ܓܘ ܕܪܓܐ ܕuniversity، ܐܝ ܫܢܬܐ ܡܩܪܝܚ ܠܗ ܐܘܦ ܓܘ ܐܪܒܝܠ، ܘܒܝܕܥܝܐ ܝܬܘܢ ܡܩܪܝܚ ܠܗ ܓܘ ܒܓܕܕ ܡܢ ܫܢܬܐ 2004. ܕܘܢܝܐ ܕܡܪܕܘܬܐ ܡܦܠܘܚܐ ܝܠܗ ܐܘܐ ܫܡܐ. ܐܚܢܢ ܐܢ ܒܥܝܚ ܫܚܠܦܚ ܠܗ ܐܘܐ Syriac language، ܓܪܓ ܗܘܚ ܗܕܟ ܝܠܝܦ̈ܐ ܘܩܢܚ ܝܘܠܦܢܐ ܥܠܝܐ، ܕܐܙܠܚ ܫܚܠܦܚ ܠܗܘܢ ܐܢܝ ܩܢܝܬ̈ܐ، ܐܘܐ ܡܘܚܐ ܕܐܢܝ universities، ܐܝܟ ܕܝܠܗ Cambridge ܘOxford ܘToronto ܘChicago ܘHarvard ܘLeiden ܘLeuven ܘܠܐ ܡܢܝ ܡܢܝ، ܓܪܓ ܫܚܠܦܚ ܠܗܘܢ. ܓܪܓ ܗܘܝ ܠܢ ܐܢܫ̈ܐ ܝܠܝܦ̈ܐ ܕܐܡܪܚ ܩܐܠܝܗܝ، ܐܚܬܘܢ ܡܦܠܘܚܐ ܝܬܘܢ ܚܕ ܫܡܐ ܦܘܕܐܝܬ ܓܠܛܐ ܕܐܡܪܝܬܘܢ Syriac language. ܣܒܒ ܐܚܢܢ ܠܐ ܐܡܪܚ Syriac language، ܩܐ ܛܘܦܣܐ ܐܢ ܓܒܝܬܘܢ ܚܕ ܫܡܐ ܐܚܪܢܐ. ܟܡܐ ܐܝܬܠܢ ܚܝܠܐ ܕܡܨܚ ܐܢܐ ܒܬܝ ܨܘܒܐ، ܐܢܐ scholars، ܫܚܠܦܚ ܠܗ قناعات ܕܝܗܝ ܕܠܫܢܢ ܓܘ Leiden ܕܐܢܐ ܫܩܠ ܠܝ master ܡܢܗ، ܐܢܐ 300 ܫܢ̈ܐ ܟܐ ܡܩܪܝ ܠܗ ܠܫܢܢ. ܠܫܢܢ ܚܙܝ ܟܡܐ ܥܬܝܪܐ ܝܠܗ، ܟܡܐ ܚܝܠܢܐ ܝܠܗ، ܢܘܟܪ̈ܝܐ ܡܚܘܒܘܗ ܝܢܐ، ܡܝܩܘܪܘܗ ܝܢܐ، ܐܝܢܐ ܐܚܢܢ ܒܫܒܩܘܗ ܝܘܚ. ܟܡܐ ܓܘܢܗܟܪ ܥܒܕܚ، ܟܡܐ ܚܝܒܐ ܝܘܚ ܕܐܘܐ ܠܫܢܢ ܒܫܒܩܘܗ ܝܘܚ ܠܚܕ ܚܠܩܐ ܠܐ ܝܕܝܥܐ، ܠܚܕ ܥܬܝܕ ܠܐ ܝܕܝܥܬܐ. ܐܝܟ ܕܐܡܝܪܝ، ܐܘܐ ܠܫܢܢ ܐܕܝܘܡ ܦܝܫܐ ܝܠܗ ܓܘ ܦܘܡܢ، ܓܪܓ ܦܐܫ ܓܘ ܦܘܡܢ. ܘܐܢܐ ܟܐ ܐܡܪܢ ܓܘ ܚܕ ܡܢ ܡܘܫܚܬܝ، ܒܠܫܢܐ ܚܝܐ ܐܘܡܬܐ ܟܐ ܚܝܐ. ܐܢ ܒܐܘܐ ܠܫܢܐ ܠܐ ܟܬܒܚ، ܐܢ ܒܐܘܐ ܠܫܢܐ ܠܐ ܙܡܪܚ، ܘܠܐ ܪܩܕܚ، ܘܠܐ ܚܡܠܚ، ܘܠܐ ܗܓܚ ܠܗܘܢ ܟܠ ܨܒܘܬܢ، ܐܚܢܢ ܐܘܡܬܢ ܠܐ ܚܙܝܐ ܪܘܡܪܡܐ. ܐܢܐ ܠܐ ܝܘܢ ܒܐܡܪܐ ܠܫܢܐ ܟܠܣܝܟܝܐ ܠܐ ܝܠܗ ܠܫܢܢ. ܐܘܢ ܙܐ ܠܫܢܢ ܝܠܗ، ܐܘܢ ܓܙܢ ܝܠܗ، ܐܘܢ ܙܐ ܕܝܢ ܝܠܗ. ܣܦܪܝܘܬܢ ܡܫܝܚܝܬܐ ܦܝܫܠܗ ܟܬܝܒܬܐ ܒܝܗ ܐܢܐ 2000 ܫܢ̈ܐ. ܐܝܢܐ ܐܕܝܘܡ ܐܝܬ ܚܕ gap ܚܝܠܢܐ، ܠܝܬܠܢ ܐܢܫ̈ܐ ܕܦܪܡܝ ܠܗ ܐܘܐ ܠܫܢܐ. ܠܐ ܒܕ ܩܠܝܪ̈ܝܩܐ ܕܥܕܬ̈ܐ، ܟܠܗ ܥܕܬ̈ܐ ܕܡܕܢܚܝܬ̈ܐ ܠܐ ܦܪܡܝ ܠܗ ܠܫܢܐ ܩܪܝܐ ܥܬܝܩܐ. ܫܒܘܩ ܡܢ ܒܠܟܐ ܕܚܕ ܝܢ ܬܪܝ ܓܘ 100، ܐܢ ܐܚܪ̈ܢܐ ܠܐ ܝܕܥܝ ܠܗ ܨܦܝܝ ܠܫܢܐ ܩܪܝܐ ܟܠܣܝܟܝܐ. ܡܕܝܢ ܐܢܫ̈ܢ ܐܢ ܠܐ ܝܢܐ ܦܪܡܐ ܣܦܪܝܘܬܐ، ܐܢ ܠܐ ܝܢܐ ܦܪܡܐ ܗܝܡܢܘܬܐ، ܕܐܟܝ ܒܬ ܐܙܠܝ ܠܩܕܡܐ؟ ܐܝܟ ܕܐܢ ܗܘܝܐ ܝܘܚ ܐܝܟ ܕܐܘܪܡܝܝ̈ܐ، ܐܝܟ ܕܫܘܕܪ̈ܐ ܐܡܝܪܗܘܢ، ܒܕܡܝܐ ܝܘܚ ܐܘܪܡܝ ܩܡ 150 ܫܢ̈ܐ، ܗܠ ܕܐܢ ܦܪ̈ܣܝܐ ܟܐ ܗܡܙܡܝ ܦܪܣܝ، ܐܝܢܐ ܟܐ ܨܠܝ ܒܠܫܢܐ ܥܪܒܝܐ. ܬܘܪܟܝܐ ܟܐ ܗܡܙܡܝ ܬܘܪܟܝ، ܐܝܢܐ ܨܠܘܬܝܗܝ ܒܠܫܢܐ ܥܪܒܝܐ ܝܠܗ، ܗܕܟ ܩܘܪܕܝܐ. ܡܕܝܢ ܐܢ ܐܢܫ̈ܐ ܠܐ ܚܙܐ ܠܗܘܢ ܛܘܪܐ. ܒܐܡܪܐ ܝܘܢ ܩܕ ܐܘܐ ܠܫܢܢ ܦܝܫܐ ܝܠܗ ܒܝܢ، ܐܚܢܢ ܬܠܘܩܐ ܝܘܚ ܪܒܐ ܡܢܕܝܢ̈ܐ، ܦܝܫܬܐ ܝܠܗ ܥܠܢ ܐܘܐ ܠܫܢܢ ܠܐ ܬܠܩܚ ܠܗ. ܘܠܝܬܐ ܕܟܠܢ ܝܠܗ، ܘܓܒܘܬܐ ܕܟܠܢ ܝܠܗ. ܐܢ ܠܐܟܐ ܒܚܝܐ ܝܘܚ ܝܢ ܓܘ ܐܬܪ̈ܘܬܢ ܡܕܢܚܝ̈ܐ، ܟܠܢ ܘܠܝܬܢ ܝܠܗ ܕܐܗܐ ܠܫܢܐ ܠܐ ܫܒܩܚ ܠܗ. ܘܦܪܝܫܐܝܬ ܐܢܝ ܐܒܗ̈ܬܐ، ܒܒܐ ܘܝܡܐ، ܓܪܓ ܙܝܦܝ ܠܗܘܢ ܝܠ̈ܐ ܩܕ ܝܠܦܝ ܠܗ ܠܫܢܐ، ܝܢ ܠܐ ܡܢܫܝ ܠܗ ܐܘܐ ܠܫܢܐ، ܣܒܒ ܐܝܟ ܕܐܡܝܪܝ ܚܕ ܥܘܬܪܐ ܚܝܠܢܐ ܝܠܗ ܦܝܫܢ. ܗܘܝܬܘܢ ܒܣܝܡ̈ܐ ܪܒܐ، ܫܩܠ ܠܝ ܡܢ ܥܕܢܘܟܘܢ ܪܒܐ، ܪܒܐ ܛܥܢܢ ܡܢܬܐ ܡܢܘܟܘܢ، ܪܒܐ ܚܕܝܐ ܝܘܢ ܒܝܘܟܘܢ. ܗܘܝܬܘܢ ܚܛܪܓܡ، ܒܬ ܐܙܠܢ ܠܐܬܪܝ، ܒܬ ܡܫܢܢ ܚܕܟܡܐ ܕܟܪ̈ܐ ܒܣܝܡ̈ܐ ܥܡ ܕܐܢܝ ܒܢܝ̈ ܐܘܡܬܝ ܐܬܘܪ̈ܝܐ ܕܚܙܝܐ ܠܝ ܠܐܟܐ ܘܓܘ ܐܘܣܬܪܠܝܐ ܘܕܘܟܢ̈ܐ ܐܚܪ̈ܢܐ. ܬܘܕܝ ܩܐ ܟܠܘܟܘܢ، ܪܒܐ ܝܘܢ ܛܥܢܢ ܡܢܬܐ ܡܢ ܟܠܘܟܘܢ، ܛܥܢܢ ܡܢܬܐ ܡܢܕܪܫ ܡܢ ܫܘܬܦܘܬܐ ܕܐܬܘܪ، ܐܝܢܝ ܕܡܘܪܝܙ ܠܗ ܐܗܐ ܬܦܩܬܐ ܥܡܘܟܘܢ، ܐܚܘܢܘ̈ܬܝ ܘܚܬܘ̈ܬܝ. ܒܣܝܡ̈ܐ ܪܒܐ ܟܠܘܟܘܢ. ܐܢܐ ܕܝܢܢܐ ܝܘܢ ܩܐܠܘܟܘܢ، ܐܢܐ ܝܠܦ ܠܝ ܡܢܘܟܘܢ، ܘܐܚܬܘܢ ܟܠܘܟܘܢ ممكن ܣܗܡܐ ܙܘܕܐ ܡܢܘܟܘܢ ܡܢ ܐܘܪܡܝ ܝܢܐ. ܐܘܪܡܝ ܚܫܚܬܐ ܝܠܗ ܕܐܢܫܐ ܡܟܝܦ ܠܗ ܪܫܐ ܩܡܘ. ܣܒܒ ܡܪܕܘܬܢ ܐܘܡܬܢܝܬܐ ܟܝܬܐ ܝܠܗ ܡܢ ܐܘܪܡܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ، Doctor Robin. ܒܚܫܒܢ ܥܕܢܐ ܝܠܗ ܩܕ ܬܢ ܚܕ ܪܡܫܐ ܩܐ ܟܠܘܟܘܢ، ܩܐ ܚܕܪܬܘܟܘܢ ܠܐܟܐ، ܐܢ ܦܩܕܝܬܘܢ، ܟܠܝܬܘܢ ܩܕ ܚܕ ܪܡܫܐ ܦܬܚ ܪܒܝ. ܒܣܝܡܐ ܪܒܐ ܟܠܘܟܘܢ، ܐܢܐ ܕܝܢܢܐ ܝܘܢ ܩܐ ܟܠܘܟܘܢ، ܘܟܠܘܟܘܢ ܐܝܬܠܘܟܘܢ ܐܝܩܪܐ ܟܣܠܝ ܕܡܓܕ. ܪܒܐ ܝܘܢ ܚܕܝܐ ܕܝܬܘܢ ܐܬܝܐ ܠܐܟܐ، ܘܡܫܡܘܥܐ ممكن ܩܘܪܒܐ ܕܚܕ ܣܥܬ ܥܠܝ. ܗܘܝܬܘܢ ܒܣܝܡ̈ܐ ܪܒܐ. ܬܚܪܢܘܟܘܢ ܐܡܝܢܐܝܬ، ܐܚܬܘܢ ܒܢܝ̈ ܐܘܪܡܝ ܚܫܝܚܐ ܝܬܘܢ ܠܐܝܩܪܐ ܐܡܝܢܐܝܬ. ܒܥܝܢ ܡܩܪܒܢ ܠܗܘܢ ܫܠܡܝ ܐܝܩܪܝ ܠܐܝܩܪܐ ܕܟܠ ܒܢܝ̈ ܐܘܡܬܢ ܡܘܚܒ̈ܐ، ܝܢ ܗܕܡ̈ܐ ܝܢ ܥܡܪ̈ܢܐ ܓܘ ܡܕܝܢܬܐ ܕܣܢ ܗܘܙܐ، ܐܘܦܢ ܕܠܐ ܝܢܐ ܗܕܡ̈ܐ. ܪܒܐ ܒܫܝܢܐ ܐܬܝܬܘܢ. ܐܕܝܘܡ ܝܠܗ ܝܘܒܠܐ ܕܫܘܬܦܘܬܐ ܕܐܬܘܪ ܓܘ ܡܕܝܢܬܐ ܕܣܢ ܗܘܙܐ، ܫܢܬܐ ܕ35. ܘܒܚܕܝܐ ܝܘܚ ܪܒܐ ܐܕܝܘܡ ܗܘܐ ܠܗ ܩܣܡܬ ܩܕ ܕܟܬܘܪ ܪܘܒܝܢ ܒܝܬ ܫܡܘܐܝܠ ܙܒܝܢܝ ܥܡܢ ܡܡܠܐ ܓܢܗ ܦܪܝܫܘܬܐ ܗܡܙܡܬܐ ܒܘܬ ܐܘܪܡܝ ܘܟܪܐ ܕܝܗ، nationalism، ܣܦܪܝܘܬܐ ܐܘܡܬܢܝܬܐ. ܕܡܓܕ ܥܒܕ ܪܒܐ ܒܣܝܡܐ ܩܐ ܚܕܟܡܐ ܗܡܙܡܝܬ̈ܐ ܡܠܝ̈ܐ. ܐܢܐ ܬܟܠ ܕܗܘܝܬܘܢ ܗܘܐ ܒܘܫ ܙܘܕܐ ܥܕܢܐ ܠܐܟܐ، ܡܬܚ ܗܘܐ ܟܠܣܐ ܕܬܫܥܝܬܐ ܪܒܐ ܡܠܝܢܐ ܒܕ ܗܘܝ ܗܘܐ ܟܠ ܚܕ ܝܘܡܐ ܡܢ ܕܐܢܝ ܡܩܪܝܬܘܟܘܢ ܪܒܝ. ܡܢ ܓܒܐ ܕܫܘܬܦܘܬܐ ܕܐܬܘܪ، ܚܕ ܕܫܢܐ ܙܥܘܪܐ ܒܥܝܢ ܡܩܪܒܢ ܠܐܝܩܪܘܟܘܢ. ܐܚܢܢ، ܐܗܐ ܫܘܬܦܘܬܐ ܥܕܢܐ ܕܫܘܬܐܣ ܠܗ 35 ܫܢ̈ܐ ܩܕܡ ܐܕܝܐ، ܚܕ ܡܢ ܥܠܠ̈ܐ ܩܕ ܗܘܝ ܠܗ ܚܕ ܒܝܬܐ، ܐܘ ܝܥܢܝ ܒܝܬܐ ܩܐ ܐܘܡܬܐ ܐܬܘܪܝܬܐ، ܬܚܡܢܬܐ ܕܦܝܫܠܗ ܒܪܝܬܐ ܓܘ ܚܝܠܐ ܓܘ ܡܘܚܐ ܕܡܗܕܝܢܘܬܐ ܕܝܗ ܡܝܩܪܐ ܣܪܓܘܢ ܝܠܕܝ ܘܡܨܝܬܐ ܕܝܗ، ܝܗܘܐ ܩܕ ܚܕ ܒܝܬܐ ܗܘܝ ܠܗ ܩܐ ܪܒܝ ܘܝܠܝܡ ܕܢܝܐܝܠ. ܐܘܡܢܢ ܓܢܒܪܐ، ܝܚܝܕܝܐ. ܘܒܚܕܝܐ ܝܘܚ ܪܒܐ ܩܕ ܝܘܡܢ̈ܐ ܐܚܪ̈ܝܐ، ܫܢ̈ܐ ܐܚܪ̈ܝܐ ܕܚܝܘܗ ܪܒܝ ܘܝܠܝܡ ܕܢܝܐܝܠ، ܐܗܐ ܗܘܐ ܠܗ ܒܝܬܐ ܕܝܗ، ܠܐ ܐܗܐ ܒܢܝܢܐ، ܐܝܢܐ ܫܘܬܦܘܬܐ ܕܐܬܘܪ ܚܕ ܕܘܟܬܐ ܐܚܪܬܐ ܝܗܘܐ ܒܝܬܐ ܕܝܗ. ܐܗܐ ܡܢܕܝ ܬܢܘܝܘܢ ܣܒܒ ܗܘ ܕܫܢܐ ܕܒܥܝܢ ܡܩܪܒܢ ܩܬܘܟܘܢ ܝܠܗ ܦܘܠܚܢܐ ܕܪܒܝ ܘܝܠܝܡ ܕܢܝܐܝܠ. ܚܕ ܣܝܥܬܐ ܫܘܬܐܣ ܠܢ ܐܚܢܢ ܬܠܬ ܫܢ̈ܐ ܩܕܡ ܐܕܝܐ ܒܡܗܕܝܢܘܬܐ ܕܕܟܬܘܪ ܐܪܝܢ ܐܝܫܥܝܐ، ܣܝܥܬܐ ܕܡܪܕܘܬܢܝܬܐ ܕܘܝܠܝܡ ܕܢܝܐܝܠ، ܘܬܪܝ publications ܗܘܝܐ ܠܗ ܐܗܐ ܣܝܥܬܐ. ܟܬܒܐ ܕܕܟܬܘܪ ܐܪܝܢ ܐܝܫܥܝܐ ܟܬܝܒܬܐ ܝܠܗ ܓܢܗ ܘܝܠܝܡ ܕܢܝܐܝܠ، Portrait of an Assyrian Icon. ܫܪܒܐ ܕܚܝܘܬܐ ܕܪܒܝ ܘܝܠܝܡ ܕܢܝܐܝܠ ܝܠܗ، ܦܝܫܠܗ ܒܘܣܡܢܐ ܒܝܕ ܐܗܐ ܫܘܬܦܘܬܐ. ܗܘ ܐܚܪܢܐ ܝܠܗ CD collection ܕܩܛܝܢܐ ܓܢܒܪܐ ܩܕ ܪܒܝ ܘܝܠܝܡ ܕܢܝܐܝܠ ܓܢܗ ܩܪܝܘܗ ܝܠܗ، ܘܒܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܩܪܝܘܗ ܝܠܗ ܐܗܐ ܟܬܒܐ، ܘ10 CD ܝܢܐ، ܟܠ ܗܘܝܐ ܝܢܐ section ܗܘܝܐ ܟܡܐ ܡܨܝܬܘܢ ܐܙܠܝܬܘܢ ܥܠ ܦܪ̈ܝܫܐ ܦܪ̈ܝܫܐ chapters ܩܪܝܬܘܢ، ܡܫܡܥܝܬܘܢ ܝܠܗ، ܐܝܟ ܕܒܛܪܝܐ ܝܬܘܢ ܓܘ ܡܫܝܢܘܟܘܢ، ܐܝܡܢ ܕܥܕܢܐ ܠܝܬ ܠܘܟܘܢ ܩܐ ܩܪܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܪܒܝ. ܬܘܚܡܢܢ ܗܝܟ ܚܕ ܕܫܢܐ ܒܘܫ ܕܩܪܢܐ ܠܐ ܡܨܚ ܗܘܝ ܠܢ ܩܬܘܟܘܢ ܫܒܘܩ ܡܢ ܕܫܢܐ ܕܣܦܪܝܘܬܐ. ܩܕ ܒܣܝܡܐ، ܒܣܝܡܐ ܪܒܐ. ܡܓܕ ܐܢܐ ܒܟܠܝܐ ܝܘܢ ܡܟܝܟܘܬܐ ܩܡ ܚܕ ܓܢܒܪܐ ܕܒܢܝ̈ ܐܘܡܬܢ، ܬܫܡܫܬܐ ܥܒܝܕܐ ܝܠܗ ܩܐ ܣܦܪܝܘܬܢ، ܩܐ ܐܘܡܢܘܬܢ، ܡܘܙܝܩܘܪܐ ܪܒܐ، ܝܥܢܝ ܘܝܠܝܡ ܕܢܝܐܝܠ. ܘܐܢܐ ܦܪܨܘܦܐܝܬ ܐܝ ܩܛܝܢܐ ܕܪܝܫܐ ܝܘܢ ܓܘ ܚܕ ܡܢ ܡܡܠܠܝ ܓܘ ܒܓܕܕ، ܣܒܒ ܐܝܬ ܠܝ ܐܘܐ ܟܬܒܐ ܡܢ ܓܠܕܐ، ܣܒܒ ܒܝܕܥܝܐ ܝܬܘܢ ܩܛܝܢܐ ܝܠܗ ܚܕ ܡܢ ܗܘܡܣ̈ܐ ܪ̈ܫܝܐ ܕܐܘܡܬܢ، ܐܢ ܠܐ ܟܬܒ ܗܘܐ ܠܗ ܘܝܠܝܡ ܕܢܝܐܝܠ ܒܬ ܬܠܩܐ ܗܘܐ. ܘܝܠܝܡ ܫܡܥܝܐ ܫܡܝܥܐ ܠܗ ܡܢ ܚܕܟܡܐ ܐܢܫ̈ܐ ܐܬܝܐ ܡܢ ܗܟܪܝ ܘܟܬܝܒܐ ܠܗ ܟܠܗ. ܐܢ ܐܘܢ ܠܐ ܟܬܒ ܗܘܐ ܠܗ، ܣܒܒ ܐܚܢܢ ܓܘ ܗܟܪܝ ܠܐ ܟܬܝܒܐ ܠܢ. ܐܠܦ̈ܐ ܫܢ̈ܐ ܙܡܪܚ ܠܗ ܠܐ ܟܬܝܒܐ ܠܢ. ܐܬܐ ܠܗ ܘܝܠܝܡ ܕܢܝܐܝܠ ܓܘ ܐܘܪܡܝ ܩܡ ܟܬܒ ܠܗ. ܗܘܐ ܒܣܝܡܐ ܪܒܐ، ܘܗܘܐ ܡܘܠܕܐ ܕܫܘܬܦܘܬܐ ܕܝܘܟܘܢ ܒܪܝܟܬܐ ܩܐܠܘܟܘܢ، ܘܒܚܝܠܐ ܕܐܠܗܐ ܐܠܦܐ ܫܢ̈ܐ ܚܝܝܬܘܢ ܩܐ ܬܫܡܫܬܐ ܕܐܘܡܬܢ، ܘܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܒܣܝܡܐ ܪܒܐ. ܣܒܒ ܐܪܚܢ ܡܘܚܒܐ ܓܪܓ، ܒܚܫܒܢ ܐܝܬ ܠܗ ܐܝܩܘ ܒܚܕܚ ܪܒܐ ܟܠ ܪܡܫܐ ܡܢܒܝܢܝ، ܐܝܢܐ ܒܫܒܩܢܘܟܘܢ ܕܐܟܝ ܕܡܝܩܪܐ ܦܝܪܣ ܫܬܠܗ ܡܢܘܟܘܢ، ܡܐܟܘܠܬܘܟܘܢ ܫܩܠܝܬܘܢ ܠܗ ܘܒܬܪ ܗܕܐ ܒܕ ܗܘܝ ܠܢ ܚܕ ܣܗܡܐ ܐܚܪܢܐ ܩܐ ܠܫܢܩܐ ܕܝܘܒܠܐ ܕܫܘܬܦܘܬܐ ܘܪܝܙܐ ܕܩܕ ܡܘܬܒܚ ܐܢܝ ܟܡܐ ܫܢ̈ܐ ܒܥܝܚ ܡܢ ܚܕ ܬܪܝ ܦܪ̈ܨܘܦܐ ܛܥܢܬܐ ܕܡܢܬܐ ܥܒܕܚ ܩܐ ܦܘܠܚܢܐ ܠܐ ܡܬܫܪܫܝܢܐ ܩܐ ܕܐܗܐ ܫܘܬܦܘܬܐ ܘܩܐ ܐܘܡܬܢ ܐܬܘܪܝܬܐ. ܦܩܕܘܢ ܡܐܟܘܠܬܘܟܘܢ ܘܚܪܬܐ ܒܫܪܚ ܒܣܗܡܐ ܬܪܝ ܕܚܘܪܙܐ. ܒܡܐܟܘܠܬܘܟܘܢ ܚܕܟܡܐ ܫܬܩܐ ܢܛܪܝܬܘܢ ܝܠܗ ܩܕ ܣܗܡܐ ܬܪܝ ܕܚܘܪܙܢ ܙܐ ܐܙܠܚ ܠܩܕܡܐ ܒܝܗ. So، ܒܣܡܐ ܠܘܟܘܢ، ܦܩܕܘܢ ܬܘܝܡܘܢ. ܐܗܐ ܝܠܗ ܫܢܬܐ ܕ35 ܕܝܘܒܠܐ ܕܫܘܬܦܘܬܐ ܕܐܬܘܪ، ܦܝܫܠܗ ܫܘܬܐܣܬܐ ܓܘ ܡܕܝܢܬܐ ܕܣܢ ܗܘܙܐ، ܘܒܚܕܝܐ ܝܘܚ ܕܥܡܢ ܝܢܐ ܐܕܝܘܡ ܝܘܡܐ ܚܕܟܡܐ ܡܢ ܕܐܢܝ ܦܪ̈ܨܘܦܐ ܕܩܕ ܓܢܝܗܝ ܝܗܘܐ ܗܕܡ̈ܐ ܕܗܝ ܣܝܥܬܐ ܫܬܐܣܢܬܐ ܕܫܘܬܦܘܬܐ. ܐܝܟ ܪܝܙܐ ܕܩܕ ܡܘܬܒ ܠܢ، ܬܢܝܢ ܚܡܫܐ ܫܢ̈ܐ ܩܕܡ ܐܕܝܐ، ܒܚܦܛܐ ܝܘܚ ܟܠ ܫܢܬܐ ܚܕ ܬܘܚܪܘܢܝܐ ܗܘܝ ܠܢ ܡܬܒܬܐ ܕܐܝܩܪܐ ܘܕܟܪܐ ܡܢ ܦܘܠܚܢܐ ܕܚܕܟܡܐ ܡܢ ܗܕܡ̈ܐ ܕܐܗܐ ܫܘܬܦܘܬܐ. ܐܫܢܬܐ ܬܪܝ ܦܪ̈ܨܘܦܐ ܝܢܐ ܩܕ ܫܡܢܝܗܝ ܦܪܝܫܐ ܝܘܚ، ܘܒܬ ܡܩܪܒܚ ܐܫܬܪ ܠܐܝܩܪܐ ܩܐ ܕܗܘ ܦܘܠܚܢܐ ܟܫܝܪܐ ܩܐ ܐܘܡܬܐ ܐܬܘܪܝܬܐ ܘܫܘܬܦܘܬܐ ܕܓܢܗ، ܫܘܬܦܘܬܐ ܕܐܬܘܪ ܓܘ ܡܕܝܢܬܐ ܕܣܢ ܗܘܙܐ. ܓܘ ܚܩܠܐ ܕܟܫܝܪܘܬܐ، ܐܝܬܠܢ ܚܕ ܦܪܨܘܦܐ ܩܕ ܗܘܝܐ ܝܢܐ ܪܒܐ ܟܟܪ̈ܐ ܓܘ ܦܘܠܚܢܐ ܐܘܡܬܢܝܐ، ܐܘܢ ܗܘܝܐ ܝܠܗ editor in chief ܕܙܢܕܐ magazine، ܒܫܢ̈ܐ ܚܕ ܒܢܘܫܗ ܐܗܐ ܡܓܠܬܐ ܩܕ ܗܘܝܬ ܠܗ ܒܐܘܪܚܐ ܕinternet ܡܘܪܝܙܘ ܠܗ. ܘܗܪ ܒܕܗܝ ܥܕܢܐ ܒܓܝܪܐ ܝܠܗ ܓܘ ܕܐܗܐ ܫܘܬܦܘܬܐ. ܗܘ ܪܚܫܗ ܐܘܡܬܢܝܐ، ܝܘܠܦܢܗ ܡܪܕܘܬܢܝܐ ܘܣܦܪܝܐ، ܚܕ ܣܗܡܐ ܡܢܗ ܟܡ ܡܨܚ ܬܢܚ ܩܢܝܘ ܝܠܗ ܓܘ ܕܐܗܐ ܫܘܬܦܘܬܐ ܕܐܬܘܪ، ܒܡܨܥܝܐ ܕܡܠܦܝܬ̈ܐ ܕܩܕ ܗܘܝܐ ܝܢܐ ܓܘ ܕܐܗܐ ܫܘܬܦܘܬܐ. ܗܘܝܐ ܝܠܗ ܡܪܐ ܕܐܩܒܠ ܩܕ ܗܘܝܐ ܝܠܗ ܓܘ ܕܐܗܐ ܫܘܬܦܘܬܐ ܒܥܕܢܐ ܕܪܒܝ ܘܝܠܝܡ ܕܢܝܐܝܠ، ܘܪܒܐ ܡܢ ܝܘܠܦܢ̈ܐ ܩܢܝܐ ܝܠܗ ܓܘ ܡܕܪܫܬܐ ܕܪܒܝ ܘܝܠܝܡ ܕܢܝܐܝܠ، ܩܡ ܗܘܙܘܪ ܕܪܒܝ ܘܝܠܝܡ ܕܢܝܐܝܠ. ܐܗܐ ܦܪܨܘܦܐ ܝܠܗ ܡܝܩܪܐ ܘܝܠܦܪܝܕ ܒܝܬ ܐܠܚܣ. ܐܦܢ ܐܕܝܘܡ ܠܐ ܡܨܝ ܗܘܐ ܗܘܝ ܗܘܐ ܥܡܢ، ܘܝܠܦܪܝܕ ܐܕܝܐ ܓܘ ܣܟܪܡܢܬܘ ܒܚܝܐ ܝܠܗ، ܘܐܝܬ ܗܘܐ ܠܗ ܐܪ̈ܚܐ. ܐܝܢܐ ܐܦܢ ܒܚܝܐ ܝܠܗ ܓܘ ܣܟܪܡܢܬܘ، ܗܝ ܩܒܠܬܐ ܕܝܗܒܘ ܠܗ ܩܐ ܕܐܗܐ ܫܘܬܦܘܬܐ ܘܩܐ ܡܪܘܚܬܐ ܕܣܦܪܝܘܬܐ ܘܠܫܢܐ ܕܐܘܡܬܢ ܐܬܘܪܝܬܐ، ܟܠܝܐ ܝܠܗ ܥܠܘܗ، ܘܓܘ ܫܒܬܐ ܬܪܝ ܓܗ̈ܐ ܒܛܪܝܐ ܝܠܗ، ܒܐܬܝܐ ܝܠܗ ܓܘ San Jose State University ܩܕ ܐܗܐ ܫܘܬܦܘܬܐ ܡܘܬܝܬܐ ܝܠܗ ܒܢܒܪܐ ܕܡܩܪܝܬܐ ܕܠܫܢܐ ܐܬܘܪܝܐ، ܡܩܪܘܝܐ ܝܠܗ ܐܗܐ course ܬܡܐ، ܘܐܡܝܪܐ ܝܠܗ ܙܐ ܐܢܐ ܠܐ ܫܒܩܢ ܐܗܐ course ܦܝܫܢܝ، ܒܚܕܘܬܐ ܒܐܬܝܐ ܝܘܢ ܐܗܐ ܐܘܪܚܐ ܒܬ ܡܩܪܢ ܠܗ. ܒܥܝܚ ܡܩܪܒܚ ܠܗ ܗܘ ܐܫܬܪ ܐܝܩܪܐ ܝܢ ܕܫܢܐ ܕܟܫܝܪܘܬܐ ܩܐ ܡܝܩܪܐ ܘܝܠܦܪܝܕ ܒܝܬ ܐܠܚܣ، ܩܐ ܦܘܠܚܢܗ ܠܐ ܡܬܫܪܫܝܢܐ ܩܐ ܫܘܬܦܘܬܐ ܕܓܢܗ، ܫܘܬܦܘܬܐ ܕܐܬܘܪ ܓܘ ܡܕܝܢܬܐ ܕܣܢ ܗܘܙܐ، ܘܩܐ ܐܘܡܬܗ ܐܬܘܪܝܬܐ، ܐܝܟܐ ܕܒܚܝܐ ܝܠܗ، ܐܝܟܐ ܕܗܘܝܐ ܝܠܗ، ܝܢ ܓܘ ܘܫܝܢܓܛܢ ܚܝܐ ܝܠܗ، ܝܢ ܐܕܝܐ ܓܘ ܣܟܪܡܢܬܘ، ܝܢ ܓܘ ܣܢ ܗܘܙܐ. ܘܝܠܦܪܝܕ ܠܐ ܝܠܗ ܟܠܝܐ ܡܢ ܦܘܠܚܢܐ ܐܘܡܬܢܝܐ. ܗܘܐ ܪܒܐ ܒܣܝܡܐ، ܚܕ ܟܦܐ ܠܐܝܩܪܗ. ܘܡܘܕܟܪܝ ܒܣ ܕܣܝܥܬܐ ܕܩܕ ܫܘܬܐܣܐ ܠܗ ܐܗܐ ܫܘܬܦܘܬܐ. ܐܚܢܢ ܗܘܝܐ ܝܠܗ ܗܘ ܡܕܒܪܢܐ ܩܕܡܝܐ ܕܐܗܐ ܫܘܬܦܘܬܐ، ܐܢܐ ܟܐ ܬܚܪܢ ܠܗ ܗܡܫܐ، ܘܐܕܝܘܡ ܙܐ ܒܥܝܢ ܫܡܗ ܡܢܕܪܫ ܡܕܟܪܢ ܠܗ، ܡܝܩܪܐ ܣܪܓܘܢ ܝܠܕܝ. ܐܝܬ ܗܘܐ ܠܗ ܚܕ ܚܘܒܐ ܪܒܐ ܥܡܘܩܐ ܩܐ ܐܘܡܬܗ، ܘܟܟܪܗ ܘܦܘܠܚܢܗ، ܐܢܝ ܕܩܢܝܐ ܗܘܐ ܓܘ ܐܬܪܐ ܕܐܝܪܢ، ܓܘ ܡܕܝܢܬܐ ܕܬܘܪܘܙ، ܥܕܢܐ ܕܐܬܐ ܠܗ ܠܡܕܝܢܬܐ ܕܣܢ ܗܘܙܐ ܙܐ ܒܥܐ ܠܗ ܡܬܝ ܠܗܘܢ ܠܦܘܠܚܢܐ ܒܫܬܐܣܬܐ ܕܚܕ ܫܘܬܐܣܐ ܐܘܡܬܢܝܐ ܘܦܘܠܚܢܐ ܓܘ ܚܩܠܐ ܕܣܦܪܝܘܬܐ ܘܡܪܘܚܬܐ ܕܝܘܠܦܢܐ ܐܘܡܬܢܝܐ. ܡܝܩܪܐ ܣܪܓܘܢ ܝܠܕܝ ܓܘ ܕܐܗܐ ܪܗܛܐ ܗܝܪܢܐ ܗܘܝܐ ܝܢܐ. ܡܪܝܙܬܐ ܕܚܕ ܫܘܬܐܣܐ ܩܕ ܒܚܩܪܐ ܒܘܫ ܠܗ ܚܠܡܬ ܥܒܕ ܩܐ ܐܘܡܬܐ ܐܬܘܪܝܬܐ ܩܐ 35 ܫܢ̈ܐ، ܡܬܒܬܐ ܕܐܗܐ ܚܙܘܐ ܠܥܘܕܠܐ ܠܐ ܝܗܘܐ ܡܬܗܘܝܢܐ ܐܢ ܠܐ ܗܘܝܐ ܗܘܐ ܗܝܪܬܐ ܕܣܝܥܬܐ ܕܝܗ، ܗܝ ܣܝܥܬܐ ܕܩܕ ܥܡܗ ܗܘܝܪܐ ܕܫܬܐܣܐ ܐܗܐ ܫܘܬܦܘܬܐ. ܒܚܕܘܬܐ ܘܐܝܩܪܐ ܓܘܪܐ ܒܥܝܢ ܡܩܪܒܢ ܗܘ ܕܫܢܐ ܐܝܩܪܐ ܐܚܪܢܐ ܩܐ ܡܝܩܪܐ ܐܕܘܪܕ ܬܘܡܢ، ܝܠܗ ܚܕ ܡܢ ܐܝܟ ܕܟܐ ܬܢܝ ܗܘܐ ܠܗܘܢ charter members. ܐܢܐ charter members ܥܡ ܡܗܕܝܢܘܬܐ ܕܐܗܐ ܫܘܬܦܘܬܐ ܡܘܬܝ ܠܗܘܢ ܚܕ ܒܢܒܪܐ ܕܡܓܕ ܚܝܠܢܐ، ܒܢܝ ܠܗܘܢ ܚܕ ܒܝܬܐ ܩܐ ܕܐܗܐ ܐܘܡܬܐ ܓܘ ܕܐܗܐ ܡܕܝܢܬܐ. ܐܕܝܘܡ ܝܘܡܐ ܙܐ ܒܚܩܪܐ ܒܫܘܪܚ ܟܠܚ ܓܘܗ ܬܢܚ ܐܝܬܠܢ ܒܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܗܘ ܦܘܠܚܢܘܟܘܢ، ܟܫܝܪܐ ܡܝܩܪܐ ܐܕܘ. So ܡܩܪܒܚ ܠܗ ܐܗܐ ܐܫܬܪ ܐܝܩܪܐ ܠܐܝܩܪܘܟܘܢ ܩܐ ܡܫܬܐܣܢܘܬܐ. ܒܣܝܡܐ ܪܒܐ ܘܛܠܒܢ ܡܢܘܟܘܢ ܓܢܘܟܘܢ ܬܢܝܬܘܢ ܠܢ ܚܕܟܡܐ ܒܘܬ ܦܘܠܚܢܘܟܘܢ، ܕܐܟܝ ܫܘܪܐ ܠܘܟܘܢ ܘܡܘܬܒܐ ܠܘܟܘܢ ܗܝܪܢܐ ܩܐ ܕܐܗܐ ܫܘܬܦܘܬܐ ܒܪܝܢܐ. ܪܒܐ ܒܣܝܡܬܐ، ܝܘܩܪܬܐ ܪܫܝܠ. ܐܢܐ ܒܚܫܒܢ ܗܘ ܫܘܠܐ ܟܡ ܫܦܝܪܐ ܓܘ ܚܝܘܬܐ ܕܚܕ ܒܪܢܫܐ. ܩܡܘ ܡܠܝ، ܝܠܗ ܟܡܐ ܕܚܝܐ ܝܠܗ ܩܕ ܝܘܬ. ܫܘ، ܐܡܪ ܫܡܝܬܐ ܝܠܗ، ممكن ܪܫ ܚܕ ܡܢܕܝ ܠܐ ܗܘܐ ܒܝܕ ܐܝܢܐ ܐܚܢܢ ܣܘܪܝܝܐ ܟܐ ܓܪܘܣܚ ܠܗܘܢ. ܐܝܬ ܝܠܗ ܩܕ ܐܢܐ ܒܚܫܒܢ ܐܗܐ ܦܣܘܥܬܐ ܕܩܕ ܫܘܬܦܘܬܐ ܫܩܠܬܐ ܠܗ ܪܒܐ ܫܦܝܪܬܐ. مثلا ܐܢܐ ܠܐ ܡܘܕܝ ܚܕ ܩܕܝܡܐܝܬ ܡܘܕܝ ܠܘܟܘܢ ܩܕ ܕܐܟܝ ܐܗܐ ܫܘܬܦܘܬܐ ܐܬܐ ܠܗ ܠܐܝܬܘܬܐ 35 ܫܢ̈ܐ ܡܢ ܩܕܡ ܐܕܝܐ. ܫܪܝܬܐ ܝܗܘܐ ܫܢܬܐ ܕ1979، 80، ܩܕ ܒܝܕܥܝܐ ܝܬܘܢ ܓܘ ܐܝܪܢ revolution ܗܘܐ ܠܗ، انقلاب ܗܘܐ ܠܗ، ܘܚܕ ܓܘܫܡܐ ܡܢ ܓܘܢܩ̈ܐ ܚܡ̈ܬܐ ܕܝܢ ܩܕ ܐܝܬ ܗܘܐ ܠܗܘܢ ܚܘܒܐ ܕܐܘܡܬܐ، ܐܬܐ ܠܗܘܢ ܠܐܟܐ ܦܪܝܫܐܝܬ ܓܘ San Jose. ܘܒܥܐ ܠܗܘܢ ܩܕ ܚܕܟܡܐ ܦܣܘܥܝܬ̈ܐ ܫܩܠܝ، ܚܕܟܡܐ ܡܢܕܝܢ̈ܐ ܥܒܕܝ. ܗܪ ܒܗܝ ܥܕܢܐ ܠܐܟܐ ܓܘ San Jose ܐܝܬ ܗܘܐ ܚܕܐ ܫܘܬܦܘܬܐ ܐܚܪܬܐ، Assyrian American Community Center. ܩܕ ܐܢܝ ܬܚܡܢܬܐ ܒܘܫ ܙܘܕܐ ܐܝܐ ܝܗܘܐ ܩܕ ܗܪ ܓܘ ܓܢܝܗܝ ܦܠܚܝ، ܡܢ ܐܘܡܬܝܗܝ ܓܘ ܕܐܗܐ ܟܘܠܘܢܝܐ ܦܠܚܝ. ܐܝܢܐ ܐܗܐ ܓܘܫܡܐ ܕܩܕ ܐܚܢܢ ܬܢܚ ܡܢ ܐܝܪܢ ܐܬܐ ܠܢ، ܒܥܝܐ ܝܘܚ ܗܘܐ ܒܘܫ ܙܘܕܐ ܗܘܝ ܠܢ ܚܘܝܕܐ ܡܢ ܫܘܬܐܣ̈ܐ ܐܚܪ̈ܢܐ. ܘܐܝܐ ܝܗܘܐ ܩܕ ܦܠܚ ܠܢ ܐܡܪܢ ܩܕ ܗܘܝ ܠܢ ܚܕ ܝܣܘܪܐ ܡܢ ܒܪܒܝܘܬܐ. ܗܝ ܥܕܢܐ ܒܪܒܝܘܬܐ ܠܐ، ܕܘܙܐܝܬ ܠܐ ܒܝܕܥܝܐ ܟܡܐ ܫܘܬܦܘܝܬ̈ܐ ܐܝܬ ܗܘܐ ܩܕ ܗܕܡܐ ܝܗܘܐ، ܐܝܢܐ ܚܕ ܓܘܫܡܐ ܓܘܪܐ ܗܘܐ. ܘܗܪ ܒܗܝ ܥܕܢܐ ܡܢ ܒܬܪ ܕܐܢܝ ܟܠ ܫܢܬܐ ܚܕ convention ܟܐ ܗܘܐ. ܚܕ convention ܩܐ city، ܬܢܚ California. ܘܚܕ convention ܟܐ ܗܘܐ ܟܠܢܐܝܬ. ܐܝܬ ܓܘ ܕܐܢܝ ܓܡܥܝܬ̈ܐ ܚܕ ܕܪܝܐ ܡܒܘܥܐ ܕܙܘܙ̈ܐ ܐܝܬ ܗܘܐ. ܩܕ ܐܚܢܢ ܕܐ ܒܚܙܝܐ ܝܘܚ ܗܘܐ ܐܢ ܫܘܠܢ̈ܐ ܒܥܝܚ ܠܒܠܚ ܠܗܘܢ ܩܕܡܝܐ، ܓܪܓ ܚܕ ܒܝܬܐ ܗܘܝ ܠܢ. ܐܝܬ ܐܝܐ ܗܘܐ ܡܢܚܐ ܕܣܪܓܘܢ ܝܠܕܐܝܬ ܦܝܫ ܠܗ ܡܘܕܟܪܐ، ܩܕ ܪܒܐ ܚܘܒܐ ܕܐܗܐ ܡܢܕܝ ܐܝܬ ܗܘܐ ܠܗ. ܗܕܐ ܠܝܬ ܠܝ ܫܘܠܐ، ܐܚܢܢ ܟܠ ܫܒܬܐ ܟܐ ܓܡܥܚ ܗܘܐ، 14، 15 ܓܢܝܐ ܝܘܚ ܗܘܐ. ܟܠ ܚܕ ܡܬܚܐ ܓܘ ܕܘܟܢܐ ܕܚܕ ܡܢܗ ܟܐ ܓܡܥܚ ܗܘܐ، ܚܕ ܡܬܚܐ ܓܘ ܕܘܟܢܐ ܕܚܕ ܐܚܪܢܐ، ܝܐ ܓܘ ܒܝܬܐ ܕܐܗܐ، ܝܐ ܓܘ ܒܝܬܐ ܕܐܘܐ، ܘܟܠܗ ܬܢܚ ܘܡܢܕܝ ܕܟܕ ܓܘ ܠܒܢ ܝܗܘܐ ܟܐ ܗܡܙܡܚ ܗܘܐ ܠܗ ܘܟܐ ܥܒܕܚ ܗܘܐ ܘܟܐ ܡܛܚ ܗܘܐ ܠܚܕ ܩܛܥܬܐ. ܝܥܢܝ ܓܡܥܝܬܢ ܠܐ، ܬܢܚ ܛܥܘܢܬܐ ܠܐ ܝܗܘܐ. ܐܝܬ ܐܚܪܢܐ ܐܕܝܐ ܬܢܢ ܠܘܟܘܢ، ܐܢܝ ܡܟܠܝܬ̈ܐ ܗܘܐ ܠܗܘܢ، ܡܩܪܨܝܬ̈ܐ ܗܘܐ ܠܗܘܢ، ܟܘܢ ܠܝܬ ܗܘܐ ܗܝ ܬܚܡܢܬܐ ܕܟܕ ܡܢ ܕܗܘ ܫܘܬܐܣܐ ܐܚܪܢܐ ܘܡܢ ܕܐܗܐ ܕܟܕ ܐܚܢܢ ܒܥܝܚ ܗܘܐ ܫܘܬܐܣܚ ܗܘܐ ܠܗ، ܠܝܬ ܗܘܐ ܗܝ ܬܢܚ ܦܘܪܡܝܬܐ ܒܣܐ. ܐܝܬ ܐܝܐ ܗܘܐ ܩܕ بالاخرة ܚܕ ܕܪܝܐ ܕܪܫ ܠܗܘܢ. ܚܕ ܕܪܝܐ ܕܪܫ ܠܗܘܢ، ܦܪܝܫܐܝܬ ܓܘ ܕܗܝ ܫܘܬܦܘܬܐ ܐܚܪܬܐ، ܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܣܘܪ̈ܝܐ ܩܕ ܡܢ ܫܢܬܐ ܕ1920 ܐܬܝܐ ܗܘܘ ܐܡܪܝܟܐ. ܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܩܕ ܡܢ ܐܬܪܐ ܕܐܒܗ̈ܬܢ ܐܬܝܐ ܗܘܘ، ܘܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܩܕ ܡܢ ܐܝܪܢ ܐܬܝܐ ܗܘܘ. ܘܗܪ ܒܗܝ ܥܕܢܐ ܓܘ ܕܐܢܝ ܕܟܕ ܐܬܘܪ̈ܝܐ ܩܕ ܡܢ ܐܝܪܢ ܐܬܝܐ ܗܘܘ، ܚܕܟܡܐ ܝܗܘܘ ܡܢ ܕܐܢܝ ܫܬܐܣܢ̈ܐ ܕܚܘܝܕܐ ܬܒܝܠܝܐ. ܩܕ ܝܗܘܐ ܡܟ دكتور ܐܫܘܪ ܡܘܪܕܚܢ، ܣܪܓܘܢ ܠܐ ܝܗܘܐ ܠܐ، ܐܢܝ ܚܕ ܬܠܬܐ ܐܪܒܥܐ ܓܢܝܐ ܐܝܬ ܗܘܐ ܠܢ ܩܕ ܗܕܡܐ، ܝܘܬܡ ܢܐܨܪܝ ܝܗܘܐ، ܩܕ ܐܢܝ ܟܠܗ ܗܕܡܐ ܕܚܘܝܕܐ ܬܒܝܠܝܐ ܝܗܘܐ. Anyhow, long story short، ܡܢ ܒܬܪ ܚܕ ܡܬܚܐ ܪܒܐ ܝܪܝܟܐ ܩܕ ܚܘܫܬܐ، ܚܘܫܬܐ، ܗܡܙܡܬܐ، بالاخرة ܡܛܝ ܠܢ ܐܚܢܢ ܠܚܕ ܩܛܥܬܐ، ܚܕ ܦܘܪܡܝܬܐ، ܩܕ ܗܘܝ ܠܢ ܚܕ ܫܘܬܐܣܐ، ܩܕ ܗܘܝ ܠܗ ܝܣܘܪܐ ܡܢ ܟܠ ܐܬܘܪ̈ܝܐ ܩܕ ܓܘ ܐܡܪܝܟܐ ܝܢܐ. ܢܝܫܐ ܐܘܐ ܗܘܐ. ܐܝܬ ܐܚܪܢܐ ܐܬܐ ܠܗ ܫܘܬܦܘܬܐ ܕ Assyrian American Association of San Jose، ܫܘܬܐܣ ܠܗ ܘܫܘܪܐ ܠܗ ܦܘܠܚܢܐ، ܘܐܢܐ ܒܚܕܝܐ ܝܘܢ ܩܕ ܚܕ ܡܢ ܕܐܢܝ ܗܕܡ̈ܐ ܩܕ ܝܘܢ ܗܘܐ ܓܘ ܕܗܘ ܓܘܫܡܐ ܝܘܢ ܗܘܐ ܩܕ ܐܗܐ ܫܘܬܦܘܬܐ ܫܘܪܝܐ ܠܢ، ܘܗܪ ܒܗܝ ܥܕܢܐ ܕܐܢܐ ܒܚܕܝܐ ܝܘܢ ܩܕ ܦܠܝܚܐ ܝܘܢ ܡܢܗ، ܗܘܝܐ ܝܘܢ ܥܡܗ، ܘܐܠܗܐ ܒܪܟ ܠܗܘܢ ܐܢܝ ܓܘܢܩ̈ܐ ܚܡ̈ܬܐ ܩܕ ܐܕܝܐ ܒܐܬܝܐ ܝܢܐ ܩܕܡܝܐ، ܒܗܝܒܝ ܝܘܚ ܩܕ ܐܬܝ ܘܫܘܠܢ̈ܐ ܠܒܠܝ ܠܗܘܢ ܠܩܕܡܝܐ ܘܗܘܝ ܡܢܬܝܢ̈ܐ، ܘܐܚܢܢ ܝܘܚ ܡܢܘܟܘܢ ܘܒܬ ܗܝܪܚ ܠܘܟܘܢ ܗܠ ܕܗܝ ܕܘܟܐ ܕܡܨܚ. ܐܢܐ ܐܚܪܢܐ ܣܘܓܝܬܝ ܠܐ ܡܪܝܚܢ ܒܘܫ ܙܘܕܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܫܡܥܬܘܟܘܢ، ܗܝܒܝ ܝܘܢ ܗܘܝܬܘܢ ܡܢܬܝܢ̈ܐ. ܒܥܝܢ ܛܠܒܢ ܡܢܘܟܘܢ ܟܠܝܬܘܢ ܡܢܢ، ܥܕܢܐ ܕcake ܕܒܕܝܢ ܕܫܘܬܦܘܬܐ ܦܪܡܘܚ. ܚܕ ܣܟܝܢܬܐ ܙܪܬ ܠܗ. ܠܐ، ܠܐ، ܠܐ. ܚܕ ܨܒܘܢܐ. ܕܐܟܝ ܒܣܦܪܢ ܣܟܝܢܬܐ ܡܝܬܝ ܠܗ ܩܐ ܟܦܪܡܬܐ ܕܟܝܟܐ، ܒܥܝܢ ܡܕܟܪܢܘܟܘܢ ܐܢ ܦܬܩܐ ܕܫܢܬܐ ܚܕܬܐ ܠܐ ܝܬܘܢ ܙܒܝܢܐ، ܐܝܬܠܢ ܠܐܟܐ. ܫܢܬܐ ܚܕܬܐ ܡܪܝܐ ܙܪܥܝܬܐ ܪܒܐ ܫܦܝܪܐ ܐܝܬܠܢ ܩܬܘ، ܐܝܬܠܢ ܗܒܝ ܩܕ ܚܕܐ ܓܗܐ ܐܚܪܬܐ ܥܡ ܥܐܕܠܐ ܡܨܚ ܓܡܥܚ ܘܚܕܐ ܫܢܬܐ ܪܒܐ ܡܚܕܝܢܬܐ ܗܘܝܐ ܠܢ. ܒܝܠܘܟܘܢ ܢܕܒܠ ܐܟܠܐ، ܐܠܝܣ، ܟܠ ܟܡܐ ܡܨܝ ܗܝܪܝ ܩܐ ܫܩܠܬܐ ܕܦܬܩܐ. ܚܘܒ. ܛܘܝܝ ܡܢܕܪܫ ܦܝܫܐ ܢܕܝ ܒܡܬܚ music، ܐܢ ܒܝܠܘܟܘܢ ܪܩܕܝܬܘܢ ܫܘܪܝܬܘܢ، ܟܝܦܘܟܘܢ ܠܐ ܟܐ ܡܨܚ ܪܩܕܚ ܫܘܪܚ. ܐܢ ܒܥܝܬܘܢ music soft ܫܡܥܝܬܘܢ ܘܗܡܙܡܝܬܘܢ ܡܘܝܕܠܐ ܙܐ ܡܢܕܪܫ. ܬܝܒܚ ܡܘܝܕܠܐ ܟܐ ܡܨܚ.